ܨܠܡܐ ܕܐܘܪܗܝ، ܣܒܒ ܡܢ ܬܡܐ ܦܠܝܛܐ ܝܠܗ ܘܒܬ ܚܙܚ. ܡܢ ܦܠܣܛܝܢ ܐܬܝܐ ܝܠܗ ܬܡܐ، ܐܚܢܢ ܠܐ ܐܡܪܚ ܩܕ ܨܘܪܬܐ ܕܡܫܝܚܐ ܝܠܗ ܥܠܗ. ܗܕܝܐ ܐܝܟ ܕܐܡܪܬ ܚܙܚ ܒܫܡܥܐ، ܚܙܚ ܡܘܕܝ ܝܠܗ. ܨܠܡܐ ܕܐܘܪܗܝ، ܠܐ ܥܒܝܕܐ ܒܐܝܕܐ ܕܒܪܢܫܐ، ܝܥܢܝ ܠܐ ܝܠܗ ܒܪܢܫܐ ܓܪܝܫܐ. ܐܝܩܘܢܐ ܬܪܘܗܐ، the image of Edessa, not made by human hands. ܒܚܙܝܐ ܝܬܘܢ ܒܦܠܓܐ ܨܘܪܬܐ ܕܦܬܐ ܕܗܘ ܦܪܨܘܦܐ ܕܝܠܗ ܥܠ ܕܗܘ ܩܛܥܐ ܕܦܪܟܐ. ܗܪ ܐܝܟ ܒܚܙܝܐ ܝܬܘܢ ܗܕܟܐ ܝܠܗ. ܝܥܢܝ ܐܢ ܐܢܫܐ ܟܠܐ ܩܘܪܒܐ ܕܗܘ ܦܪܟܐ، ܗܕܟܐ ܓܪܓ ܚܕܟܐ تمام ܡܣܛܝ ܠܗ ܥܝܢܐ ܩܕ ܚܙܐ ܠܗ ܕܘܠܗ ܚܕ ܝܘܩܢܐ، ܚܕ ܨܘܪܬܐ ܥܠܗ. ܐܗܐ ܝܠܗ. ܒܚܙܝܐ ܝܬܘܢ ܡܢ ܦܬܐ ܘܡܢ ܒܬܪ ܚܨܐ. ܝܥܢܝ ܦܓܪܐ كامل، ܡܢ ܦܬܐ ܘܡܢ ܒܬܪ ܚܨܐ. ܒܚܙܝܐ ܝܬܘܢ ܨܦܝܢ ܒܟܡܝ ܠܗ ܐܘܦ ܐܢܐ ܒܪܩܐ. ܣܒܒ ܡܪܚܩܐ ܒܘܫ ܚܙܝ ܠܗ، ܐܕܝܐ ܨܦܝܝ ܝܠܗ. Okay. ܪܒܐ ܨܦܝܝ. ܚܕ ܕܢܐ ܝܕܥ ܠܗ، ܚܕ ܝܕܥ ܠܗ ܕܘܟܬܐ ܐܝܟܐ ܝܠܗ. ܒܝܢܐ. ܒܝܢܐ؟ Okay, okay. ܠܐ ܐܚܪ ܒܥܝ ܚܙܚ ܠܗ ܨܦܝܐ، ܡܘ؟ ܐܕܝܐ ܨܦܝܐ ܒܚܙܝܐ ܝܬܘܢ. ܐܝܟ ܒܚܙܝܐ ܝܬܘܢ ܡܢ ܦܬܐ ܘܡܢ ܒܬܪ ܚܨܐ. ܘܗܪ ܐܗܐ ܝܠܗ ܪܢܓܐ ܚܕܟܐ ܦܝܫܐ ܕܗܘ ܦܪܟܐ. ܡܢܕܪܫ. ܒܚܙܝܐ ܝܬܘܢ ܐܗܐ ܡܢ ܦܬܐ ܝܠܗ ܘܐܗܐ ܡܢ ܒܬܪ ܚܨܐ. ܬܪܝ ܫܟܠ̈ܐ ܡܢ ܦܬܐ ܕܘܠܗ، ܐܘ ܒܘܫ ܨܦܝܐ ܝܠܗ. ܚܪܬܐ ܐܢܐ ܒܚܙܝܐ ܝܬܘܢ ܐܢܐ ܠܟܐ ܡܕܥܢܘܟܘܢ ܡܘܕܝ ܝܢܐ. ܕܐܬܝܐ ܥܕܢܐ. ܕܘܠܗ ܦܬܐ ܕܗܘ ܦܪܨܘܦܐ ܡܢ ܩܘܪܒܐ. ܝܥܢܝ ܦܓܪܐ كامل ܝܠܗ. ܚܙܚ ܟܡܐ ܓܘܪܐ ܝܠܗ. ܒܚܙܝܐ ܝܬܘܢ ܦܓܪܐ ܕܐܢܫܐ ܬܪܝ ܓܗ̈ܐ ܛܒܝܥܐ ܐܠܗ. ܡܢ ܦܬܐ ܘܡܢ ܒܬܪ ܚܨܐ. ܝܪܝܟܘܬܐ ܝܠܗ 14 ܐܩܠ̈ܐ ܘ3 ܐܢܫ̈ܐ. ܦܬܝܘܬܐ 3 ܐܩܠ̈ܐ ܘܦܠܓܐ. ܡܢ ܫܢܬܐ 1578 ܦܝܫܠܗ ܠܘܒܠܐ ܠܡܕܝܢܬܐ ܕܬܘܪܝܢ ܒܓܪܒܝܐ ܕܐܝܛܠܝܐ ܐܝܟ ܕܐܡܝܪܝ، ܘܦܝܫܠܗ ܡܘܬܒܐ ܓܘ ܕܐܗܐ ܨܢܕܘܩܐ ܕܒܚܙܝܐ ܝܬܘܢ. ܐܗܐ ܨܢܕܘܩܐ ܡܘܬܒܐ ܝܢܐ ܓܘ ܚܕ ܨܢܕܘܩܐ ܐܚܪܢܐ ܕܫܘܫܐ ܐܝܟ ܕܒܚܙܝܐ ܝܬܘܢ. ܩܕܡ ܕܐܘܐ ܨܢܕܘܩܐ ܕܫܘܫܐ، ܠܐܟܐ ܐܗܐ ܝܠܗ ܓܘܕܐ ܕܫܘܫܐ، ܘܐܢܐ ܗܝܟ ܡܢܕܝ ܠܐ ܚܙܕܓ ܠܗܘܢ. ܠܐ ܢܘܪܐ ܘܠܐ ܦܘܫܢܓܐ ܠܐ ܡܢܕܝ ܐܚܪܢܐ. ܚܘܡܝܐ ܝܠܗ ܓܘ ܕܐܗܐ ܟܬܕܪܐܝܐ ܕܡܪܝ ܝܘܚܢܢ ܡܥܡܕܢܐ ܓܘ ܡܕܝܢܬܐ ܕܬܘܪܝܢ ܡܢ 1578 ܐܝܟ ܕܒܚܙܝܐ ܝܬܘܢ. ܐܝܟ ܕܐܡܝܪܝ ܟܠ ܟܡܐ ܫܢ̈ܐ ܟܐ ܦܐܫ ܦܬܝܚܐ ܘܡܘܚܙܝܐ ܩܐ ܐܢܫ̈ܐ، ܡܠܝܘܢ̈ܐ ܕܐܢܫ̈ܐ ܐܬܝ ܐܝܟ ܕܒܚܙܝܐ ܝܬܘܢ. ܐܕܝܐ ܒܘܩܪܐ ܝܠܗ ܡܐܝܟܐ ܝܠܗ ܐܬܝܐ ܐܗܐ ܩܛܥܐ ܕܦܪܟܐ ܘܡܛܝܐ ܠܡܕܝܢܬܐ ܕܬܘܪܝܢ ܒܐܝܛܠܝܐ. ܐܢ ܓܫܩܚ ܠܕܐܗܐ ܡܦܐ، ܒܬ ܚܙܚ ܓܓܘܝܬܐ ܕܐܗܐ ܦܪܟܐ، ܦܠܝܛܐ ܝܠܗ ܡܢ ܐܘܪܫܠܡ ܐܝܟ ܕܣܦܝܢܘܬܐ ܐܡܪܐ ܝܢܐ، ܩܐ ܐܘܪܗܝ، ܐܕܣܐ، ܡܢܗ ܚܝܫܐ ܝܠܗ ܩܐ ܐܣܛܢܒܘܠ، Constantinople ܐܡܪܝ ܗܘܘ ܠܗ، ܘܒܐܬܝܐ ܝܠܗ ܩܐ ܦܪܢܣܐ ܘܝܘܪܘܦ، ܗܠ ܕܒܡܛܝܐ ܝܠܗ، ܦܝܫܐ ܝܠܗ ܢܛܝܪܐ ܓܘ ܡܕܝܢܬܐ ܕܬܘܪܝܢܘ. ܡܢܕܪܫ، ܚܕ ܡܦܐ ܐܚܪܢܐ. ܐܘܪܫܠܡ، ܐܘܪܗܝ، ܗܠ 944. ܦܝܫܐ ܝܠܗ ܓܘ ܡܕܝܢܬܐ ܕܐܘܪܗܝ، ܚܘܡܝܐ ܒܥܕܬܐ ܓܘ ܐܘܪܗܝ، ܗܠ ܫܢܬܐ 944. ܒܬܪ ܗܕܐ ܓܘ ܕܐܢܝ ܫܦܚܝܬ̈ܐ ܕܐܡܪܝ ܠܗܘܢ حروب الصليبية، ܚܕ ܡܢܗ ܬܠܬܐ ܝܢ ܐܪܒܥܐ ܡܢܗ ܒܡܛܝܐ ܝܢܐ ܥܒܪܐ ܝܢܐ ܓܘ ܥܘܡܪ̈ܢܐ، ܒܫܩܠܐ ܝܢܐ ܡܢܕܝܢ̈ܐ ܛܝܡܢ̈ܐ. ܚܕ ܡܢ ܡܢܕܝ ܫܩܠ ܗܘܐ ܠܗܘܢ ܓܘ ܕܗܘ ܥܘܡܪܐ ܓܘ ܐܣܛܢܒܘܠ ܕܝܗܘܐ ܚܘܡܝܐ ܐܗܐ ܦܪܟܐ ܒܬ ܐܬܚ ܐܠܗ، ܐܘܦ ܐܗܐ ܒܫܩܠܐ ܝܢܐ. ܒܐܡܪܐ ܝܢܐ ܩܐ ܡܬܚܐ ܟܡܐ ܫܢ̈ܐ ܒܬܠܩܐ ܝܠܗ ܓܘ ܝܘܪܘܦ، ܠܐ ܝܢܐ ܒܚܙܝܐ ܗܠ ܦܝܫܐ ܝܠܗ ܡܘܫܟܚܐ ܓܘ ܚܕ ܒܝܬܘܬܐ ܓܘ ܦܪܢܣܐ ܘܓܘ ܚܕ ܒܝܬܘܬܐ ܐܚܪܢܐ، ܗܠ ܕܒܡܛܝܐ ܝܠܗ ܓܘ ܡܕܝܢܬܐ ܕܬܘܪܝܢ. ܕܐܡܝܪܢ ܡܢ ܣܝܩܘܡܐ ܕܐܗܐ ܢܝܫܢܩܐ ܕܕܘܡܪܐ، ܡܛܝܐ ܝܠܗ ܠܡܕܝܢܬܐ ܕܐܘܪܗܝ، ܒܙܒܢܐ ܕܡܠܟܘܬܐ ܕܐܒܓܪ ܘܟܡܐ ܘܗܠ ܫܢܬܐ ܕܒܐܬܝܐ ܝܠܗ ܠܝܘܪܘܦ، ܐܘܪܚܐ ܕܨܠܝܒܝ̈ܐ ܒܫܢܬܐ ܕ1204، ܦܝܫܐ ܝܗܘܐ ܝܕܝܥܐ ܝܢ ܩܪܝܐ، ܡܢ ܩܕܡ ܕܐܬܝ ܗܘܐ ܩܐ ܝܘܪܘܦ ܦܝܫܐ ܝܗܘܐ ܝܕܝܥܐ ܨܠܡܐ ܕܐܘܪܗܝ. ܝܘܩܢܐ ܕܐܘܪܗܝ. The image of Edessa. ܗܘܐ ܠܗ ܐܕܣܐ، ܐܘܪܗܝ، ܫܘܦܐ ܐܝܟܐ ܝܠܗ ܡܒܝܘܢܐ. ܐܕܝܐ ܝܠܗ ܬܝܡܢܐ ܕܬܘܪܟܝܐ، ܬܝܡܢܐ ܡܥܪܒܐ ܕܬܘܪܟܝܐ، ܐܝܢܐ ܐܝ ܥܕܢܐ ܬܝܒܐ ܓܪܒܝܐ ܕܐܬܪܐ. ܡܢܕܪܫ ܚܕܐ ܓܗܐ ܡܚܙܚ، ܡܢ ܕܪܐ ܩܕܡܝܐ، ܒܬܪ ܬܠܡܝ̈ܕܐ ܕܡܪܢ ܦܠܛܐ ܝܢܐ، ܐܝܟ ܕܐܡܪܐ ܝܢܐ ܒܐܬܝܐ ܝܠܗ ܐܗܐ ܦܪܟܐ ܩܐ ܡܕܝܢܬܐ ܕܐܘܪܗܝ، ܗܠ ܫܢܬܐ ܕ944. ܐܘ ܫܟܠܐ ܨܘܪܬܐ ܝܠܗ ܡܢ ܡܕܝܢܬܐ ܕܐܘܪܗܝ. ܡܢ 944 ܗܠ 1204 ܦܝܫܐ ܝܠܗ ܚܘܡܝܐ ܓܘ ܚܕ ܥܘܡܪܐ ܓܘ ܐܣܛܢܒܘܠ ܕܐܕܝܘܡ، ܩܘܣܛܢܛܝܢܘܦܘܠܝܣ ܕܗܝܓܗ. ܡܢ 1204 ܐܝܟ ܕܐܡܝܪܝ، ܐܝܡܢ ܕܗܝ ܫܦܚܝܬ̈ܐ ܕܐܢܝ ܕܐܘܪܘܦܢܝ̈ܐ ܕܐܡܪܝ ܠܗܘܢ حروب الصليبية ܒܐܬܝܐ ܝܢܐ ܒܫܩܠܐ ܝܢܐ ܡܢܕܝܢ̈ܐ ܛܝܡܢ̈ܐ، ܒܚܙܝܐ ܝܬܘܢ ܒܐܣܩܐ ܝܢܐ ܥܒܪܐ ܝܢܐ ܓܘ ܥܘܡܪܐ، ܡܢ ܡܢܕܝܢ̈ܐ ܛܝܡܢ̈ܐ ܕܒܫܩܠܐ ܝܢܐ ܠܒܘܢܐ ܝܢܐ ܩܐ ܝܘܪܘܦ ܝܗܘܐ ܐܗܐ ܪܡܙܐ. ܐܝܢܐ ܒܬܠܩܐ ܝܠܗ ܓܘ ܝܘܪܘܦ، ܠܝܬ ܗܡܙܡܬܐ ܒܣܗ ܩܡ ܡܬܚܐ ܕ153 ܫܢ̈ܐ. ܒܬܪ ܗܕܐ ܦܝܫܐ ܝܠܗ ܚܙܝܐ ܓܘ ܚܕܐ ܒܝܬܘܬܐ ܓܘ ܦܪܢܣܐ، ܘܢܛܝܪܐ ܓܘ ܕܐܗܐ ܥܘܡܪܐ ܕܒܚܙܝܐ ܝܬܘܢ، ܡܢ 1357 ܗܠ 1452. ܡܢ 1453 ܗܠ 1578 ܓܘ ܚܕܐ ܒܝܬܘܬܐ ܡܠܟܝܬܐ ܓܘ ܦܪܢܣܐ، ܦܝܫܐ ܝܠܗ ܚܘܡܝܐ ܓܘ ܚܕ ܣܢܕܘܩܐ ܕܣܐܡܐ. ܗܪ ܗܘ ܣܢܕܘܩܐ، ܓܘ ܕܗܘ ܣܢܕܘܩܐ ܕܣܐܡܐ ܡܓܓܝ ܗܘܐ ܠܗ ܐܗܐ ܦܪܟܐ ܡܢ ܕܘܟܬܐ ܠܕܘܟܬܐ، ܡܢ ܥܘܡܪܐ ܠܥܘܡܪܐ، ܠܡܕܝܢܬܐ ܠܡܕܝܢܬܐ، ܗܠ ܕܡܝܬܘܝܐ ܝܢܐ ܩܐ ܬܘܪܝܢ. ܐܝܟ ܕܐܡܝܪܢ ܡܢ ܫܢܬܐ ܕ1578 ܗܠ ܐܕܝܘܡ ܝܠܗ ܓܘ ܕܐܗܐ ܥܘܡܪܐ ܕܡܪܝ ܝܘܚܢܢ ܡܥܡܕܢܐ ܓܘ ܡܕܝܢܬܐ ܕܬܘܪܝܢ، ܐܝܢܐ ܚܘܡܝܐ ܓܘ ܕܗܘ ܣܢܕܘܩܐ ܕܚܙܐ ܠܘܟܘܢ. ܨܘܪ̈ܝܬܐ ܡܢ ܡܕܝܢܬܐ ܕܐܘܪܗܝ. ܚܕ ܫܟܠܐ ܐܚܪܢܐ ܕܐܘܪܗܝ. ܒܘܪܓܐ ܥܬܝܩܐ ܓܘ ܡܕܝܢܬܐ ܕܐܘܪܗܝ، ܟܬܝܒ̈ܬܐ ܥܠ ܒܘܪܓܐ ܒܠܫܢܐ ܕܝܢ. ܐܢܐ ܨܘܪ̈ܝܬܐ ܕܝܢ ܝܢܐ ܫܩܝܠܐ ܗܠܒܬ، ܐܝܢܐ ܗܘܝܢܐ ܒܢܝܢ̈ܐ ܥܬܝܩ̈ܐ. ܪܒܐ ܫܗܘܬܢ ܩܕ ܐܗܐ ܡܕܝܢܬܐ ܚܙܢܗ. ܚܕܐ ܨܘܪܬܐ ܕܡܘܙܐܝܟ، ܡܪܐ ܡܚܙܘܝܐ ܝܢܐ ܚܕܐ ܟܠܦܬ ܓܘ ܐܘܪܗܝ، ܝܠܗ ܡܪܐ ܝܢ ܡܢ ܕܪܐ ܬܪܝܢܐ ܝܢ ܡܢ ܕܪܐ ܬܠܝܬܝܐ. ܡܘܫܟܚܘܢ ܥܠ ܓܘܕܢ̈ܐ ܬܡܐ. ܕܘܢܐ ܐܝܬܢ ܟܬܝܒ̈ܬܐ ܒܠܫܢܐ ܕܝܢ، ܐܦܢ ܕܠܐ ܝܢܐ ܡܒܝܘܢܐ ܨܦܝܐ. ܣܟܐ ܕܙܘܙ̈ܐ ܓܘ ܡܕܝܢܬܐ ܕܐܘܪܗܝ. ܐܝܟ ܕܐܡܪܐ ܝܢܐ ܐܗܐ ܝܠܗ ܨܘܪܬܐ ܕܡܠܟܐ ܐܒܓܪ. ܕܘܢܐ ܟܬܝܒ̈ܬܐ ܒܠܫܢܐ ܕܝܢ. ܕܪܐ ܩܕܡܝܐ ܕܡܫܝܚܝܘܬܐ. ܐܢܐ ܗܡܘܢܐ ܪܒܐ ܡܢܘܟܘܢ ܫܡܝܥܐ ܝܢܐ ܩܕ ܡܠܟܐ ܐܒܓܪ ܕܚܟܡ ܠܗ ܡܢ ܫܢܬܐ ܕ13 ܗܠ ܫܢܬܐ ܕ50. ܝܥܢܝ ܡܪܢ ܓܘ ܐܘܪܫܠܡ ܝܗܘܐ. ܡܪܝܥܐ ܝܗܘܐ، ܐܝܬ ܗܘܐ ܠܗ ܚܕ ܡܪܥܐ ܕܓܠܕܐ، ܟܟܘܡܐ، ܚܟܝܡ̈ܐ ܒܥܕܢܗ ܟܡܐ ܕܓܘܪܒ ܠܗܘܢ ܩܕ ܒܣܡܝ ܗܘܘ ܠܗ، ܦܪܩܝ ܗܘܘ ܠܗ ܡܢ ܕܗܘ ܡܪܥܐ، ܠܐ ܝܗܘܐ ܡܨܝܐ. ܫܡܥ ܠܗ ܡܠܟܐ ܒܘܬ ܚܕ ܐܢܫܐ ܕܘܠܗ ܓܘ ܐܘܪܫܠܡ، ܥܓܒܢܐ، ܒܣܘܡܐ ܡܪ̈ܥܢܐ، ܦܬܚܐ ܥܝܢ̈ܐ ܕܣܡܝ̈ܐ، ܣܩܛ̈ܐ ܫܦܝܠ̈ܐ، ܥܓܒܘܝܬ̈ܐ ܘܢܝܫܢܩ̈ܐ ܓܘܪ̈ܐ ܒܥܒܕܐ. ܫܘܕܪܗ ܚܕܟܡܐ ܐܢܫ̈ܐ، ܐܡܝܪܗ: ܚܘܫܘܢ ܣܚܨܘܢ ܙܐ ܐܗܐ ܡܢܕܝ ܕܘܙ ܝܠܗ؟ ܒܕܝܪܐ ܝܢܐ ܒܐܡܪܐ ܗܐ. ܒܬܪ ܗܕܐ ܒܟܬܒܐ ܝܠܗ ܚܕܐ ܐܓܪܬܐ، ܚܕ ܟܬܒܐ، ܫܕܘܪܐ ܝܠܗ ܡܢ ܐܝܕܐ ܕܚܕ ܡܢ ܘܙܝܪ̈ܐ، ܚܢܢ ܫܡܗ، ܘܗܪ ܒܕܗܝ ܥܕܢܐ ܐܗܐ ܘܙܝܪ ܝܗܘܐ ܨܝܪܐ، ܓܪܫܟܠܐ ܝܗܘܐ. ܚܢܢ ܒܫܩܠܐ ܟܬܒܐ ܕܡܠܟܐ ܒܐܬܝܐ ܝܠܗ ܛܥܘܝܐ ܝܠܗ ܒܬܪ ܡܫܝܚܐ ܓܘ ܐܘܪܫܠܡ، ܐܡܪܚ ܓܘ ܦܠܣܛܝܢܐ، ܒܚܙܝܐ ܝܠܗ ܩܐ ܡܫܝܚܐ ܓܘ ܒܝܬܐ ܕܓܡܠܝܐܝܠ، ܗܘ ܪܫܐ ܕܟܢܘܫܬܐ ܕܝܗܘܕܝ̈ܐ. ܝܗܒܠܗ ܝܠܗ ܟܬܒܐ ܕܡܠܟܐ ܩܐ ܡܫܝܚܐ. ܡܫܝܚܐ ܒܩܪܝܐ ܝܠܗ ܟܬܒܐ ܘܓܘܘܒܐ ܝܠܗ. ܐܕܝܐ ܒܬ ܐܬܚ ܚܙܚ ܡܘ ܟܬܒ ܠܗ ܡܠܟܐ ܩܐ ܡܫܝܚܐ ܘܡܫܝܚܐ ܡܘ ܩܡ ܓܘܘܒ ܠܗ. ܩܪܢ ܒܚܕ، ܝܥܢܝ، ܐܬܘܐ ܚܒܪ̈ܢܐ ܦܫܝܛܐ ܩܕ ܦܪܡܝܬܘܢ ܠܗ. ܒܐܡܪܐ ܝܠܗ ܒܐܟܠܐ ܝܗܘܐ، ܩܡ ܩܪܢ ܟܬܒܐ، ܐܓܪܬܐ ܕܡܠܟܐ ܐܒܓܪ. ܒܐܡܪܐ ܒܐܟܠܐ ܝܗܘܐ ܠܒܐ ܕܐܒܓܪ ܡܠܟܐ ܕܗܘ ܒܓܢܗ ܦܪܨܘܦܐܝܬ ܒܥܝ ܗܘܐ ܩܕ ܥܒܪ ܗܘܐ ܘܐܙܠ ܗܘܐ ܠܦܠܣܛܝܢܐ ܘܚܙܝ ܗܘܐ ܒܥܝܢ̈ܐ ܟܠ ܡܢܕܝ ܕܒܦܠܚܐ ܝܗܘܐ ܡܫܝܚܐ. ܐܝܢܐ ܒܗܝ ܕܠܐ ܡܨܝ ܗܘܐ ܠܥܒܪܐ ܠܐܬܪܐ ܕܪ̈ܗܘܡܝܐ، ܒܗܝ ܕܠܐ ܝܗܘܐ ܐܬܪܐ ܕܓܢܗ، ܘܕܠܐ ܗܘܝܐ ܗܘܐ ܐܗܐ ܚܕܐ ܥܠܬܐ ܕܕܫܡܢܝܘܬܐ ܣܢܝܬܐ، ܒܘܬ ܕܐܗܐ ܟܬܒ ܠܗ ܚܕܐ ܐܓܪܬܐ ܘܫܘܕܪܐ ܠܗ ܩܐ ܡܫܝܚܐ ܒܐܝܕܐ ܕܚܢܢ ܘܙܝܪܐ ܘܨܝܪܐ. ܦܠܝܛ ܠܗ ܚܢܢ ܡܢ ܐܘܪܗܝ، ܥܒܝܪܗ ܠܐܘܪܫܠܡ ܘܡܘܫܟܚ ܠܗ ܠܡܫܝܚܐ، ܐܝܟ ܕܐܡܝܪܢ، ܓܘ ܒܝܬܐ ܕܓܡܠܝܐܝܠ ܓܘܪܐ ܕܝܗܘܕܝ̈ܐ. ܬܡܐ ܦܝܫܠܗ ܩܪܝܬܐ ܐܓܪܬܐ ܩܕܡܗ، ܗܕܟܐ ܝܗܘܐ ܟܬܝܒܬܐ. ܐܒܓܪ ܐܘܟܡܐ ܠܝܫܘܥ ܐܣܝܐ ܛܒܐ ܕܦܝܫܠܗ ܚܙܝܐ ܒܐܬܪܐ ܕܐܘܪܫܠܡ، ܫܠܡܐ ܡܪܝ. ܫܡܥ ܠܝ ܒܘܬ ܕܝܘܟ، ܒܘܬ ܐܣܝܘܬܘܟ، ܕܠܐ ܝܠܗ ܒܕܪ̈ܡܢܐ ܘܒܥܩܪ̈ܐ ܒܣܘܡܐ ܝܘܬ، ܐܠܐ ܒܗܡܙܡܢܘܟ ܥܝܢ̈ܐ ܕܣܡܝ̈ܐ ܦܬܚܐ ܝܘܬ، ܣܩܛ̈ܐ ܡܓܘܓܐ ܝܘܬ، ܘܠܓܪ̈ܒܐ ܕܟܘܝܐ ܝܘܬ، ܘܠܟܪ̈ܐ ܒܝܗܒܐ ܝܘܬ ܫܡܥܬܐ، ܘܠܪ̈ܘܚܬܐ ܟܦܠ̈ܐ ܘܠܒܪ ܐܓܪ̈ܐ ܘܠܐܢܝ ܕܒܝܗܝ ܓܢܓܘܪܐ ܝܢܐ ܒܗܡܙܡܢܘܟ ܒܣܘܡܐ ܝܘܬ، ܐܘܦ ܠܡܝ̈ܬܐ ܡܩܘܡܐ ܝܘܬ. ܐܝ ܟܠܗ ܫܡܝܥܐ ܝܗܘܐ. ܟܕ ܫܡܥ ܠܝ ܕܐܢܝ ܥܓܒܘܝܬ̈ܐ ܓܘܪ̈ܐ ܒܥܒܕܐ ܝܘܬ، ܩܛܥ ܠܝ ܒܚܝܠܝ، ܝܢ ܐܠܗܐ ܝܘܬ ܕܨܠܐ ܠܘܟ ܡܢ ܫܡܝܐ ܘܐܢܐ ܦܠܚ ܠܘܟ، ܝܢ ܒܪܘܢܐ ܕܐܠܗܐ ܝܘܬ. ܡܬܒܘܢ ܒܠܐ، ܚܕ ܦܪܨܘܦܐ، ܚܕ ܡܠܟܐ، ܠܐ ܚܙܝܐ ܩܐ ܡܫܝܚܐ، ܡܫܝܚܝܘܬܐ ܠܐ ܡܘܫܟܚܬܐ، ܗܡܘܢܐ ܝܠܗ ܩܕ ܝܠܗ ܐܠܗܐ ܝܢ ܒܪܘܢܐ ܕܐܠܗܐ. ܚܕ ܗܡܙܡܢ ܪܒܐ ܓܘܪܬܐ ܝܠܗ ܩܐ ܕܗܝ ܥܕܢܐ. ܝܢ ܐܠܗܐ ܝܘܬ، ܝܢ ܒܪܘܢܐ ܕܐܠܗܐ ܝܘܬ. ܟܕ ܫܡܥ ܠܝ ܐܢܐ ܥܓܒܘܝܬ̈ܐ ܓܘܪ̈ܐ ܒܥܒܕܐ ܝܘܬ، ܩܛܥ ܠܝ ܒܚܝܠܝ، ܝܢ ܐܠܗܐ ܝܘܬ ܨܠܐ ܠܘܟ ܡܢ ܫܡܝܐ ܘܐܢܐ ܦܠܚ ܠܘܟ، ܝܢ ܒܪܘܢܐ ܕܐܠܗܐ ܝܘܬ ܐܢܐ ܟܠܝܗܝ ܒܥܒܕܐ ܝܘܬ. ܒܘܬ ܕܐܗܐ ܟܬܒ ܠܝ ܩܬܘܟ، ܒܛܠܒܐ ܝܘܢ ܡܢܘܟ ܕܐܬܬ ܠܟܣܠܝ، ܟܕ ܒܣܓܕܐ ܝܘܢ ܐܠܘܟ، ܘܕܪܕܐ، ܝܥܢܝ ܡܪܥܐ ܕܐܝܬ ܠܝ، ܒܣܡܬ ܠܗ ܐܝܟ ܕܗܘܡܢܝ ܒܝܘܟ، ܗܘܡܢܝ ܒܝܘܟ. ܐܕܝܐ ܚܙܚ ܡܫܝܚܐ ܡܘ ܒܓܘܘܒ ܠܗ. ܡܢܕܪܫ ܐܘܦ ܐܗܐ ܫܡܥ ܠܝ، ܐܒܓܪ ܡܙܝܘܕܐ ܝܠܗ ܓܘ ܟܬܒܐ ܒܐܡܪܐ ܝܠܗ ܩܐ ܡܫܝܚܐ، ܡܢܕܪܫ ܐܘܦ ܐܗܐ ܫܡܥ ܠܝ ܕܝܗܘܕܝ̈ܐ ܛܪܛܘܡܐ ܝܢܐ ܥܠܘܟ ܘܟܡܘܪܘܟ ܝܢܐ ܘܒܥܝ ܕܨܠܒܝ ܠܘܟ ܘܠܛܠܘܩܘܟ ܒܥܝܐ ܝܢܐ. ܐܝܬ ܠܝ ܚܕܐ ܡܕܝܢܬܐ ܙܥܘܪܬܐ، ܐܝܐ ܩܐ ܐܘܪܗܝ ܒܐܡܪܐ ܝܠܗ، ܘܫܦܝܪܬܐ ܒܬ ܡܠܝܐ ܠܬܪܘܢ ܩܐ ܬܪܬܢܝܢܝ ܕܥܡܪܚ ܓܘܗ ܒܫܠܝܘܬܐ. ܡܫܝܚܐ ܓܘܘܒ ܕܝܗ ܩܐ ܡܠܟܐ ܐܒܓܪ. ܐܗܐ ܝܠܗ ܟܬܒܐ ܕܐܒܓܪ، ܩܪܝ ܠܝ ܩܐ ܕܝܘܟܘܢ. ܚܙܚ ܓܘܘܒ ܡܫܝܚܐ ܡܘ ܒܬ ܗܘܐ. ܦܘܢܝܐ ܕܡܫܝܚܐ ܩܐ ܡܠܟܐ ܐܒܓܪ. ܒܐܡܪܐ ܝܠܗ ܩܐ ܚܢܢ: ܚܘܫ ܡܘܪ ܩܐ ܡܪܘܟ ܕܩܡ ܫܕܪܘܟ ܠܟܣܠܝ، ܡܘܪܗ ܛܘܒܐ ܐܠܘܟ ܟܕ ܠܐ ܚܙܐ ܠܘܟ ܐܠܝ ܘܗܘܡܢ ܠܘܟ ܒܝܝ. ܘܐܚܢܢ ܟܠܢ ܕܠܐܟܐ ܝܘܚ، ܠܐ ܝܘܚ ܚܙܝܐ ܩܐ ܡܫܝܚܐ ܘܗܘܡܢܚ ܒܝܗ. ܣܒܒ ܟܬܝܒܐ ܝܠܗ ܥܠܝ ܕܐܢܝ ܕܚܙܝ ܠܝ ܠܐ ܗܡܢܝ ܒܝܝ، ܘܐܢܝ ܕܠܐ ܚܙܝ ܠܝ ܒܬ ܗܡܢܝ ܒܝܝ. ܘܗܝ ܕܟܬܒ ܠܘܟ ܕܐܬܢ ܠܟܣܠܘܟ، ܗܘ ܡܢܕܝ ܕܦܝܫ ܠܝ ܫܘܕܪܐ ܒܘܬ ܕܝܗ ܐܕܝܐ ܬܡܘܡܐ ܝܠܗ، ܘܒܣܩܐ ܝܘܢ ܠܟܣ ܒܒܝ ܕܫܘܕܪܢܗ. ܘܐܝܡܢ ܕܣܩܠܝ، ܒܬ ܫܕܪܢ ܠܟܣܠܘܟ ܚܕ ܡܢ ܬܠܡܝ̈ܕܝ، ܕܡܪܥܐ ܕܐܝܬܠܘܟ ܒܬ ܒܣܡ ܠܗ، ܘܟܠܝܗܝ ܐܢܝ ܕܠܟܣܠܘܟ ܒܬ ܡܕܥܪ ܠܗܘܢ ܠܚܝ̈ܐ ܕܠܥܠܡ. ܐܝܬ ܕܘܟܢ̈ܐ ܡܘܙܝܕܐ ܝܢܐ ܚܕܟܡܐ ܚܒܪ̈ܢܐ ܠܦܘܢܝܐ ܕܡܫܝܚܐ، ܘܠܡܕܝܢܬܘܟ ܚܪܒܐ ܠܐ ܗܘܐ. ܐܝܐ ܡܘܙܝܕܐ ܝܢܐ. ܐܢ ܐܬܚ ܓܘ ܡܠܦܢܘܬܐ ܕܐܕܝܐ ܡܢܕܝ ܠܝܬܢ. ܡܘܙܝܕ ܕܘܢܐ، ܣܒܒ ܪܒܐ ܒܐܡܪܐ ܝܢܐ ܗܘ ܡܢܕܝ ܕܡܫܝܚܐ ܐܡܪܗ ܠܐ ܗܘܐ، ܓܪܓ ܗܘܐ، ܠܐ ܐܬܐ ܠܫܘܚܠܦܐ. ܐܗܐ ܡܘܙܝܕ ܕܘܢܐ ܣܒܒ ܐܘܪܗܝ ܦܝܫܠܗ ܡܘܚܪܒܬܐ ܪܒܐ ܓܗ̈ܐ. ܐܝ ܗܘܐ ܓܘܘܒ ܕܡܫܝܚܐ ܩܐ ܐܒܓܪ. ܗܠܒܬ ܐܚܢܢ ܢܘܒܐ ܠܐ ܝܠܗ ܒܘܬ ܒܬܪ ܗܕܐ ܡܘ ܗܘܐ ܠܗ ܘܐܕܝ ܕܐܟܝ ܐܬܐ ܠܗ ܠܐܘܪܗܝ ܕܐܟܝ ܡܘܫܚܕ ܠܗ. ܐܝܢܐ ܒܟܪܝܘܬܐ ܒܬ ܐܡܪܢ ܚܪܬܐ ܐܙܠܚ ܠܕܐܗܐ ܩܛܥܐ ܕܦܪܟܐ ܚܨ ܡܘܕܝ ܝܠܗ. ܒܐܡܪܐ ܐܕܝ ܒܐܬܝܐ ܝܠܗ، ܗܠܒܬ ܡܪܢ ܒܬܪ ܕܒܐܣܩܐ ܝܠܗ ܠܫܡܝܐ، ܬܐܘܡܐ ܚܕ ܡܢ 12 ܒܬܟܪܐ ܝܠܗ ܩܘܠܐ ܕܡܪܢ ܩܐ ܡܫܕܪܐ ܕܐܒܓܪ. ܒܐܡܪܐ ܝܠܗ ܩܐ ܐܕܝ ܚܘܫ ܒܣܡ ܠܗ ܗܘ ܡܠܟܐ ܕܡܪܢ ܩܘܠ ܠܗ ܗܘܐ ܩܕ ܒܬ ܒܣܡ ܗܘܐ ܠܗ. ܡܪܝ ܬܐܘܡܐ ܫܘܕܪܗ ܩܐ ܐܕܝ، ܒܐܬܝܐ ܝܠܗ ܡܕܝܢܬܐ ܕܐܘܪܗܝ، ܒܫܪܝܐ ܝܠܗ ܓܘ ܚܕ ܒܝܬܘܬܐ ܕܚܕ ܫܡܗ ܛܘܒܝܐ، ܚܕ ܐܢܫܐ ܦܫܝܛܐ، ܠܐ ܐܬܐ ܠܗ ܥܒܪܗ ܩܕ ܐܢܐ ܬܠܡܝܕܐ ܕܡܪܢ ܝܘܢ، ܫܘܕܪܐ ܝܘܢ، ܪܒܐ ܒܣܝܡܘܬܐ ܘܦܫܝܛܘܬܐ، ܗܘܐ ܠܗ ܟܣ ܕܗܘ ܚܕ ܡܢ ܚܝܢ̈ܐ ܕܐܘܪܗܝ. ܡܚܙܘܝܐ ܝܠܗ ܢܝܫܢܩܐ ܥܓܒܘܬܐ ܓܘ ܡܕܝܢܬܐ، ܒܟܬܐ ܒܐܬܝܐ ܝܠܗ ܝܡܐ ܒܪܘܢܐ ܠܐܝܕܗ ܨܠܘܝܐ ܝܠܗ، ܒܣܡܐ ܝܠܗ ܘܫܪܟܐ ܕܥܓܒܘܬܐ، ܚܒܪܐ ܡܛܐ ܠܗ ܠܡܠܟܐ. ܐܡܪܗ ܕܘܠܗ ܐܬܝܐ ܚܕ ܐܢܫܐ ܪܒܐ ܦܫܝܛܐ ܒܠܒܫܬܐ، ܐܝܢܐ ܚܝܠܢܐ. ܐܡܪܗ ܫܕܪܘܢ ܒܬܪܗ. ܒܐܬܝܐ ܝܠܗ ܓܘ ܩܨܪܐ ܕܡܠܟܐ، ܡܠܟܐ ܒܚܙܝܐ ܝܠܗ، ܒܟܠܝܐ ܝܠܗ ܠܐܩܠܗ ܡܠܟܐ. ܐܢܝ ܘܙܝܪ̈ܐ ܐܡܪܗ، ܐܡܝ ܝܠܗ ܕܒܟܠܝܐ ܩܡܗ؟ ܐܡܪܗ ܐܗܐ ܝܠܗ ܕܝܘܢ ܒܣܒܪܐ ܐܠܗ ܕܘܠܗ ܚܘܪܕܝܐ ܡܢܘܪܐ. ܗܪ ܗܝ ܥܕܢܐ ܒܟܪܝܘܬܐ ܒܬ ܐܡܪܢ ܩܐ ܕܝܘܟܘܢ، ܡܬܒܝ ܠܗ ܐܕܝ ܐܝܕܗ ܥܠ ܪܫܐ ܕܡܠܟܐ، ܒܣܡܐ ܝܠܗ ܗܪ ܗܝ ܥܕܢܐ ܡܢ ܕܗܘ ܡܪܥܐ، ܘܗܡܘܢܐ ܝܠܗ ܘܩܒܘܠܐ ܝܠܗ ܡܥܡܘܕܝܬܐ ܩܕܝܫܬܐ ܘܒܝܬܐ ܡܠܟܝܐ ܘܟܠܗ ܡܕܝܢܬܐ ܕܐܘܪܗܝ، ܗܘܝܐ ܝܠܗ ܟܐܦܐ ܕܩܘܪܢܝܬܐ ܕܥܕܬܐ ܕܡܕܢܚܐ. ܘܡܢ ܬܡܐ ܐܚܪܢܐ ܦܠܛܐ ܝܢܐ ܡܪܝ ܡܐܪܝ ܘܡܫܚܘܕܐ ܝܠܗ ܟܠܗ ܐܬܪܐ ܘܫܒܒܘܬܐ، ܘܐܝܟ ܕܡܪܝ ܬܫܥܝܬܐ ܡܚܙܘܝܐ ܝܢܐ، ܙܘܕܐ ܡܢ 300 ܕܝܪ̈ܐ ܘܥܘܡܪ̈ܢܐ ܒܢܝܐ ܝܠܗ. ܐܕܝܐ ܐܬܚ ܠܡܠܘܐܐ ܕܝܢ. ܒܐܡܪܐ ܡܢ ܝܘܡܐ ܕܐܗܐ ܩܛܥܐ ܕܦܪܟܐ ܡܛܝܐ ܗܘܐ ܠܡܕܝܢܬܐ ܕܐܘܪܗܝ ܘܡܘܩܪܒܐ ܩܐ ܡܠܟܐ ܐܒܓܪ، ܐܝܟ ܒܚܙܝܐ ܝܬܘܢ، ܐܗܐ ܨܘܪܬܐ ܝܠܗ ܓܪܫܬܐ ܒܕܪܐ ܕ10. ܕܪܐ ܕ10. ܡܚܙܘܝܐ ܝܢܐ ܩܕ ܕܘܢܐ ܕܐܬܝܐ ܡܘܝܐ ܟܘܪܚܐ ܣܘܦܝܐ ܩܐ ܡܠܟܐ ܐܒܓܪ. ܕܘܠܗ ܦܬܐ ܕܗܘ ܐܢܫܐ ܦܪܨܘܦܐ ܕܝܠܗ ܝܘܩܢܐ ܐܠܗ ܕܝܬܘܢ ܒܚܙܝܐ ܓܘ ܐܝܕܐ ܕܡܠܟܐ. ܗܠܒܬ ܨܠܡܢܬܐ ܕܚܕ ܨܝܪܐ ܝܠܗ ܐܝܐ. ܐܝܢܐ ܝܠܗ ܡܢ ܕܪܐ ܕ10، ܐܝܐ ܡܬܒܢ ܠܒܠܘܟܘܢ ܩܡܘܕܝ ܝܘܢ ܒܐܡܪܐ ܐܝܐ ܝܠܗ ܡܢ ܕܪܐ ܕ10. ܐܗܐ ܨܘܪܬܐ، ܐܗܐ لوحة. ܨܦܝܝ. ܒܐܡܪܐ ܡܢ ܕܗܘ ܝܘܡܐ ܦܝܫܐ ܝܗܘܐ ܡܩܘܒܠܐ ܘܢܛܝܪܐ ܒܐܝܩܪܐ ܘܒܗܝܡܢܘܬܐ ܘܟܐ ܦܐܫ ܗܘܐ ܚܘܡܝܐ ܓܘ ܕܘܟܢ̈ܐ ܪܡܐ ܕܒܢܝܢ̈ܐ ܕܡܕܝܢܬܐ، ܝܢ ܓܘ ܚܕ ܡܢ ܣܬܘܢ̈ܐ ܐܝܟ ܕܗܘ ܕܡܘܚܙܐ ܠܢ ܩܐ ܕܝܘܟܘܢ، ܝܢ ܫܘܪܐ ܕܡܕܝܢܬܐ، ܗܠ ܦܝܫܐ ܝܗܘܐ ܡܘܬܒܐ ܓܘ ܚܕ ܡܢ ܥܘܡܪ̈ܢܐ ܕܡܕܝܢܬܐ. ܬܫܥܝܬܐ ܡܚܙܘܝܐ ܝܠܗ ܕܪܒܐ ܓܗ̈ܐ ܡܕܝܢܬܐ ܕܐܘܪܗܝ ܦܝܫܬܐ ܝܗܘܐ ܡܘܚܪܒܬܐ ܫܦܟܬܐ ܕܡܝ̈ܐ، فيضان، ܕܢܗܪܐ ܕܕܝܣܢ. ܐܠܦ̈ܐ ܕܐܢܫ̈ܐ ܟܐ ܐܙܠܝ ܗܘܘ ܒܡܝ̈ܐ ܘܒܢܝܢ̈ܐ ܚܪܒܝ ܗܘܘ ܥܘܡܪ̈ܢܐ. ܡܕܟܪܚ ܚܕܟܡܐ ܠܕܐܢܝ فيضانات، ܫܦܟܝܬ̈ܐ ܕܡܝ̈ܐ ܓܘ ܐܘܪܗܝ. ܚܕ ܡܢܝܗܝ ܝܗܘܐ ܒܝܪܚܐ ܕ11 ܒܫܢܬܐ 203، ܐܝܟ ܕܡܚܙܘܝܐ ܝܠܗ ܬܫܥܝܬܐ ܕܐܘܪܗܝ. ܘܚܕ فيضان ܐܚܪܢܐ ܓܘܪܐ ܒܝܪܚܐ ܕ5 ܒܫܢܬܐ 303. ܐܝܢܐ ܐܝ ܫܦܟܬܐ ܕܡܝ̈ܐ ܒܘܫ ܓܘܪܬܐ ܝܗܘܐ ܐܗܐ، ܒܝܪܚܐ ܕ4 ܒܫܢܬܐ 525. ܐܝܢܐ ܟܕ ܐܗܐ ܢܝܫܢܩܐ ܕܕܘܡܪܐ ܦܝܫܐ ܝܗܘܐ ܢܛܝܪܐ ܐܝܟ ܕܐܡܝܪܢ ܒܕܘܟܢ̈ܐ ܪܡܐ، ܐܝܟ ܕܡܘܕܟܪܢ، ܗܝܟ ܚܘܙܕܓܐ ܠܝܬ ܗܘܝܐ ܥܠܗ ܒܬܪ فيضان. ܐܝܢܐ ܫܒܘܩ ܡܢ ܙܕܘܥܬܐ ܕܟܝܢܐ ܝܢ ܕܢܘܪܐ ܝܢ ܕܡܝ̈ܐ ܐܝܟ ܕܐܡܝܪܢ، ܐܝܬ ܗܘܐ ܚܕܐ ܙܕܘܥܬܐ ܐܚܪܬܐ، ܐܗܐ ܝܗܘܐ ܡܢ ܕܪܩܘܒܠܝܐ ܕܡܫܝܚܝܘܬܐ. ܣܒܒ ܡܪܝ ܡܠܟܐ ܐܒܓܪ ܒܐܬܝܐ ܝܠܗ ܡܠܟܐ ܐܝܟ ܕܐܡܪܐ ܝܢܐ ܒܪܘܢܗ، ܐܘ ܕܪܩܘܒܠ ܕܡܫܚܕܢ̈ܐ ܕܡܫܝܚܐ ܝܗܘܐ. ܫܘܪܐ ܠܗ ܦܢܝܐ ܩܛܠܐ. ܣܒܒ ܡܢ ܒܬܪ ܡܠܟܐ ܐܘܟܡܐ ܘܒܥܕܢܐ ܕܚܕ ܡܢ ܡܠܟ̈ܐ ܫܡܗ ܡܢܘ، 300 ܦܝܫܐ ܗܘܘ ܡܘܚܙܝܐ ܩܐ ܡܫܝܚܝ̈ܐ، ܘܐܝܢܐ ܩܕ ܐܗܐ ܨܠܡܐ ܠܐ ܢܦܠ ܗܘܐ ܒܐܝܕܬ̈ܐ ܕܐܢܝ ܟܦܘܪ̈ܐ، ܐܢܫ̈ܐ ܡܫܝܚܝ̈ܐ ܡܛܫܘܝܐ ܝܢܐ ܓܘ ܚܕ ܫܘܦܐ ܪܡܐ ܡܢ ܫܘܪܐ ܕܡܕܝܢܬܐ. ܐܝܢܐ ܟܕ ܐܦ ܐܢܝ ܕܛܘܫܝܐ ܗܘܘ ܐܗܐ ܕܝܕܥܝ ܗܘܘ ܠܗ ܠܕܐܗܐ ܫܘܦܐ، ܐܘܦ ܐܢܝ ܒܐܬܝܐ ܝܢܐ ܠܩܛܠܐ، ܐܗܐ ܦܝܫܐ ܝܗܘܐ ܚܕ سر، ܚܕ ܪܙܐ، ܗܠ ܫܢܬܐ ܕ525 ܕܗܘ فيضان. ܐܝܡܢ ܕܒܬܪ فيضان ܐܬܝܐ ܝܢܐ ܡܥܡܘܪܐ ܕܘܟܢ̈ܐ ܕܝܗܘܐ ܡܝ̈ܐ ܡܘܚܪܒܐ، ܐܝܡܢ ܕܡܥܡܘܪܐ ܝܢܐ ܠܫܘܪܐ ܕܡܕܝܢܬܐ ܘܠܒܢܝܢ̈ܐ ܐܚܪ̈ܢܐ ܡܢ ܒܬܪ ܫܦܟܬܐ ܕܡܝ̈ܐ، ܚܙܝܬܘܢ، ܡܫܟܘܚܐ ܝܢܐ ܐܗܐ ܦܪܟܐ ܛܝܦܐ ܡܘܬܒܐ ܓܘ ܚܕ ܟܘܐ ܕܫܘܪܐ. ܐܗܐ ܝܠܗ ܚܕܐ ܨܘܪܬܐ ܐܚܪܬܐ ܨܝܪܐ ܓܪܝܫܘ ܠܗ. ܡܢ ܢܟܣܬܐ ܒܚܙܝܐ ܝܢܐ ܬܦܩ ܠܗ. ܡܢ ܬܡܐ ܠܒܘܠܘ ܝܢܐ ܘܚܡܘܝܘ ܝܢܐ ܓܘ ܚܕ ܡܢ ܥܘܡܪ̈ܐ ܕܡܕܝܢܬܐ، ܬܡܐ ܒܗܘܝܐ ܝܠܗ ܐܝܟ ܕܐܡܪܢ ܗܠ ܫܢܬܐ ܕ944. ܐܕܝܐ ܒܚܙܚ ܕܐܟܝ ܦܠܛ ܠܗ ܡܢ ܐܘܪܗܝ. ܒܐܡܪܐ ܟܡܐ ܕܐܗܐ ܢܝܫܢܩܐ ܓܘ ܡܕܝܢܬܐ ܕܐܘܪܗܝ ܘܩܘܣܛܢܛܝܢܘܦܘܠܝܣ ܝܗܘܐ، ܐܣܛܢܒܘܠ ܕܐܕܝܘܡ، ܗܝܟ ܚܘܙܕܓܐ ܠܝܬ ܗܘܐ ܥܠܗ، ܠܐ ܝܠܗ ܗܘܝܐ ܥܠܗ ܗܝܟ ܚܘܙܕܓܐ. ܐܝܢܐ ܡܦܫܡܢܬܐ ܝܠܗ ܘܡܥܓܒܢܬܐ ܕܡܬܚܐ ܕܦܠܝܛܐ ܝܗܘܐ ܡܢ ܡܕܢܚܐ، ܘܡܬܚܐ ܕܫܢ̈ܐ ܕܗܘܝܐ ܝܗܘܐ ܓܘ ܝܘܪܘܦ ܡܢ ܫܢܬܐ ܕ1304، ܬܪܝ ܓܗ̈ܐ ܡܢ ܝܘܩܕܢܐ ܡܢ ܢܘܪܐ ܦܝܫܐ ܝܠܗ ܡܦܘܪܩܐ. ܝܘܩܕܢܐ ܩܕܡܝܐ ܝܗܘܐ 4 ܒ11 1532، ܟܕ ܡܘܬܒܐ ܓܘ ܕܗܘ ܨܢܕܘܩܐ ܕܒܚܙܝܐ ܝܬܘܢ ܐܝܟ ܕܐܡܪܢ. ܐܝܘܐ ܐܝܟ ܕܐܡܪܢ ܦܠܝܛܐ ܠܝܘܪܘܦ، ܚܘܡܝܐ ܓܘ ܚܕ ܡܢ ܒܝܬܘܬܐ ܡܠܟܝܬܐ ܓܘ ܦܪܢܣܐ ܒܥܕܢܐ. ܢܘܪܐ ܒܗܘܝܐ ܝܠܗ ܓܘ ܕܗܘ ܫܘܦܐ ܕܐܗܐ ܨܢܕܘܩܐ ܣܝܡܐ، ܐܗܐ ܩܛܥܐ ܕܦܪܟܐ ܚܘܪܕܝܐ ܡܘܬܒܐ ܓܘܗ ܐܝܟ ܕܒܚܙܝܐ ܝܬܘܢ. ܒܨܠܝܐ ܝܠܗ ܢܘܪܐ ܥܠ ܕܐܗܐ ܨܢܕܘܩܐ، ܚܕܟܡܐ ܡܢ ܕܗܘ ܣܝܡܐ ܒܫܪܐ ܝܠܗ، ܒܨܠܝܐ ܝܠܗ ܒܩܝܬܐ ܝܠܗ ܥܠ ܕܦܢܬܐ ܕܐܗܐ ܦܪܟܐ ܟܕ ܗܘ ܛܝܦܐ. ܩܐ ܗܕܐ ܐܝܡܢ ܕܦܬܚ ܠܗܘܢ، ܒܚܙܝܐ ܝܬܘܢ ܢܝܫܢܩܐ ܕܝܗܘܐ ܐܢܝ ܩܛܥܬ̈ܐ ܕܣܝܡܐ ܦܫܝܪ̈ܐ، ܨܠܝ̈ܐ، ܡܒܢܘܝܐ ܝܢܐ ܡܢ ܕܦܢܬܐ ܗܕܟܐ. ܐܝܢܐ ܥܠ ܝܘܩܢܐ ܒܓܢܗ ܠܐ ܝܢܐ ܡܛܝܐ ܐܢܝ. ܐܗܐ ܕܗܘܐ ܠܗ ܚܕ ܢܝܫܢܩܐ ܡܥܕܪܢܐ ܗܝܪܢܐ ܩܐ علماء ܩܕ ܐܡܪܝ ܐܗܐ ܠܐ ܝܠܗ ܡܢ ܐܝܕܐ ܕܒܪܢܫܐ ܘܒܬ ܐܬܚ ܠܗ. ܒܚܙܝܐ ܝܬܘܢ ܠܟܐ ܕܝܘܩܕܢܐ؟ ܒܬܪ ܗܕܐ ܐܝܡܢ ܒܐܬܝܐ ܝܠܗ ܠܝܘܠ، ܦܠܛ ܥܠ ܥܕܢܐ ܕܝܗܘܐ ܓܘ ܝܘܪܘܦ، ܦܩܘܕܐ ܝܢܐ ܚܕܟܡܐ ܪ̈ܒܢܝܬܐ ܩܕ ܡܬܝ ܗܘܘ ܐܪ̈ܥܝܬܐ ܠܕܐܢܐ ܫܘܦܦ̈ܐ ܕܝܗܘܐ ܩܝܬܐ. ܒܬ ܐܬܚ ܠܗ ܐܘܦ ܐܝܢ ܪܒܐ ܐܢܢܩܝܬܐ ܝܠܗ. ܐܝܘܐ ܗܘ ܝܘܩܕܢܐ ܩܕܡܝܐ. ܨܦܝܝ، ܕܐܟܝ ܦܠܛ ܠܗܘܢ ܐܡܪܢ ܐܢܐ ܢܝܫܢܩܐ ܕܗܘ ܪܣܣ ܦܫܪܐ ܨܠܝ ܠܗ ܥܠܗ، ܩܡܘ ܗܕܟܐ ܦܠܛ ܠܗܘܢ؟ ܐܗܐ ܝܠܗ ܗܘ ܨܢܕܘܩܐ، ܐܗܐ ܝܗܘܐ ܗܘ ܩܛܥܐ ܕܟܬܢ ܐܝܟ ܕܐܡܪܚ. ܐܝܟ ܕܐܡܪܢ ܗܕܝܐ ܠܐ ܐܡܪܚ ܠܗ ܟܘܪܟ ܕܡܫܝܚܐ ܝܠܗ، ܠܐ ܐܡܪܚ ܗܘ ܡܫܝܚܐ ܝܠܗ، ܗܠ ܕܐܬܚ ܚܙܚ ܦܠܛܐ ܨܚܨܝܬܐ ܡܘ ܝܠܗ. ܦܪܟܐ ܒܓܢܗ ܗܘ ܐܝܟ ܕܡܘܚܙܐ ܠܘܟܘܢ ܓܗܐ ܩܕܡܝܬܐ ܩܡ ܚܙܢ ܩܐ ܕܝܘܟܘܢ ܕܘܠܗ، ܨܘܪܬܐ ܕܗܘ ܦܪܨܘܦܐ ܡܢ ܦܬܗ ܘܡܢ ܒܬܪ ܚܨܗ. ܟܐ ܛܝܦܝ ܗܘܘ ܠܗ ܚܕ، ܬܪܝ، ܬܠܬܐ، ܐܚܟܝ ܦܬܗ ܡܒܝܢܐ ܗܘܐ، ܡܬܝ ܗܘܐ ܠܗ ܓܘ ܨܢܕܘܩܐ. ܐܝܡܢ ܕܐܢܐ ܗܘ ܪܣܣ، ܣܝܡܐ ܒܫܪܐ ܒܨܠܝܐ ܝܠܗ ܚܕܟܐ ܠܐܟܐ، ܚܕܟܐ ܠܐܟܐ، ܐܝܡܢ ܦܬܚܐ ܝܢܐ ܟܠܗ ܒܙܝܐ ܝܠܗ ܩܐ ܦܪܟܐ، ܩܐ ܗܕܐ ܡܢ ܝܪܝܟܘܬܐ ܟܠܗ ܗܘܝܐ ܝܠܗ. ܗܘ ܝܘܩܕܢܐ ܐܚܪܢܐ ܐܝܡܢ ܝܗܘܐ؟ ܗܘ ܝܘܩܕܢܐ ܩܕܡܝܐ ܝܗܘܐ. 11 ܒ4 1997 ܟܕ ܡܘܬܒܐ ܓܘ ܩܢܟܐ، ܓܘ ܚܕܐ ܕܘܟܬܐ ܕܐܝܩܪܐ، ܓܘ ܟܕܪܝܐ ܕܡܪܝ ܝܘܚܢܢ ܡܥܡܕܢܐ ܓܘ ܡܕܝܢܬܐ ܕܬܘܪܝܢܘ. ܕܐܟܝ؟ ܠܐ ܝܠܗ ܥܓܒܢܬܐ؟ ܒܘܩܪܐ ܐܚܟܝ ܕܐܟܝ ܗܘܐ ܠܗ ܐܗܐ ܢܘܪܐ ܬܡܐ؟ ܗܠܒܬ ܦܘܢܝܐ ܠܐ ܝܕܥܚ. ܐܝܢܐ ܥܓܒܢܐ ܝܠܗ. ܒܚܙܝܐ ܝܬܘܢ؟ ܚܕ ܝܘܩܕܢܐ ܓܘܪܐ ܗܘܐ ܗܘܐ ܠܗ ܓܘ ܡܕܝܢܬܐ ܕܬܘܪܝܢܘ، ܦܝܫܐ ܢܛܝܪܐ، ܚܕܐ ܕܘܟܬܐ ܢܛܝܪܬܐ ܕܗܝܟ ܚܕ ܠܐ ܡܛܝ ܗܘܐ ܬܡܐ، ܐܗܐ ܢܘܪܐ ܕܐܟܝ ܗܘܐ ܠܗ؟ ܡܘ ܗܘܐ ܠܗ ܠܕܗܘ ܦܪܟܐ ܐܝܐ ܓܗܐ؟ ܚܙܚ. ܐܝܡܢ ܕܢܘܪܐ ܒܢܦܠܐ ܓܘ ܕܐܗܐ ܣܗܡܐ ܕܒܢܝܢܐ ܕܥܘܡܪܐ ܐܝܟܐ ܕܐܗܐ ܦܪܟܐ ܦܝܫܐ ܗܘܐ ܡܘܬܒܐ ܓܘ ܚܕ ܨܢܕܘܩܐ ܕܣܝܡܐ ܐܝܟ ܕܐܡܪܢ ܐܗܐ، ܘܐܗܐ ܡܘܬܒܐ ܓܘ ܚܕ ܨܢܕܘܩܐ ܐܚܪܢܐ ܕܫܘܫܐ ܐܝܟ ܕܒܚܙܝܐ ܝܬܘܢ، ܘܬܠܝܐ ܝܗܘܐ ܢܛܝܪܐ ܚܕܐ ܕܘܟܬܐ ܪܒܐ. ܐܝܡܢ ܢܘܪܐ ܢܦܠܐ ܝܠܗ، ܡܟܡܝܢ̈ܐ ܕܢܘܪܐ ܥܠ ܒܕܢ ܡܠܝܘܙܐ ܝܢܐ ܕܒܚܙܝܐ ܝܬܘܢ، ܪܒܐ ܙܚܡܬ ܝܗܘܐ. ܐܝܢܐ ܚܕ ܡܢܝܗܝ ܫܡܗ ܡܪܝܘ، ܚܕ ܚܝܠܐ ܩܡ ܗܘܝ ܠܗ ܡܢ ܐܠܗܐ، ܡܨܝ ܠܗ، ܣܩ ܠܗ، ܡܛܝ ܠܗ، ܗܘ ܫܘܫܐ ܩܕܡܝܐ ܪܒܐ ܙܚܡܬ ܝܗܘܐ ܩܐ ܫܡܛܐ، ܩܡ ܫܡܛ ܠܗ، ܘܚܪܬܐ، ܫܘܫܐ ܕܨܢܕܘܩܐ ܒܓܢܗ ܩܡ ܫܡܛ ܠܗ ܘܩܡ ܛܥܢ ܠܗ ܗܘ ܨܢܕܘܩܐ ܕܓܘܗ ܗܘ ܦܪܟܐ ܝܠܗ، ܩܡ ܡܨܠܝ ܠܗ، ܒܬܪ ܕܦܬܚܝ ܠܗ ܚܙܚ ܡܘܕܝ ܝܠܗ ܗܘܝܐ ܥܠܗ. ܕܘܠܗ. ܐܘܐ ܡܪܝܘ ܒܚܙܝܐ ܝܬܘܢ، ܫܡܛ ܠܗ ܩܐ ܕܗܘ ܫܘܫܐ ܘܩܐ ܕܐܗܐ ܘܦܘܠܛ ܠܗ ܘܩܡ ܛܥܢ ܠܗ. ܐܘ ܚܕܝܐ ܐܘܐ ܡܪܝܘ. ܗܕܝܐ ܐܝܬ ܠܗ ܚܕ ܫܡܐ ܓܘ ܐܝܛܠܝܐ ܪܒܐ ܝܕܝܥܐ ܝܠܗ. ܐܢܫ̈ܐ ܒܚܕܢ̈ܐ ܟܠܢ ܚܕ ܡܨܚ ܩܐ ܕܝܗ. ܒܐܡܪܐ ܝܠܗ ܡܪܝܘ، ܐܠܗܐ ܩܡ ܝܗܒܠܝ ܚܝܠܐ ܕܡܨܢ ܗܘܐ ܐܣܩܢ ܗܘܐ ܫܡܛܢ ܗܘܐ ܠܗܘܢ ܐܢ ܫܘܫ̈ܐ ܘܛܥܢ ܗܘܐ ܠܗ ܣܢܕܘܩܐ ܡܨܠܢ ܗܘܐ ܠܗ. ܦܬܚܐ ܝܢܐ ܣܢܕܘܩܐ ܒܗܫܝܪܘܬܐ. ܐܘܐ ܝܠܗ ܡܪܝܘ ܗܕܝܐ ܚܕܬܐ، ܗܝܓܗ جهل ܝܗܘܐ. ܒܛܥܢܐ ܝܢܐ، ܡܨܠܘܝܐ ܝܢܐ، ܦܬܚܐ ܝܢܐ، ܗܝܟ ܡܢܕܝ ܠܝܬ ܥܠܗ، ܫܟܝܪܐ ܐܠܗܐ. ܢܝܫܢܩܐ ܕܝܘܩܕܢܐ ܠܐ ܝܗܘܐ ܡܛܝܐ ܠܗ. ܕܘܢ ܐܢܐ ܨܚܨܘܝܐ ܝܢܐ، ܒܚܙܝܐ ܝܢܐ. ܚܪܬܐ ܩܕܝܫܘܬܐ ܕܦܦܐ ܡܪܝ ܝܘܚܢܢ ܬܪܝܢܐ ܒܪܚܫܐ ܝܠܗ ܡܝܩܘܪܐ ܝܠܗ، ܐܝܟ ܒܚܙܝܐ ܝܬܘܢ. ܐܘ ܚܕܝܐ. ܐܕܝܐ ܡܢܕܪܫ ܕܥܪܚ ܠܬܫܥܝܬܐ ܕܓܘܓܝܬܐ ܕܐܗܐ ܨܠܡܐ، ܚܙܚ ܩܡܘܕܝ ܘܕܐܟܝ ܦܝܫܐ ܝܠܗ ܫܩܝܠܐ ܡܢ ܐܘܪܗܝ ܘܠܘܒܠܐ ܠܡܕܝܢܬܐ ܕܐܣܛܢܒܘܠ ܩܐܡ ܫܢܬܐ 944. ܟܕ ܐܘܢ ܓܘ ܥܘܡܪܐ ܢܛܝܪܐ ܒܐܝܩܪܐ. ܒܐܡܪܐ ܐܡܦܪܛܘܪ ܒܥܕܢܗ ܝܗܘܐ ܒܝܙܢܛܝܐ، ܪܗܘܡܝܐ ܝܗܘܐ ܓܘ ܐܣܛܢܒܘܠ. ܐܡܦܪܛܘܪ ܕܗܝ ܡܕܝܢܬܐ ܫܡܗ ܪܘܡܢܘܣ. ܒܝܙܢܛܝܐ ܡܫܝܚܝܐ. ܒܒܥܝܐ ܝܠܗ ܕܐܗܐ ܨܠܡܐ ܕܗܘܐ ܓܘ ܡܕܝܢܬܐ ܐܝܟ ܚܕܐ ܒܘܪܟܬܐ ܘܠܢܛܪܬܐ ܡܢ ܐܝܕܐ ܕܕܫܡܢ̈ܐ ܒܥܠܕܒܒ̈ܐ. ܫܕܘܪܐ ܝܠܗ ܚܕ ܡܢ ܪܒ ܚܝܠܘ̈ܬܐ ܫܡܗ ܓܢ ܟܝܪܘܟܘܣ. ܐܢܐ ܚܫܒܢ ܝܘܚܢܢ ܩܘܪܝܩܘܣ ܝܠܗ ܗܘ. ܫܕܘܪܐ ܝܠܗ ܩܐ ܕܐܗܐ ܪܒ ܚܝܠܐ، ܒܐܬܝܐ ܝܠܗ ܚܪܕܘܝܐ ܝܢܐ ܠܡܕܝܢܬܐ ܕܐܘܪܗܝ. ܒܚܙܝܐ ܝܬܘܢ. ܥܣܟܪ̈ܘܬܐ ܒܐܬܝܐ ܝܢܐ، ܚܪܕܘܝܐ ܝܢܐ ܠܐܘܪܗܝ ܘܡܬܒܝ ܝܢܐ ܫܪ̈ܛܐ. ܕܘܪܫܐ ܒܗܘܝܐ ܝܠܗ ܒܝܢܐ ܕܪܒ ܚܝܠܐ ܘܫܠܝܛܢܐ ܕܐܘܪܗܝ، ܕܝܗܘܐ ܬܚܘܬ ܫܘܠܛܢܐ ܕܡܘܫܠܡܢ̈ܐ ܗܝ ܥܕܢܬܐ، ܘܒܓܕܕ ܐܝܢ ܚܕܟܡܐ ܗܘܐ ܘܠܝ ܗܘܐ. ܫܪܛܐ ܕܪܘܡܢܘܣ ܝܗܘܐ ܕܦܪܟܐ ܝܢ ܨܠܡܐ ܕܐܘܪܗܝ ܦܐܫ ܝܗܒܐ ܒܕܠ ܡܚܪܒܬܐ ܕܡܕܝܢܬܐ. ܐܢ ܠܐ ܝܗܒܝܬܘܢ ܠܗ، ܡܕܝܢܬܐ ܕܐܘܪܗܝ ܬܠܚܢܐ ܒܪܫܘܟܘܢ. ܘܐܢ ܣܙܓܪܘܢ ܠܕܐܗܐ، ܐܦ 200 ܝܚܣܝܪ̈ܐ ܕܡܘܫܠܡܢ̈ܐ، ܐܝܬ ܗܘܐ ܠܗܘܢ ܝܚܣܝܪ̈ܐ ܕܝܗܘܘ ܦܠܫܐ، ܚܘܡܝܐ ܗܘܘ ܝܚܣܝܪ̈ܐ، ܐܡܝܪܗ ܐܢ ܣܙܓܪܘܟܘܢ، ܐܗܐ ܦܪܟܐ ܝܗܒܝܬܘܢ ܠܗ ܩܐ ܕܝܢ، ܩܐ ܕܗܘ ܪܒ ܚܝܠܐ ܕܫܘܕܪܐ ܝܘܢ، ܗܝܟ ܡܢܕܝ ܠܐ ܥܒܕܢ ܥܠ ܡܕܝܢܬܘܟܘܢ، ܐܘܦ 200 ܝܚܣܝܪܘܟܘܢ ܡܕܥܪܢ ܠܗܘܢ. ܟܕ ܫܠܝܛܢܐ ܕܐܘܪܗܝ ܒܚܙܝܐ ܠܓܢܝܗܝ ܕܠܐ ܝܗܘܘ ܡܨܝܢ̈ܐ ܠܟܠܝܐ ܕܪܩܘܒܠ ܕܐܗܐ ܫܪܛܐ، ܡܢ ܒܬܪ ܗܓܝܬܐ ܠܐܗܘܠ ܥܡ ܒܓܕܕ ܘܥܡ ܥܠܢ̈ܐ ܡܫܝܚܝ̈ܐ ܓܘ ܡܕܝܢܬܐ ܕܐܘܪܗܝ، ܬܣܠܘܡܐ ܝܢܐ ܐܘ ܦܪܟܐ ܩܐ ܕܐܗܐ ܕܒܚܙܝܐ ܝܬܘܢ. ܐܗܐ ܨܘܪܬܐ ܝܠܗ ܥܬܝܩܬܐ، ܡܚܙܘܝܐ ܝܠܗ ܕܐܟܝ ܝܗܒܠ ܝܢܐ ܦܪܟܐ ܩܐ ܕܗܘ ܪܒ ܚܝܠܐ ܘܗܘ ܡܝܬܐ ܠܗ ܠܡܕܝܢܬܐ ܕܐܣܛܢܒܘܠ ܒܚܕ ܐܝܩܪܐ ܘܙܘܝܚܐ ܓܘܪܐ ܘܗܘܠܠܐ ܘܙܡܪ̈ܝܬܐ. ܘܡܬܒܝ ܝܢܐ ܓܘ ܚܕ ܥܘܡܪܐ ܕܗܝ ܡܕܝܢܬܐ. ܐܗܐ ܦܠܛܬܐ ܕܐܗܐ ܦܪܟܐ ܘܚܫܬܐ ܠܐܣܛܢܒܘܠ، ܩܘܣܛܢܛܝܢܘܦܘܠܝܣ، ܡܕܟܘܪܐ ܝܠܗ ܡܪܝ ܐܠܝܐ ܒܪ ܫܢܝܐ ܡܢ ܢܨܝܒܝܢ، ܕܥܕܬܐ ܕܡܕܢܚܐ، ܓܘ ܟܬܒܐ ܟܬܝܒܐ ܒܫܢܬܐ ܕ1018. ܡܘ ܒܐܡܪܐ ܝܠܗ؟ وجاء في كتاب تاريخ إيليا بر شنايا النصيبيني، ܚܟܝܡܐ ܝܗܘܐ ܝܢ ܝܗܘܐ ܬܝܒܐ ܠܟܘܪܣܝܐ ܫܢܬܐ 975، ܠܐ، ܗܘܝܐ ܝܗܘܐ 975، ܢܝܚܐ ܝܗܘܐ 1046. ܓܘ ܟܬܒܐ ܟܬܝܒܐ ܫܢܬܐ 1018، ܒܝܘܡܐ ܕ15 ܒܐܝܠܘܠ ܒܐܡܪܐ ܝܠܗ، ܡܕܟܘܪܐ ܝܠܗ ܐܝܟ ܚܕܐ ܬܫܥܝܬܐ. ܒܐܡܪܐ ܝܠܗ ܝܘܡܐ ܕܚܡܫܒܫܒܐ، 15 ܒܐܝܠܘܠ ܫܢܬܐ 1353 ܕܝܘܢܝ̈ܐ، ܒܗܘܝܐ ܝܠܗ 942 ܡܘܠܕܐ ܕܡܪܢ. ܒܐܡܪܐ ܝܠܗ: فيها كتب ملك الروم رسالة إلى ملك العرب، وجاء فيها أن يرسل إليه المنديل، ܩܪܝ ܗܘܐ ܠܗ منديل، ܐܕܝܐ ܒܚܙܚ ܩܡܘ، الذي كان قد بعث به المسيح إلى أبجر ملك الرها، وفيه صورة المسيح، فيخلي عن جميع الأسرى العرب الذين في بلاد الروم. فأمر الملك المتقي حاكم الرها أن يبعث بالمنديل إلى ملك الروم. ܐܡܝܪܗ ܫܕܪܘܢ ܠܗ، ܐܝܟ ܕܐܡܝܪܐ ܠܢ ܩܐ ܕܝܘܟ. ܐܗܐ ܕܘܠܗ ܫܪܘܪܐ، ܡܪܝ ܐܠܝܐ ܒܪ ܫܢܝܐ، ܓܘ ܚܕ ܡܢ مخطوطات ܕܝܗ. ܠܐܟܐ ܘܡܢ ܩܕܡ ܥܕܢܐ ܘܒܬܪ ܗܕܐ، ܓܘ ܝܘܪܘܦ ܦܝܫܐ ܝܗܘܐ ܩܪܝܐ ܐܗܐ ܝܘܩܢܐ ܝܢ ܐܗܐ ܨܘܪܬܐ، ܐܗܐ ܢܝܫܢܩܐ، ܒܚܕ ܫܡܐ ܐܚܪܢܐ، مندلين، منديل. ممكن ܡܢ ܚܒܪܐ ܕܥܪܒܝܐ ܝܠܗ ܝܢ ܦܪܣܝܐ، ܣܒܒ ܐܝܡܢ ܒܥܝܢ ܗܘܐ ܚܕܐ ܝܠܟܬܐ، ܚܙܐ ܠܘܟܘܢ ܐܢ ܛܝܘܦ̈ܐ، ܚܕ ܬܪܝ ܬܠܬܐ، ܗܘ ܛܝܘܦܐ ܐܚܪܝܐ ܝܗܘܐ ܐܚܟܝ ܦܬܐ ܡܒܝܢܐ ܗܘܐ، ܐܢ ܕܚܙܐ ܠܗ ܚܫܝ ܗܘܐ ܚܕܐ ܝܠܟܬܐ ܝܠܗ ܕܘܠܗ ܨܘܪܬܐ ܕܚܕ ܦܪܨܘܦܐ ܠܗ ܦܬܐ. ܗܕܟܐ ܡܒܝܢ ܗܘܐ. ܣܒܒ ܐܝܟ ܕܐܡܝܪܢ، ܒܚܙܝܐ ܝܬܘܢ ܐܗܐ ܝܠܗ ܦܪܟܐ ܒܓܢܗ ܟܠܗ ܝܘܪܟܐ، ܚܕ ܛܝܘܦܐ، ܬܪܝ، ܗܘ ܐܚܪܝܐ ܡܒܝܢ ܗܘܐ ܐܝܟ ܕܐܢ ܝܠܟܬܐ ܝܠܗ ܗܕܟܐ. ܗܕܟܐ ܝܗܘܐ ܨܘܪܬܐ، ܦܬܐ ܨܘܪܬܐ. ܢܦܝܠܬܐ ܝܗܘܐ ܥܝܢܐ ܕܚܕܟܡܐ ܨܝܪ̈ܐ ܓܪܫ ܫܟܠܐ ܕܒܗܝ ܥܕܢܐ، ܥܘܡܪܐ، ܝܢ ܐܝܡܢ ܕܝܗܘܐ ܓܘ ܐܣܛܢܒܘܠ، ܢܦܝܠܬܐ ܝܗܘܐ ܥܝܢܐ ܥܠ ܕܐܗܐ ܦܬܐ ܫܘܪܝܐ ܗܘܐ ܒܓܪܫܐ. ܡܢ ܨܘܪ̈ܝܬܐ ܥܬܝܩ̈ܐ، ܩܕ ܥܕܢܐ ܓܪܝܫܐ ܗܘܐ ܨܝܪ̈ܐ ܚܕ ܡܢܝܗܝ ܐܗܐ، ܕܝܠܗ ܫܢܬܐ 550. ܐܘܐ ܫܢܬܐ 692 ܝܠܗ ܣܟܐ ܕܙܘܙܐ، ܒܬܪ ܕܐܘܪܗܝ ܩܒܘܠܐ ܝܠܗ ܡܫܝܚܝܘܬܐ، ܢܝܫܢܩܐ ܕܡܫܝܚܝܘܬܐ ܒܐܬܝܢܐ ܥܠ ܙܘܙܐ ܕܝܗ. ܚܕܐ ܨܘܪܬܐ ܐܚܪܬܐ ܒܚܙܝܐ ܝܬܘܢ، ܚܙܝ ܗܘܐ ܠܗ ܚܕܐ ܝܠܟܬܐ، ܦܬܐ ܕܚܕ ܐܢܫܐ ܥܠܗ ܕܘܠܗ ܒܚܙܝܐ ܝܢܐ، ܐܝ ܝܠܗ ܒܫܢܬܐ 1100 ܓܪܝܫܐ. ܝܠܗ ܓܘ ܚܕ ܥܘܡܪܐ ܓܘ ܬܘܪܟܝܐ ܡܪܐ. ܘܐܢܐ ܐܚܪܢܐ ܢܝܫܢܩ̈ܐ ܐܚܪܢܐ ܕܨܝܪ̈ܐ ܘܓܪܫܐ، ܐܝ ܝܠܗ ܫܢܬܐ 1355. ܐܗܐ ܨܘܪܬܐ ܐܚܪܬܐ، ܗܠܒܬ ܨܠܡܢܬܐ ܕܨܝܪ̈ܐ ܝܗܘܐ. ܐܝܢܐ ܒܬܪ ܗܕܐ ܘܗܠ ܗܕܝܐ ܒܚܙܝܐ ܝܬܘܢ ܚܪܬܐ ܟܠ ܕܝܠܗ ܫܩܠܐ ܟܘܬܟܐ، ܨܠܡܘܢܐ ܠܡܫܝܚܐ ܚܒܨܐ ܒܓܪܫܐ ܝܠܗ ܐܝܟ ܕܒܥܐ. ܐܝܢܐ ܗܝܓܗ ܨܠܡܢܬܐ ܕܐܢܝ ܕܢܦܝܠܬܐ ܗܘܐ ܥܝܢܐ ܥܠܗ، ܟܐ ܓܪܒܝ ܗܘܘ ܩܕ ܗܘ ܡܢܕܝ ܕܝܗܘܐ ܚܙܝܐ ܡܕܡܝ ܗܘܘ ܠܗ. ܨܦܝܝ. ܡܢ ܝܘܡܐ ܕܡܛܝܐ ܗܘܐ ܐܗܐ ܩܛܥܐ ܕܦܪܟܐ ܠܐܘܪܗܝ ܘܥܠܗ ܗܘ ܨܠܡܐ، ܦܝܫܐ ܝܗܘܐ ܝܕܝܥܐ ܒܡܕܝܢܬܐ ܘܒܟܠܝܗܝ ܐܬܪ̈ܘܬܐ ܕܫܒܒܘܬܐ ܐܝܟ ܢܝܫܢܩܐ ܕܟܪܣܛܝܢܘܬܐ. ܦܝܫܐ ܝܗܘܐ ܩܪܝܐ ܕܘܡܝܐ ܫܪܝܪܐ ܕܡܫܝܚܐ، ܝܢ ܨܠܡܐ ܠܐ ܡܛܘܪܣܐ ܒܐܝܕܐ ܕܒܪܢܫܐ. ܗܕܟܐ ܚܫܒܝ ܗܘܘ ܠܗ. ܐܝܟ ܡܣܦܝܢܘܬܐ ܘܗܝܡܢܘܬܐ، ܦܝܫܐ ܝܗܘܐ ܚܫܝܒܐ ܕܝܠܗ ܗܘ ܟܬܢ، ܩܛܥܐ ܕܟܬܢ ܕܝܘܣܦ ܡܢ ܪܡܬܐ، ܙܒܢ ܠܗ ܘܟܘܪܟ ܠܗ ܠܦܓܪܐ ܕܡܫܝܚܐ ܘܡܘܬܒ ܠܗ ܓܘ ܩܒܪܐ. ܗܕܟܐ ܟܐ ܚܫܒܝ ܗܘܘ. ܚܙܚ ܕܘܣ ܝܗܘܐ ܐܝܢ ܒܬ ܐܬܚ ܠܗ. ܐܝܟ ܕܡܘܕܟܪܢ ܐܝ ܩܪܝ ܗܘܘ ܠܗ ܨܠܡܐ ܠܐ ܥܒܝܕܐ ܒܐܝܕ ܒܪܢܫܐ ܝܢ ܡܢܕܠܝܢ. ܐܝܟ ܕܡܘܕܟܪܢ ܐܗܐ ܝܗܘܐ ܒܗܝܡܢܘܬܐ، ܡܣܦܝܢܘܬܐ ܘܒܚܙܝܬܐ ܐܚܟܝ. ܗܠ ܝܘܡܐ ܕܒܝܗ ܫܟܠܐ ܩܕܡܝܐ ܕܐܗܐ ܝܘܩܢܐ ܦܝܫܠܗ ܫܩܝܠܐ ܒܟܡܝܪܐ، ܒܫܢܬܐ ܕ1898، ܟܡܝܪܐ ܚܕܬܐ ܝܗܘܐ ܗܝܓܗ. ܓܪܫܐ ܕܐܗܐ ܨܠܡܐ ܒܟܡܝܪܐ ܒܫܢܬܐ ܕ1898 ܝܗܘܐ ܐܗܐ ܦܪܨܘܦܐ ܣܟܢܕܘ ܦܝܝܪ. ܐܝ ܗܘܐ ܚܕ ܓܪܫܐ ܒܥܕܢܗ ܡܫܗܘܪ ܝܗܘܐ. ܐܗܐ ܛܠܒ ܠܗ ܦܣܣܐ، ܣܒܒ ܩܐ ܕܗܝ ܫܢܬܐ ܐܝܐ 1898، ܘܬܝܟܢ ܝܗܒܠܬܐ ܝܗܘܐ ܦܣܣܐ ܕܦܐܫ ܗܘܐ ܦܬܝܚܐ ܘܡܘܚܙܝܐ ܩܐ ܐܢܫ̈ܐ، ܐܝܟ ܕܐܡܝܪܢ ܟܠ ܟܡܐ ܫܢ̈ܐ. ܐܗܐ ܓܪܫܐ ܫܟܠܗ ܟܡܝܪܐ ܬܙܐ ܘܦܠܝܛܐ، ܛܠܒ ܠܗ ܦܣܣܐ ܡܢ ܡܫܬܐܠܢ̈ܐ ܕܗܘ ܥܘܡܪܐ، ܡܨܢ ܓܪܫܢ ܠܗ ܚܕ ܫܟܠܐ؟ ܝܗܒ ܠܗܘܢ ܦܣܣܐ ܩܕ ܓܪܫ ܗܘܐ ܠܗ. ܦܣܣܐ ܦܝܫܠܗ ܝܗܒܐ ܩܐ ܣܟܢܕܘ ܦܝܝܪ، 25 ܒܐܝܪ، 25 ܒܐܝܪ 1898، 1898 ܐܝܟ ܕܐܡܝܪܢ. ܚܙܚ ܡܘܕܝ ܟܡܝܪܐ ܐܝܬ ܗܘܐ ܠܗ. ܐܝܐ ܝܗܘܐ ܒܥܕܢܐ ܕܝܗܘܐ ܕܗܝ ܫܢܬܐ ܚܕܟܡܐ ܦܝܫܐ، ܐܕܝܐ ܣܝܒܘܬܐ ܐܗܐ، ܡܘܕܝ ܟܡܝܪܐ ܝܗܘܐ ܗܝ ܥܕܢܬܐ، ܡܐܟ ܕܐܢܐ ܕܐܕܝܐ digital ܘܗܙܪ ܘܟܠ ܚܕ ܡܢܕܝ، ܐܗܐ ܝܗܘܐ ܟܡܝܪܐ. ܬܪܝ ܫܟܠ̈ܐ ܒܫܩܠܐ ܝܠܗ ܐܝܢܐ ܠܐ ܝܗܘܐ ܡܢܬܝܢ̈ܐ. ܐܡܝܪܗ ܗܢܘ ܠܝ ܦܣܣܐ ܓܪܫܢ ܬܪܝ ܐܚܪ̈ܢܐ. ܐܡܝܪܗ ܓܪܘܫ. 28 ܒܝܪܚܐ ܕܐܝܪ ܒܫܩܠܐ ܬܪܝ ܫܟܠ̈ܐ ܐܚܪ̈ܢܐ ܒܘܫ ܨܦܝܝ ܡܢ ܕܐܢܝ ܬܪܝ ܩܕܡܝ̈ܐ. ܐܘܐ ܒܓܢܗ ܐܙܠ ܗܘܐ، ܐܝܬ ܗܘܐ ܠܗ مختبر، ܚܠܠ ܗܘܐ ܠܗܘܢ ܦܝܠܡ̈ܐ، ܦܠܛ ܗܘܐ ܠܗܘܢ، ܣܒܒ ܐܝܟ ܕܝܕܥܝܬܘܢ ܟܡܝܪܐ ܕܩܕܡܬܐ ܝܗܘܐ ܪܘܠܐ، ܡܝܬܝ ܗܘܐ ܠܗ ܪܘܠܐ، ܚܠܠܝ ܗܘܐ ܠܗ، ܦܠܛܝ ܗܘܐ ܠܗ، ܛܒܥܝ ܗܘܐ ܠܗ ܠܘܪܩܐ، ܠܐ ܐܝܟ ܐܕܝܐ ܚܪܝܫܐ ܦܠܛܐ ܝܢܐ. ܐܝܡܢ ܣܟܢܕܘ ܒܐܬܝܐ ܝܠܗ ܓܘ ܕܗܝ ܣܬܘܕܝܘ ܕܐܝܬ ܗܘܐ ܠܗ ܚܫܟܢܬܐ، ܡܬܘܝܐ ܠܗ ܦܝܠܡ̈ܐ ܠܕܗܘ ܒܗܪܐ ܣܡܘܩܐ ܕܝܕܥܝܬܘܢ، ܩܕ ܚܠܠ ܠܗܘܢ، ܒܪܓܕܐ ܝܠܗ، ܒܚܙܝܐ ܝܠܗ ܚܕ ܡܢܕܝ ܩܕ ܠܐ ܝܠܗ ܒܕܒܩܐ ܡܢ ܟܡܝܪܐ. ܥܓܘܒܐ ܝܠܗ. ܒܚܙܝܐ ܝܠܗ ܨܘܪܬܐ ܕܥܠ ܦܝܠܡܐ ܒܓܢܗ positive، موجب، ܠܐ سالب. ܣܒܒ ܐܝܟ ܕܝܕܥܝܬܘܢ ܟܡܝܪܐ ܕܩܕܡܬܐ ܪܘܠܐ ܝܗܘܐ negative، ܐܟܠܝ ܗܘܘ ܠܗ positive ܝܗܘܐ. ܐܘܐ ܚܕ ܪܫܐ ܒܚܙܝܐ ܝܠܗ ܩܕ ܨܘܪܬܐ ܥܠ ܦܝܠܡܐ ܩܕܡ ܕܐܟܠ ܠܗ positive، موجب. ܒܬܪ ܩܡ ܐܟܠ ܠܗ ܚܕ ܪܫܐ. ܡܢ ܓܒܐ ܕܗܘܝܐ ܗܘܐ ܩܕܡܝܬܐ negative ܘܒܚܪܬܐ positive، ܐܗܐ ܚܕ ܪܫܐ ܒܚܙܝܐ ܝܠܗ positive. ܒܚܓܠܐ ܝܠܗ، ܣܒܒ ܒܝܕܥܝܐ ܝܠܗ ܨܠܡܐ ܥܠ ܦܪܟܐ ܐܡܪܐ ܝܠܗ ܩܕ ܝܠܗ negative، ܝܥܢܝ ܐܝ ܨܘܪܬܐ ܝܠܗ negative. ܩܐ ܗܕܐ ܐܡܪܐ ܝܢܐ ܐܗܐ ܠܐ ܝܠܗ ܓܪܝܫܐ ܒܐܝܕ ܒܪܢܫܐ. ܝܥܢܝ ܐܝܟ ܕܝܕܥܝܬܘܢ ܡܚܙܢܘܟܘܢ ܢܝܫܢܩܐ، ܐܝܡܢ ܕܐܟܠ ܨܠܡܐ ܚܙܐ ܠܗ ܗܕܟܐ ܒܬܪ ܕܐܟܠ ܠܗ ܦܝܠܡ. ܩܕܡܝܬܐ ܓܪܓ negative، ܚܪܬܐ ܐܘܐ ܚܙܐ ܠܗ ܚܕ ܪܫܐ ܗܕܟܐ. ܝܥܢܝ ܐܡܪܐ ܝܠܗ ܒܬ ܨܘܪܬܐ ܐܝ أصلي ܕܥܠ ܦܪܟܐ ܝܠܗ negative ܐܝܟ ܕܒܚܙܝܐ ܝܬܘܢ، ܘܝܠܗ negative. ܝܠܗ سالب. ܐܕܝܐ ܕܐܟܠ ܠܗ. ܝܥܢܝ ܐܝܟ ܕܝܕܥܝܬܘܢ، ܐܢܫܐ ܩܕܡܝܬܐ ܫܩܠ ܗܘܐ ܫܟܠܐ، ܝܗܘܐ ܗܘܐ ܚܕܐܗܐ، ܘܐܗܐ ܨܘܪܬܐ ܕܐܗܐ ܦܪܨܘܦܐ ܝܠܗ ܥܠ ܦܪܟܐ ܗܕܟܐ ܝܗܘܐ negative. ܐܝܡܢ ܕܐܟܠܝ ܠܗܘܢ ܦܝܠܡܐ ܝܗܘܐ positive. ܐܝܟ ܒܚܙܝܐ ܝܬܘܢ ܕܐܗܐ ܚܕ ܐܚܪܢܐ. ܐܗܐ ܫܟܠ ܕܐܗܐ ܒܪܬܐ، ܐܬܐ ܠܗ ܚܕ ܓܪܫܐ ܓܪܫ ܠܗ، ܝܠܗ negative، ܒܐܟܠ ܠܗ ܒܬ ܗܘܐ positive. ܐܝܢܐ ܐܗܐ negative ܝܗܘܐ. ܐܝܡܢ ܕܐܟܠ ܠܗ ܠܐ ܦܠܛ ܠܗ negative. ܚܕ ܪܫܐ positive. ܝܥܢܝ negative ܐܘ ܐܨܠܝܐ ܝܗܘܐ negative. ܟܠܐ ܠܗ ܡܘܚܐ. ܐܗܐ ܡܘܥܒܕ ܠܗ. ܝܥܢܝ ܡܢܕܪܫ ܚܙܝܡܘܢ ܕܘܠܗ. ܐܗܐ ܝܠܗ ܥܠ ܦܪܟܐ، ܐܗܐ ܝܠܗ ܒܬܪ ܕܓܪܫ ܠܗ ܫܟܠܐ. ܡܢ ܕܩܡ ܐܟܠ ܗܘܐ ܠܗ. ܒܬܪ ܕܐܟܠ ܠܗ ܦܠܛ ܠܗ ܚܕ ܪܫܐ ܗܕܟܐ. Negative ܠܝܬ ܗܘܐ. ܒܓܢܗ ܝܗܘܐ negative. ܐܗܐ ܡܘܥܒܕ ܠܗ. ܡܢ ܫܢܬܐ 1898 ܒܬܪ ܚܙܐ ܠܗܘܢ ܐܗܐ ܫܟܠܐ، ܣܚܣܝܬ̈ܐ ܦܪ̈ܝܫܐ ܫܩܠܝ ܫܘܦܐ ܒܚܩܠܐ ܕܥܠܡܐ ܘܝܘܠܦܢܐ ܘܡܛܘܪܢܘܬܐ ܕܗܓܬܐ ܕܣܚܣܝܬ̈ܐ ܘcomputer ܒܪܢܫܐ ܡܛܝܐ ܝܗܘܐ. ܚܕ ܡܢܝܗܝ ܝܗܘܐ ܒܬܪ 1973. ܘܚܕ ܡܢܝܗܝ ܒܫܢܬܐ 1976. ܐܝܢܐ ܗܝ ܣܚܣܝܬܐ ܒܘܫ ܓܘܪܬܐ ܫܩܠ ܠܗ ܫܘܦܐ ܒܦܣܣܐ ܕܘܬܝܟܢ، ܩܕ ܣܚܣܝ ܠܗ ܐܗܐ ܦܪܟܐ 1978. ܐܢܐ ܓܘ ܐܡܪܝܟܐ ܝܘܢ ܗܘܐ، أتابعها، ܒܪܘ ܒܪܘ ܚܨ ܡܘܡܛܝ ܠܗܘܢ ܠܗ. 1978. ܦܣܣܐ ܝܗܒܠܗ ܝܢܐ ܩܐ علماء اختصاصات مختلفة. ܬܝܡܘܢ ܣܚܣܘܢ. 40 علماء، ܟܠ ܚܕ ܒܚܩܠܐ ܦܪܝܫܐ ܕܝܘܠܦܢܐ، ܒܐܬܝܐ ܝܢܐ ܒܗܓܬܐ ܘcomputer ܕܝܗ، ܚܙܝ ܡܘ ܐܝܬܠܗܘܢ، ܒܐܬܝܐ ܝܢܐ ܠܡܕܝܢܬܐ ܕܬܘܪܝܢ، ܒܦܣܣܐ ܕܘܬܝܟܢ ܐܝܟ ܕܐܡܝܪܢ، ܩܕ ܚܙܝ ܣܚܣܝ ܐܗܐ ܢܝܫܢܩܐ ܥܓܒܢܐ ܕܐܟܝ ܝܠܗ ܗܘܝܐ. ܐܗܐ ܕܣܬܐ ܦܝܫܬܐ ܝܗܘܐ ܩܪܝܬܐ The Shroud of Turin Research Project. ܝܥܢܝ ܝܗܘܐ ܚܕܐ ܕܣܬܐ ܕܣܚܣܝܬܐ ܕܐܗܐ shroud ܩܪܝܐ، ܩܪܝ ܗܘܐ ܠܗ ܟܘܪܟܐ ܕܬܘܪܝܢ. ܘܐܝ ܣܚܣܝ ܠܗ بحث. مشروع البحث ودراسة Shroud of Turin. ܩܕܝܡܐܝܬ ܦܝܫܬܐ ܝܠܗ ܩܪܝܬܐ STURP team، STURP ܩܕܝܡܐܝܬ. ܐܢܝ ܝܢܐ ܫܡܢ̈ܐ ܕܚܕܟܡܐ ܡܢ ܕܐܢܝ علماء، ܣܡܐ ܙܘܕܐ ܝܢܐ ܕܐܡܪܝܟܝ̈ܐ. ܡܪ ܗܠ 40 ܡܛܝܐ ܝܗܘܐ. ܕܘܢܐ ܒܐܬܝܐ ܝܢܐ، ܗܓܬܐ، ܡܘ ܐܝܬ ܗܘܐ ܠܗܘܢ ܩܐ ܕܗܝ ܥܕܢܐ، ܒܨܠܝܐ ܝܢܐ، ܘܦܪܟܐ ܫܘܝܐ ܝܢܐ ܠܚܡܝܣ، ܘܣܚܣܘܝܐ ܝܢܐ، ܒܓܪܫܐ ܝܢܐ ܫܟܠܐ، ܣܚܣܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܐܢܝ ܟܠܝܗܝ ܝܢܐ علماء. ܘܐܚܪܢܐ. ܪܒܐ ܡܢ ܕܐܢܝ ܡܝ̈ܬܐ ܝܢܐ ܘܐܝܬ ܡܢܝܗܝ ܦܝܫܐ ܝܢܐ. ܣܚܣܝܬ̈ܐ ܒܥܡܩܘ، ܡܢ ܟܠ ܓܒܐ. ܟܠ ܚܕ ܒܫܘܠܐ ܕܓܢܗ. ܐܗܐ ܦܝܫܐ ܝܠܗ John Jackson، ܐܗܐ ܢܝܚܐ ܝܠܗ. ܬܐ ܕܚܠܐ ܚܕ ܒܚܕ. ܕܪܫܐ ܝܢܐ، ܗܓܘܝܐ ܝܢܐ، ܡܘܕܝ ܝܠܗ، ܡܘ ܚܙܐ ܠܗܘܢ، ܟܬܘܒ ܘܫܪܟܐ. ܒܬܪ ܦܪܩ ܠܗܘܢ ܟܬܝܒܐ ܝܢܐ ܬܚܡܘܢܐ. ܟܠ ܚܕ ܗܠ تقرير. ܐܡܝܪܗܘܢ ܐܗܐ ܨܘܪܬܐ ܠܐ ܝܠܗ ܡܢ ܐܝܕܐ ܕܒܪܢܫܐ. ܡܘ ܚܙܐ ܠܗܘܢ، ܡܘ ܩܛܥ ܠܗܘܢ، ܡܘ ܟܬܒ ܠܗܘܢ. ܓܪܝܫܐ ܕܪܢܐ، ܐܢܐ ܠܐ ܝܕܥܝ ܕܓܘܠܐ ܡܢܕܝ، ܗܘ ܡܢܕܝ ܕܚܙܐ ܠܗ ܒܬ ܐܡܪܝ ܠܗ. ܘܚܕ ܡܢ ܕܐܢܝ ܝܗܘܐ ܝܗܘܕܝܐ. ܚܕ ܡܢ ܕܐܢܝ ܕܝܗܘܐ ܐܬܝܐ ܬܡܐ ܝܗܘܐ ܝܗܘܕܝܐ، ܓܪܫ ܫܟܠ̈ܐ. ܚܕ ܡܢ ܓܪܫ ܫܟܠ̈ܐ ܪ̈ܫܝܐ ܓܘ ܟܠܝܦܘܪܢܝܐ، ܐܡܝܪܗ ܐܢܬ ܓܪܫ ܫܟܠ̈ܐ ܪܫܝܐ ܝܘܬ ܬܡܐ، ܐܝܟܐ ܐܡܪܐ ܕܝܘܟ؟ ܐܡܝܪܗ ܐܢܐ ܝܗܘܕܝܐ ܝܘܢ. ܐܡܝܪܗ ܒܘܫ ܨܦܝܝ ܩܕ ܗܡܢܬ. ܐܬܚ ܠܕܗܘ ܦܪܨܘܦܐ. ܦܠܛܐ ܡܘܕܝ ܝܠܗ؟ ܦܠܛܐ ܨܚܨܝܬܐ، ܡܬܘܢ ܒܠܐ. ܨܘܪܬܐ ܕܨܠܡܐ ܕܦܪܨܘܦܐ ܠܐ ܝܠܗ ܡܢ ܦܘܠܚܢܐ ܕܐܝܕܐ ܕܒܪܢܫܐ، ܦܪܩ ܠܗ، ܐܝܐ ܩܛܝܥ ܠܗ ܟܣܠܗ. ܠܐ ܝܠܗ ܒܪܢܫܐ ܓܪܝܫܐ ܐܫܟܠܐ. ܚܕ. ܬܪܝ، ܩܛܥܐ ܕܦܪܟܐ ܝܠܗ ܡܢ ܕܪܐ ܩܕܡܝܐ، من القرن الأول، ܘܡܢ ܡܕܢܚܐ ܘܡܢ ܦܠܣܛܝܢܐ. ܬܠܬܐ، ܨܠܡܐ ܦܝܫܐ ܝܠܗ ܚܙܝܐ ܡܓܘܫܡܢܐ، three dimensions، ܡܢ ܟܠܝܗܝ ܓܒܢ̈ܐ، مجسم ܝܗܘܐ ܨܘܪܐ. ܝܥܢܝ ܒܚܙܝܬ ܠܗ ܡܢ ܟܠܝܗܝ ܓܒܢ̈ܐ. ܐܕܝܐ computer ܡܚܙܝܐ ܠܗ ܕܐܟܝ. ܝܥܢܝ ܗܘ ܡܢܕܝ ܚܙܐ ܠܗܘܢ، ܐܢܐ ܝܗܘܐ ܬܠܬܐ ܢܘܩܙ̈ܐ ܪܒܐ ܫܪ̈ܫܝܐ ܡܥܓܒܢ̈ܐ. ܐܪܒܥܐ، ܢܝܫܢܩܐ ܕܢܛܦܝܬܐ ܕܕܡܐ ܦܝܫܐ ܝܢܐ ܚܙܝܐ ܥܠ ܦܪܟܐ. ܐܕܝܐ ܒܬ ܐܬܚ ܚܕ ܚܕ ܡܢܝܗܝ ܢܘܗܪܐ ܐܠܗ. ܚܡܫܐ، ܦܪܨܘܦܐ ܡܪܐ ܕܨܠܡܐ ܝܠܗ ܡܢ ܡܕܢܚܐ ܓܘ ܫܢ̈ܐ ܬܠܬܝ̈ܐ. ܣܢܐܝ ܝܠܗ ܟܣ ܕܐܢܐ ܕܚܙܝ ܠܗ جريمة، ܒܚܙܝ ܠܗ ܫܘܦܐ ܨܦܬ ܚܕ ܐܢܫܐ ܥܒܝܪܐ ܓܢܒܐ، ܒܚܙܝ ܝܕܥܝ تقدير ܟܡܐ ܫܢ̈ܐ ܝܠܗ. ܝܐ ܥܕܢܐ ܕܦܐܬܐ ܕܗܘ ܦܪܨܘܦܐ ܕܘܢܐ ܒܚܙܝܐ. ܐܫܬܐ، ܐܗܐ ܦܪܨܘܦܐ ܦܝܫܐ ܝܗܘܐ ܡܚܝܐ ܘܓܘܢܓܪܐ ܒܩܡܟܝܗ ܘܡܚܝܐ ܥܠ ܙܩܝܦܐ. ܐܢܐ ܠܐ ܝܢܐ ܩܕ ܚܙܝ ܩܐ ܡܫܝܚܐ ܡܘܥܒܕܐ ܝܢܐ. ܐܢܐ ܒܚܙܝܐ ܝܢܐ ܐܗܐ ܡܢܕܝ ܕܝܢܐ ܒܚܙܝܐ ܥܠ ܫܟܠܐ ܒܟܬܒܐ ܝܢܐ. ܫܒܥܐ، ܫܘܦܐ ܕܚܕ ܡܢܕܝ ܚܪܘܦܐ ܡܚܝܐ ܚܘܬ ܨܕܪܗ. ܨܕܪܐ ܕܦܪܨܘܦܐ ܥܡ ܢܝܫܢܩܐ ܕܕܡܐ ܘܡܝܐ. ܐܒܘܢܐ؟ ܕܡܐ ܘܡܝܐ. ܬܡܢܝܐ، ܡܢ ܕܡܐ ܕܒܓܪܝܐ ܥܠ ܩܨܐ ܕܦܪܨܘܦܐ ܡܒܝܘܢܐ ܝܠܗ ܕܥܠ ܪܫܗ ܡܚܝܐ ܝܢܐ ܡܢܕܝܢ̈ܐ ܚܪܘܦܐ. ܒܝܕܥܝܐ ܝܬܘܢ ܡܘܕܝ ܝܗܘܐ ܐܢܐ. ܬܐ ܕܚܠܗ. ܬܫܥܐ، ܫܘܦܦܐ ܕܒܣܡܪ̈ܐ ܐܝܢܐ ܠܐ ܥܠ ܠܐܟܐ ܦܝܦܠܓܐ ܕܐܝܕܗ، ܐܝܢܐ ܠܥܠܠ ܠܐܟܐ. ܒܣܡܪܐ ܠܐ ܠܐܟܐ، ܠܐܟܐ ܚܙܐ ܠܗܘܢ. ܐܕܝܐ ܒܬ ܐܬܚ ܒܠܕܝܐ. ܐܕܝܐ ܐܬܚ ܠܕܗܝ، ܗܘ ܡܢܕܝ ܚܙܐ ܠܗܘܢ، ܗܘ ܢܝܫܢܩܐ ܩܕܡܝܐ، ܗܝ ܩܛܥܬܐ، ܗܘ ܓܒܐ ܕܚܙܐ ܠܗܘܢ ܩܕܡܝܐ. ܩܕ ܨܘܪܬܐ ܕܦܪܨܘܦܐ ܠܐ ܝܠܗ ܦܘܠܚܢܐ ܕܐܝܕܐ ܕܒܪܢܫܐ ܠܕܐܢܐ ܣܒܒ̈ܐ ܕܐܟܝ ܚܙܐ ܠܗܘܢ. ܚܕ، ܐܠܦ، ܩܕ ܨܘܪܬܐ ܠܐ ܝܠܗ ܡܢ ܐܝܕܐ ܕܒܪܢܫܐ. تحليل أول، ܨܘܪܬܐ ܝܠܗ negative. ܝܥܢܝ ܚܕ ܓܪܫ ܫܟܠܐ. ܐܡܪܚ ܝܠܗ ܒܕܪܐ ܕ12، 13، ܐܝܟ ܕܐܡܪܐ ܝܢܐ ܚܕܟܡܐ ܕܪܩܘܒܠܝܐ ܩܕ دافنشي ܓܪܝܫܘ ܠܗ. ܓܪܫ ܚܕ ܕܐܢܐ ܨܘܪܐ negative، ܘܩܡܘ؟ ܩܡܘ ܐܬܝܐ ܠܒܠܗ؟ ܒܚܙܝܐ ܝܬܘܢ ܨܘܪܬܐ، ܐܗܐ ܝܠܗ negative، ܐܗܐ ܝܠܗ ܠܦܪܟܐ، positive ܕܝܗ ܕܘܠܗ. ܐܘܐ ܢܝܫܢܩܐ ܡܬܘܢ ܒܠܐ ܕܐܡܪܚ ܠܘܟܘܢ ܡܘܕܝ ܝܠܗ. ܡܢܕܪܫ، ܠܐܟܐ ܝܠܗ ܨܘܪܬܐ ܠܦܪܟܐ، ܐܝܢܐ ܒܟܡܪܐ ܗܕܟܐ ܦܠܛܐ ܝܠܗ. ܐܝܢܐ أصلي ܝܠܗ negative. ܡܪܐ ܐܝ ܠܐ ܗܘܝܐ ܒܪܢܫܐ ܓܪܫ ܗܕܟܐ. ܢܘܩܙܐ ܕܒܝܬ ܡܢ ܩܛܥܬܐ ܩܕܡܝܬܐ ܩܕ ܠܐ ܝܠܗ ܡܢ ܐܝܕܐ ܕܒܪܢܫܐ ܡܘܕܝ ܝܗܘܐ؟ ܝܠܗ مجسم، three dimensions. ܒܟܡܪܐ، computer ܓܪܫܐ ܠܗ ܩܕ ܕܘܠܗ ܗܕܟܐ ܦܠܛܐ. ܡܢܕܪܫ، ܡܘܒܝܢܐ مجسم ܝܥܢܝ three dimensions. ܐܘ ܕܝܗܘܐ ܚܙܝܐ ܐܗܐ ܢܝܫܢܩܐ، ܐܝܟ ܕܐܡܝܪܢ، ܚܙܐ ܠܘܟܘܢ ܓܘ ܕܐܢܝ ܕܝܗܘܐ ܒܕܪܫܐ John Jackson ܕܘܠܗ. 1976 ܐܗܐ ܐܡܝܪܐ ܗܘܐ، ܐܡܝܪܗ ܝܠܗ three dimensions. ܗܕܝܐ ܐܗܐ John Jackson ܘܒܟܬܗ ܝܢܐ ܓܘ ܟܘܠܘܪܕܘ، ܪܒܝܟܐ ܫܡܗ، ܟܠ ܡܢܕܝ ܣܘܦܩܐ ܝܢܐ. ܗܘ ܝܗܘܐ ܚܕ ܓܘܪܐ ܓܘ Air Force ܐܡܪܝܟܝܐ. ܚܕ ܐܢܫܐ ܝܕܝܥܐ ܝܗܘܐ ܓܘ ܥܣܟܪ ܐܡܪܝܟܝܐ. ܗܕܝܐ ܣܘܦܩܐ ܝܠܗ ܓܢܗ، ܐܝܬܠܗ ܚܕ مختبر ܓܘܪܬܐ، ܘܢܦܝܠܐ ܝܢܐ ܒܬܪ ܨܚܨܝܬ̈ܐ ܚܕܬ̈ܐ ܕܡܛܝܐ ܝܢܐ ܐܠܗ. ܘܐܘ ܚܒܪܐ ܝܠܗ Eric Jumper. ܐܢܐ 76 ܡܩܕܡ ܕܐܝܐ ܨܚܨܝܬܐ ܕ77، ܐܡܝܪܗ ܩܕ ܐܗܐ ܡܒܝܘܢܐ ܩܕ ܐܗܐ ܝܠܗ three dimensions. ܐܗܐ ܕܣܬܐ ܐܝܡܢ ܕܒܚܙܝܐ ܝܢܐ ܡܪܐ ܕܘܙ ܝܬ ܗܘܐ. ܘܐܗܐ ܝܠܗ ܚܕ ܡܢ ܕܐܢܝ 40 ܓܢܬ̈ܐ. ܨܦܝܝ. ܡܢܕܪܫ، ܗܪ ܠܕܗܘ ܢܘܩܙܐ ܩܕܡܝܐ، ܚܕ ܡܙܒܛܬܐ ܐܚܪܬܐ، ܩܕ ܠܐ ܝܠܗ ܡܢ ܐܝܕܐ ܕܒܪܢܫܐ ܡܘܕܝ ܝܗܘܐ؟ ܡܪܐ ܐܗܐ ܦܨܠܐ ܙܩܘܪܐ ܕܓܕܠܐ ܕܐܗܐ ܦܪܟܐ ܝܠܗ ܡܕܢܚܝܐ. ܓܘ ܝܘܪܘܦ ܗܕܟܐ ܙܩܪܐ ܠܝܬܢ. ܐܘ ܐܚܪܢܐ ܫܘܠܐ ܕܝܗ، ܕܐܟܝ ܝܢܐ ܨܘܨܝ̈ܐ، ܕܐܟܝ ܝܢܐ ܕܝܗ. ܚܪܬܐ ܒܬ ܐܬܝ ܕܐܡܪܝ ܠܐ ܐܚܟܝ ܓܘ ܡܕܢܚܐ، ܐܝܢܐ ܓܘ ܐܘܪܫܠܡ. ܗܠܒܬ ܐܝܐ ܒܬܪ ܨܚܨܝܬ̈ܐ ܘܡܙܒܛܝܬ̈ܐ ܘܫܟܠ̈ܐ ܥܬܝܩ̈ܐ. ܐܪܒܥܐ، ܗܠܡ ܓܘ ܕܗܘ ܢܘܩܙܐ ܩܕܡܝܐ ܘܚܕ ܩܛܥܬܐ ܩܕܡܝܬܐ ܩܕ ܠܐ ܝܠܗ ܡܢ ܐܝܕܐ ܕܒܪܢܫܐ. ܡܘܝ ܠܘܟ ܚܕ ܓܪܫܬܐ ܕܫܟܠ̈ܐ ܪܒܐ ܡܫܗܘܪܐ ܝܗܘܐ. ܐܡܝܪܗ ܬܐ، ܚܙܚ ܐܢܬ ܡܨܝܬ ܓܪܫܬ ܐܝܟ ܕܐܗܐ ܕܝܢܐ ܐܢܐ، ܝܘܩܢܐ، ܨܘܪܬܐ ܕܝܠܗ ܕܐܗܐ ܦܪܟܐ، ܓܪܘܫ ܡܚܕܝܘ. ܣܩܠܗ ܟܡܐ ܕܓܘܪܒ ܠܗ ܗܘܐ ܠܗ، ܠܐ ܡܨܝ ܠܗ. ܐܡܝܪܗ ܐܘܐ ܐܘܦ ܚܕ ܓܪܫ ܫܟܠ ܠܐ ܡܨܝ ܓܪܫ ܠܗ. ܐܝܐ ܚܕ ܡܙܒܛܬܐ ܐܚܪܬܐ ܝܗܘܐ. ܩܛܥܬܐ ܬܪܝ، ܩܕ ܩܛܥܬܐ ܕܟܬܢ ܝܠܗ ܡܢ ܕܪܐ ܩܕܡܝܐ ܘܡܢ ܦܠܣܛܝܢܐ ܠܕܐܢܝ ܣܒܒ̈ܐ ܕܐܟܝ ܝܕܥ ܠܗܘܢ. ܐܠܦ، ܡܢ ܐܝܟ ܕܐܡܪܢ ܡܢ ܣܩܘܪܐ، ܐܘܪܚܐ ܕܣܩܪܬܐ ܕܦܪܟܐ. ܝܥܢܝ ܦܪܟܐ ܐܢܫ̈ܐ ܚܙܝ ܠܗ ܩܕ ܫܘܝܢܐ ܝܠܗ ܚܕ ܘܪܩܐ، ܐܝܢܐ ܡܢ ܕܓܪܘܣܐ ܝܢܐ computer microscope ܒܚܙܝܐ ܝܢܐ ܙܩܪܐ ܕܐܟܝ ܝܠܗ، ܐܡܪܐ ܐܗܐ ܐܘܪܚܐ ܕܡܕܢܚܝܐ ܙܩܪܝ ܗܘܐ ܗܕܟܐ. ܬܪܝ، ܗܘܐ ܠܗ ܡܩܘܪܒܐ. ܚܙܝܡܘܢ ܓܕܠܐ ܕܗܘ ܦܪܟܐ ܟܡܐ ܝܢܐ ܨܦܝܐ. ܒܝܬ، ܡܢ ܩܛܥܬܐ ܬܪܝ، ܩܕ ܝܠܗ ܡܢ ܡܕܢܚܐ. ܐܡܪܐ ܚܙܐ ܠܢ ܥܠ ܥܝܢ̈ܐ ܚܕ ܓܠܘܠܘܬܐ. ܐܗܐ ܓܠܘܠܘܬܐ ܚܘܪܬܐ ܠܐ ܝܠܗ، ܐܝܐ ܐܚܟܝ ܡܚܙܘܝܐ ܝܠܗ. ܚܕ ܓܠܘܠܘܬܐ، ܚܕ ܡܢܕܝ ܓܠܘܠܐ ܡܬܐ ܥܠ ܥܝܢ̈ܐ ܕܐܗܐ ܦܪܨܘܦܐ. ܒܝܕܥܝ ܡܘܕܝ ܝܠܗ. ܓܪܘܣܘܢ. ܐܗܐ ܢܝܫܢܩܐ، ܡܢܕܪܫ ܐܗܐ ܓܘܢ ܓܟܣܘܢ ܕܐܡܪܢ ܩܐ ܕܝܘܟܘܢ ܚܘܪܐ، Eric Jumper، 76 ܐܘܦ ܐܗܐ ܚܙܝܐ ܝܗܘܐ. ܐܡܝܪܗ ܐܝܬ ܚܕ ܡܢܕܝ ܢܝܫܢܩܐ ܓܠܘܠܐ ܥܠ ܥܝܢ̈ܐ ܕܐܗܐ ܦܪܨܘܦܐ. ܗܠܒܬ ܥܝܢ̈ܐ ܟܝܡ̈ܐ ܝܢܐ. ܒܝܕܥܝ ܡܘܕܝ ܝܢܐ. ܐܗܐ ܕܣܬܐ ܕ40 ܓܢܬ̈ܐ ܐܬܐ ܠܗܘܢ ܩܕ ܚܙܝ ܡܘܕܝ ܝܠܗ. ܒܬܪ ܗܕܐ ܐܗܐ ܝܠܗ ܚܕ professor ܓܘ ܚܕ university ܓܘ Chicago، Loyola، ܡܫܗܘܪܐ ܝܠܗ ܪܒܐ Loyola University، ܐܢܝ ܕܝܢܐ ܚܝܫܐ ܐܡܪܝܟܐ ܐܝܬ ܠܗܘܢ ܚܙܡܢ̈ܐ، Loyola ܝܠܗ ܚܕ university ܪܒܐ ܓܘܪܬܐ ܝܠܗ، ܟܠ ܚܕ ܠܐ ܩܒܠܝ ܐܠܐ ܗܘܐ ܠܗ ܚܕ معدل ܪܒܐ ܚܝܠܢܐ. ܐܢܐ ܐܙܠܢ ܐܝܬ ܠܗ ܚܕ ܒܝܬ ܐܪ̈ܟܐ ܪܒܐ ܪܫܝܬܐ. ܐܝܘܐ professor ܐܘܦ ܐܗܐ ܨܘܚܨܝ ܠܗ ܐܡܝܪܗ ܐܝܬ ܚܕ ܡܢܕܝ. ܐܘܐ ܒܕܩܐܝܬ ܨܘܚܨܝ ܠܗ، ܚܙܐ ܠܗ ܒܓܪܘܣܐ ܠܗ ܒܐܘܪܚܐ ܕcomputer ܗܕܝܐ ܣܢܝܐ ܝܠܗ، ܩܕ ܚܕܟܡܐ ܐܬܘܬ̈ܐ ܕܘܢܐ ܪܘܦܐ ܥܠ ܦܠܓܐ ܕܗܝ ܓܠܘܠܘܬܐ. ܢܝܫܢܩܐ ܕܚܕܟܡܐ ܐܬܘܬ̈ܐ. ܘܝܢܐ ܐܢܐ؟ ܐܢܐ ܕܒܚܙܝܬܘܢ ܐܢܐ ܐܪܒܥܐ أسهم، ܐܢܐ ܝܢܐ ܐܬܘܬ̈ܐ ܦܝܫܢ̈ܐ، ܒܝܠܗ ܝܕܥ ܡܘܕܝ ܝܢܐ، ܘܝܠܗ ܠܐܟܐ ܡܓܘܫ ܡܢܗ، ܚܫ ܠܗܘܢ ܕܪܗܘܢ ܬܫܥܝܬܐ ܠܒܬܪܐ. ܩܪܐ ܠܗܘܢ ܡܘܕܝ ܥܕܬ ܝܗܘܐ ܩܕ ܐܝܡܢ ܕܚܕ ܡܝܬ ܗܘܐ ܝܗܘܕܝܐ، ܪܗܘܡܝܐ ܡܘܥܕܝ ܗܘܐ، ܓܘ ܬܫܥܝܬܐ ܥܒܪܗܘܢ ܓܘ ܟܬܒ̈ܐ ܚܙܐ ܠܗܘܢ ܩܕ ܐܝܬ ܗܘܐ ܚܕ ܥܕܬ ܐܝ ܡܟܣܝ ܗܘܐ ܠܗ ܥܝܢܐ ܕܗܘ ܡܝܬܐ ܒܚܕ ܡܢܕܝ، ܡܬܝ ܗܘܐ ܠܗ ܥܝܢܐ ܩܕ ܟܡܐ ܗܘܐ. ܡܘܬܒܐ ܝܢܐ ܐܗܐ ܣܟܐ ܕܙܘܙܐ، ܗܠܒܬ ܒܬܪ ܨܚܨܝܬܐ ܘܓܫܩܬܐ، ܓܪܘܣܬܐ ܐܗܐ ܣܟܐ ܕܙܘܙܐ ܓܠܘܠܐ ܪܒܐ ܙܥܘܪܐ ܝܠܗ، ܚܕ ܒܘܩܒܘܩܐ ܕܐܢܫܐ ܡܘܬܒܐ ܝܢܐ ܥܠ ܥܝܢܐ، ܝܗܘܐ ܡܢ ܣܟܐ ܕܙܘܙܐ ܒܥܕܢܐ ܕܛܝܒܪܝܘܣ ܩܝܣܪ، ܐܘܐ ܝܗܘܐ ܓܗܐ ܫܠܝܛܐ ܬܡܐ. ܐܢ ܐܬܘܬ̈ܐ ܕܝܢܐ ܦܝܫܐ ܕܚܙܝܐ ܠܗ ܐܡܝܪܗ ܡܘܕܝ ܐܪܒܥܐ ܐܬܘܬ̈ܐ ܝܢܐ، ܝܢܐ ܦܝܫܢ̈ܐ ܡܢ ܚܒܪܐ ܕܛܝܒܪܝܘܣ ܩܝܣܪ ܕܘܢܐ ܐܢ ܐܪܒܥܐ UCAI. ܘܓܪܘܣܐ ܠܗܘܢ ܚܙܝܐ ܠܗܘܢ، ܟܠܗ ܝܗܒܠܗܘܢ ܣܗܕܘܬܐ ܩܕ ܕܘܣ ܝܗܘܐ. ܣܗܕܘܬܐ ܕܬܠܬܐ ܩܕ ܐܗܐ ܝܠܗ ܡܢ ܡܕܢܚܐ. ܚܙܐ ܠܗܘܢ حبوب اللقاح ܩܕ ܐܢܐ ܓܘ ܝܘܪܘܦ ܠܝܬܢ، ܐܚܟܝ ܓܘ ܡܕܢܚܐ ܘܓܘ ܦܠܣܛܝܢ ܘܓܘ ܬܘܪܟܝܐ. ܐܡܪܐ ܚܙܝܐ ܝܢܐ ܣܒܒ ܦܪܟܐ ܥܒܝܪܐ ܓܘ ܬܘܪܟܝܐ ܠܐ ܡܫܝܬܘܢ. ܐܠܐ ܝܗܘܐ ܣܢܝ. ܐܡܝܪܗܘܢ ܩܐ ܚܕ ܡܢܕܝ 40 ܓܢܬ̈ܐ ܐܘ ܡܩܕܡ ܥܕܢܐ، اختصاص ܕܝܗ ܝܠܗ دراسة حبوب اللقاح ܓܘ ܕܘܢܝܐ. ܚܫ ܠܗ ܠܦܠܣܛܝܢ، ܐܕܝܐ ܡܚܙܚ ܠܗ ܫܟܠܗ. ܝܗܘܐ ܚܕ ܡܢ 40 ܓܢܬ̈ܐ ܡܝܬܐ ܝܠܗ. ܚܫ ܠܗ، ܨܘܚܨܝ ܠܗ، ܚܙܐ ܠܗ ܐܢܐ حبوب اللقاح ܠܕܝܢܐ ܚܙܝܐ ܠܕܗܘ ܦܪܟܐ، ܐܝܬ ܗܘܐ حبوب اللقاح ܦܝܫܐ. ܚܫ ܠܗ، ܨܘܚܨܝ ܠܗ، ܚܙܐ ܠܗ، ܐܡܝܪܗ ܐܚܟܝ ܬܡܐ ܩܝܡܝ ܐܢܐ. ܘܓܪܫ ܠܗ ܕܪܢܐ ܘܟܠܗ ܝܗܒܠܗܘܢ ܣܗܕܘܬܐ، ܡܘܟܫܛܐ ܠܗܘܢ ܣܗܕܘܬܐ. ܐܗܐ ܗܘܐ. ܕܐܟܝ ܚܙܝܐ ܠܗ حبوب اللقاح، ܕܐܟܝ ܡܨܝ ܠܗ ܚܙܝܐ ܠܗ. ܘܬܝܟܢ ܝܗܒܠܗ ܦܣܣܐ ܩܐ ܕܝܗ، ܐܡܝܪܗ ܒܣ ܒܥܝܢ ܫܩܠܢ ܚܕ نموذج، ܚܕ sample. ܡܘܝ ܠܗ scotch tape ܐܘ شريط لاصق، ܕܘܒܫ ܠܗ ܠܦܪܟܐ ܚܕ ܕܘܟܬܐ ܗܘܐ ܠܗ ܒܚܙܝܬܘܢ، ܫܩܠ ܠܗ، ܚܫ ܠܗ ܨܘܚܨܝ ܠܗ ܓܘ مختبرات ܕܝܗ، حبوب اللقاح ܚܙܝܐ ܠܗ، ܐܡܝܪܗ ܐܢܐ ܐܚܟܝ ܬܡܐ ܩܝܡܝ. ܐܘܐ ܐܚܪܢܐ اختصاص ܕܝܗ ܗܘܐ ܠܗ. إذن ܡܢ ܦܠܣܛܝܢ ܝܠܗ ܐܘܐ. ܡܢ ܡܕܢܚܐ. ܕܘܠܗ ܐܚܪܢܐ ܒܚܙܝܐ ܕܘܬܘ، ܗܘܐ ܠܗ ܝܬܝܒܐ ܠܟܘܪܣܝ ܓܫܘܩܐ ܠmicroscope ܕܝܗ، ܘܐܢܐ علماء ܐܚܪ̈ܢܐ، ܘܐܢܐ ܠܐ ܕܓܠܝ ܐܢܐ. ܒܐܡܪܐ ܒܚܙܝܐ ܝܠܗ 58 ܦܨܠ̈ܐ ܡܢ ܕܐܢܝ حبوب اللقاح. ܐܘ ܒܪܙܪܥܐ ܕܟܐ ܦܪܚ، ܘܪ̈ܕܐ ܦܠܛܝ ܡܢܗ، ܝܐܡܪܝ ܠܗܘܢ pollens، ܝܗܘܐ ܡܢ ܐܪܥܐ ܡܩܘܕܫܬܐ ܒܐܡܪܐ. ܐܘܦ ܡܢ ܬܘܪܟܝܐ، ܣܒܒ ܐܘ ܦܪܟܐ ܚܝܫܐ ܒܬܘܪܟܝܐ، ܗܘܐ ܡܘܦܪܚܐ ܗܘܐ ܐܢܝ حبوب اللقاح، ܡܘܕܒܫܐ ܗܘܐ ܠܕܐܗܐ ܦܪܟܐ. ܐܘܐ ܝܠܗ Max Frei ܡܢ ܣܘܝܣܪܐ ܝܗܘܐ. ܘܬܠܬܐ، ܩܛܥܬܐ ܬܠܬܐ ܩܕ ܐܗܐ ܝܠܗ مجسم، three dimensions. ܐܝܟ ܕܐܡܝܪܢ ܒcomputer ܓܪܘܣܐ ܝܢܐ ܒܚܙܝܐ ܝܢܐ ܗܕܟܐ. ܡܘܕܝ ܓܪܫ ܫܟܠܐ ܒܓܪܫ ܗܘܐ، ܐܢ ܓܪܫܝ ܗܘܘ ܠܗ ܒcomputer ܦܠܛ ܗܘܐ ܗܕܟܐ. ܕܐܪܒܥܐ، ܩܛܥܬܐ ܕܐܪܒܥܐ، ܐܢ ܛܦܝܬ̈ܐ ܕܕܡܐ ܥܠ ܟܬܢ. ܐܢ ܛܦܝܬ̈ܐ ܕܕܡܐ. ܐܢܐ ܚܘܪ̈ܐ ܕܒܚܙܝܐ ܝܬܘܢ، ܝܢܐ ܐܢ ܛܦܝܬ̈ܐ ܕܕܡܐ ܨܠܝܐ ܡܢ ܕܐܢ ܡܢܕܝܢ̈ܐ ܚܪܘܦܐ ܕܐܡܝܪܢ ܡܚܝܐ ܝܢܐ ܥܠ ܪܫܗ. ܡܘܝ ܠܗܘܢ ܟܡ microscope ܕܗܝ ܥܕܢܐ. ܗܘ ܫܘܦܐ ܕܝܗܘܐ ܒܚܙܝܐ ܩܕ ܐܗܐ ܣܡܝܩܐ ܝܢܐ ܡܢ ܕܡܐ ܓܪܘܣܐ ܝܢܐ، ܘܐܕܐ ܝܠܗ ܡܢܕܪܫ ܚܕ ܢܝܫܢܩܐ ܕܕܡܐ ܐܚܪܢܐ. ܒܬ ܐܬܚ ܐܠܗ. ܠܐܟܐ. ܕܘܠܗ. ܐܢ ܕܘܟܢ̈ܐ ܕܝܗܘܐ ܡܣܡܩܐ ܓܪܘܣܐ ܝܢܐ. ܐܚܪܢܐ. ܐܚܪܢܐ. ܐܕܝܐ ܣܢܝ ܝܠܗ ܩܐ علماء مادة hemoglobin، ܡܢܕܝܢ̈ܐ ܐܚܪ̈ܢܐ ܒܝܕܥܝ ܩܐ ܗܘ ܕܡܐ ܘܕܒܪܢܫܐ. ܕܘܠܗ. ܐܚܪܢܐ. ܐܝܐ ܕܕܡܐ ܚܙܝܐ ܝܢܐ ܠܗ. ܕܚܡܫܐ، ܩܛܥܬܐ ܕܚܡܫܐ، ܘܐܝܟ ܒܬܟܪܘܬܘܢ. ܦܪܨܘܦܐ ܡܪܐ ܨܠܡܐ ܦܝܫܐ ܝܠܗ ܡܘܬܩܪܐ ܓܘ ܫܢ̈ܐ 30 ܘܡܢ ܡܕܢܚܐ. ܐܦܢ ܕܒܚܙܝܐ ܝܢܐ ܩܕ ܪܒܐ ܫܘܪܫܝܐ ܝܠܗ، ܐܝܢܐ ܡܬܩܘܪܐ ܝܢܐ ܩܕ ܓܘ ܫܢ̈ܐ 30 ܝܗܘܐ. ܕܐܫܬܐ ܦܝܫܐ ܝܗܘܐ ܡܚܝܐ ܘܓܘܢܓܪܐ ܒܩܡܟܝ̈ܐ ܘܡܚܝܐ ܥܠ ܙܩܝܦܐ. ܕܐܟܝ ܝܕܥ ܠܗܘܢ؟ ܚܙܐ ܠܗܘܢ ܩܕ ܥܠ ܕܗܝ ܦܓܪܐ ܕܗܘ ܦܪܨܘܦܐ ܚܕܟܡܐ ܢܝܫܢܩ̈ܐ ܩܪܝܒܝ̈ܐ، غريب، ܐܢܐ ܡܘܕܝ ܝܢܐ ܐܢܐ؟ ܐܕܝܐ ܒܩܪܒܢܚ ܠܗܘܢ، ܐܡܝܪܗܘܢ ܐܢܐ ܩܕ ܐܗܐ ܐܢܫܐ ܡܚܝܐ ܝܠܗ ܩܡܟܝ̈ܐ، ܐܢܐ ܫܘܦܦ̈ܐ ܚܘܪ̈ܐ ܝܢܐ ܫܘܦܐ ܕܩܡܟܝ̈ܐ. ܒܪܚܫܐ ܝܢܐ ܒܬܫܥܝܬܐ، ܒܥܕܢܐ ܕܪ̈ܗܘܡܝܐ ܕܝܗܘܐ ܡܫܝܚܐ ܓܘ ܐܘܪܫܠܡ. ܘܡܢ ܩܕܡ ܥܕܢܐ ܘܒܬܪ ܗܕܟ ܓܘ ܕܐܢܝ ܫܢ̈ܐ ܩܕܡܝ̈ܐ، ܡܘܕܝ ܦܨܠܐ ܕܩܡܟܝ̈ܐ ܡܚܝ ܗܘܘ ܩܐ ܕܐܢܝ ܕܒܥܝ ܓܢܓܪܝ ܗܘܘ ܠܗܘܢ؟ ܒܪܚܫܐ ܝܢܐ ܠمتاحف ܘܓܘ ܬܫܥܝܬܐ ܘܟܬܒ̈ܐ، ܒܐܡܪܐ ܒܥܕܢܐ ܕܡܫܝܚܐ، ܒܥܕܢܐ ܕܪ̈ܗܘܡܝܐ، ܗܕܟܐ ܩܡܟܝ ܡܦܠܚܝ ܗܘܘ. ܒܚܙܝܐ ܝܬܘܢ ܐܢܝ ܬܩ̈ܐ ܦܠܝܛܐ ܝܢܐ، ܐܢܝ ܬܠܬܐ ܝܢܐ، ܚܕ ܡܢܝܗܝ ܕܘܠܗ ܩܛܝܥܐ، ܓܘ ܪܫܐ ܕܟܠ ܬܩܐ، ܝܢ ܓܘܬܬܐ ܕܪܨܨ ܝܗܘܐ، ܝܢ ܕܓܪܡܐ. ܐܢܐ ܪܒܐ ܡܡܪܝ ܗܘܘ. ܕܘܢܐ. ܡܢܕܪܫ ܫܟܠܐ ܐܚܪܢܐ ܒܚܙܝܐ ܝܢܐ، ܚܫܢ المتاحف، ܐܝܟ ܕܐܡܝܪܢ ܒܚܙܝܐ ܝܢܐ ܐܗܐ ܡܬܚܐ ܕܐܗܐ ܕܘܟܬܐ ܡܢ ܠܐܟܐ ܠܐܟܐ ܐܝܐ مسافة، ܝܠܗ ܕܘܙ، ܐܢܐ ܝܢܐ ܫܘܦܐ ܕܩܡܟܝ̈ܐ ܠܦܓܪܐ ܕܗܘ ܦܪܨܘܦܐ، ܗܐ. ܒܚܙܝܐ ܐܢܐ ܬܪܝ ܓܠܘܠܝܬ̈ܐ ܕܓܪܡܐ، ܝܢ ܕܪܨܨ، ܪܘܦܐ ܝܢܐ ܫܘܦܐ ܠܦܓܪܐ ܕܗܘ ܦܪܨܘܦܐ. ܐܚܪܢܐ، ܡܢܕܪܫ ܕܘܢܐ ܐܢܐ ܬܪܝ. ܐܢܐ ܬܪܝ ܗܪ ܐܝ ܕܐܟܝ ܕܝܠܗ ܐܗܐ ܡܢ ܕܐܗܐ ܓܠܘܬܐ ܠܕܐܝܐ ܐܘܦ ܐܝ ܗܕܐ ܝܠܗ. ܓܘ ܪܒܐ ܥܠ ܦܓܪܐ ܕܗܘ ܐܢܫܐ ܚܙܝܐ، ܥܠ صدره، ܥܠ ܚܨܗ، ܥܠ ܐܝܕܐ ܕܝ ܒܚܙܚ. ܒܣ ܐܗܐ ܒܐܡܪܐ ܩܕ ܝܠܗ ܡܢ ܕܪܐ ܩܕܡܝܐ، ܐܗܐ ܦܨܠܐ ܕܩܡܟܝ̈ܐ ܪ̈ܗܘܡܝܐ ܡܦܠܚܝ ܗܘܘ ܠܗܘܢ ܕܗܝ ܥܕܢܐ. ܗܕܟܐ ܝܡܐ. ܗܠܒܬ ܩܐ ܡܫܝܚܐ تقرير ܟܬܒܐ ܩܕܝܫܐ، ܝܢ ܐܝܬ ܡܢܗܪܬܐ ܒܐܡܪܐ ܝܢܐ ܩܐ ܬܪܝ ܓܢܓܘܪ̈ܐ ܝܗܘܐ، ܪܒܐ ܓܢܓܘܪ̈ܐ ܡܚܝ ܠܗܘܢ ܒܩܡܟܝ̈ܐ، ܚܕ ܡܢܝܗܝ ܒܘܫ ܟܦܘܪܐ ܡܚܝܐ ܘܒܘܫ ܩܘܝܐ، ܣܒܒ ܫܘܦܦ̈ܐ ܕܓܘܬܬܐ ܕܪܨܨ ܕܗܘ ܒܘܫ ܛܡܝܪܐ ܝܗܘܐ ܓܘ ܦܓܪܐ ܕܗܘ ܦܪܨܘܦܐ. ܚܙܝܐ ܝܬܘܢ ܐܢܐ ܢܝܫܢܩ̈ܐ، ܐܢܐ ܬܪܝ ܓܠܘܠܝܬ̈ܐ ܥܠ ܦܓܪܗ، ܥܠ صدره، ܥܠ ܐܝܕܬ̈ܗ، ܝܢܐ ܗܪ ܐܝܟ ܕܐܢܝ ܬܪܝ ܓܠܘܠܝܬ̈ܐ ܕܪܨܨ ܝܢ ܕܓܪܡܐ. ܒܚܙܝܐ ܝܢܐ ܫܘܦܦ̈ܐ ܕ200 ܒܪ̈ܝܢܬܐ ܙܥܘܪ̈ܐ ܘܓܘܪ̈ܐ، 120 ܫܘܦܦ̈ܐ ܕܩܡܟܝ̈ܐ. ܟܡܐ ܝܢܐ ܡܚܝܐ ܓܘܢܓܪܐ ܗܘ ܦܪܨܘܦܐ؟ 200 ܒܪ̈ܝܢܬܐ ܙܥܘܪ̈ܐ ܘܓܘܪ̈ܐ، ܘ120 ܫܘܦܦ̈ܐ ܕܩܡܟܝ̈ܐ. ܚܫܒܘܢܐ ܝܢܐ ܟܠܗ. ܩܛܥܬܐ ܕܫܒܥܐ. ܫܘܦܐ ܕܚܕ ܡܢܕܝ ܚܪܘܦܐ ܡܚܝܐ ܬܚܘܬ ܨܕܪܗ. ܨܕܪܐ ܕܦܪܨܘܦܐ ܥܡ ܢܝܫܢܩܐ ܕܕܡܐ ܘܡܝ̈ܐ. ܐܚܢܢ ܟܬܒܐ ܩܕܝܫܐ ܕܝ ܒܫܒܩܚ ܠܗ ܡܘܩܪܝܐ، ܐܢܐ ܕܘܢܐ ܒܚܙܝܐ ܐܢܐ ܡܢܕܝ. ܐܝܘܐ، ܗܠܒܬ ܕܦܢܐ ܓܘ ܫܟܠܐ ܐܗܐ ܝܠܗ، ܐܝܢܐ ܫܟܠܐ ܐܝܡܢ ܕܓܪܫܐ ܝܢܐ ܕܗܝ ܕܦܢܐ ܐܚܪܬܐ ܗܘܝܬܐ ܝܠܗ. The signs of blood and water on the right of the chest. ܕܘܠܗ، ܒܬܪ ܕܒܚܙܝܐ ܝܢܐ ܘܕܘܠܗ ܢܝܫܢܩܐ ܕܕܡܐ ܘܡܝ̈ܐ ܓܪܘܣܚ ܠܗܘܢ. ܐܢܐ علماء ܝܢܐ. ܒܚܙܝܐ ܝܢܐ ܘܩܕ ܕܡܐ ܘܡܝ̈ܐ ܠܐܟܐ. ܬܡܢܝܐ. ܐܝܬ ܕܡܐ ܒܓܪܝܐ ܥܠ ܩܨܗ ܘܡܒܝܘܢܐ ܝܠܗ ܕܥܠ ܪܫܗ ܡܚܝܐ ܝܢܐ ܡܢܕܝܢ̈ܐ ܚܪܘܦܐ. ܐܝܟ ܕܐܡܝܪܢ ܐܢܐ ܚܘܪ̈ܐ، ܡܚܠܝܬ ܐܢܝ ܢܝܫܢܩ̈ܐ ܚܘܪ̈ܐ ܝܢܐ ܕܡܐ. ܝܥܢܝ ܒܪܢܓܐ ܦܠܛܝ ܗܕܟܐ. ܐܢ ܗܘ ܕܝܠܗ ܫܟܠܐ ܒܪܢܓܐ ܠܐ، ܠܐ ܐܝܟ ܕܝܠܗ ܟܝܢܐ ܕܦܪܟܐ ܣܡܘܩܐ ܒܬ ܗܘܝ. ܐܝܢܐ ܚܕܟܐ ܪܢܓܐ ܫܘܚܠܦܐ ܝܠܗ. ܠܐ ܝܠܗ ܐܝܟ ܕܡܐ ܐܝܡܢ ܬܙܐ ܦܠܛ. ܕܬܫܥܐ، ܒܚܙܝܐ ܝܢܐ ܫܘܦܦܐ ܕܒܣܡܪܐ ܥܠ ܐܝܕܗ ܘܐܩܠܗ. ܐܕܝܐ ܚܙܐ ܒܣܡܪܐ ܐܝܟܐ ܝܠܗ ܡܚܝܐ. ܐܗܐ ܝܠܗ ܕܡܐ ܦܠܝܛܐ ܒܫܘܦܐ ܕܒܣܡܪܐ. ܗܪ ܕܝܢܐ ܡܚܝܐ ܒܣܡܪܐ ܘܡܨܠܝܐ ܝܢܐ، ܒܚܙܝܐ ܝܢܐ ܕܡܐ ܩܒܝܐ ܠܐܟܐ. ܝܠܗ ܒܫܘܦܐ ܕܒܣܡܪܐ. ܒܣ ܒܝܕܥܝܐ ܝܢܐ، ܒܐܡܪܐ ܝܢܐ ܩܕ ܒܣܡܪܐ ܒܝܕܥܝ ܡܘܕܝ ܒܣܡܪܐ ܝܗܘܐ ܐܘܐ. ܥܕܢܐ ܕܪ̈ܗܘܡܝܐ ܡܘܕܝ ܒܣܡܪܐ ܡܦܠܚܝ ܗܘܘ ܒܕܪܐ ܩܕܡܝܐ. ܚܫܐ ܝܢܐ ܛܘܝܐ ܝܢܐ ܘܨܚܨܘܝܐ ܝܢܐ ܓܘ متاحف ܘܒܩܪܝܐ ܝܢܐ، ܐܗܐ ܒܣܡܪܐ ܝܗܘܐ. ܟܡܐ ܝܠܗ ܝܘܪܟܘܬܗ؟ 6 ܐܢܫ̈ܐ. 6 ܐܢܫ̈ܐ. ܠܐܝܕܬ̈ܐ ܘܠܐܩܠܗ ܡܚܝܐ ܗܘܐ. ܐܝܢܐ ܚܙܐ ܠܗܘܢ ܩܕ ܒܣܡܪܐ ܠܐܟܐ ܡܚܝܘܢܐ. ܠܐ ܠܐܟܐ. ܡܢܕܪܫ ܠܐܟܐ ܝܗܘܐ. ܗܘܐ ܠܗ ܚܕ ܨܘܪܬܐ ܐܚܪܢܐ. ܚܙܝܐ ܝܬܘܢ ܒܣܡܪܐ ܐܝܟܐ ܝܠܗ؟ ܠܐ ܝܠܗ ܓܘ ܠܦܐ ܕܐܝܕܗ، ܠܐܟܐ. ܕܘܪܐ. ܐܗܐ ܨܘܪܬܐ ܡܢ ܒܬܪ ܚܨܗ ܡܚܙܘܝܐ ܝܢܐ ܒܣܡܪܐ ܐܝܟܐ ܝܗܘܐ. ܠܐܟܐ ܘܠܐܟܐ. ܝܥܢܝ ܐܢ ܚܙܚ ܠܗ ܒܓܪܡܐ ܕܐܝܕܐ، ܒܣܡܪܐ ܠܐ ܝܗܘܐ ܠܐܟܐ. ܐܝܟ ܕܪܒܐ ܓܪܫܝ ܟܠܗ ܚܙܝܬܘܢ ܒܣܡܪܐ ܠܐܟܐ. ܠܐ، ܐܢܐ علماء ܒܚܙܝܐ ܝܢܐ ܩܕ ܒܣܡܪܐ ܠܐܟܐ ܝܗܘܐ. ܐܕܝܐ ܚܙܚ، ܐܗܐ ܦܝܕܐ ܕܝܗ ܡܘܕܝ ܝܠܗ؟ ܩܕ ܡܙܒܛܐ ܩܕ ܐܗܐ ܝܠܗ، ܠܐ ܝܠܗ ܡܢ ܐܝܕ ܒܪܢܫܐ، ܝܢ ܒܚܪܬܐ ܒܐܡܪܐ ܝܢܐ ܝܠܗ ܒܠܟܐ ܕܗܘ ܟܘܪܟ ܕܡܫܝܚܐ. ܐܕܝܐ ܐܢܐ ܡܢܕܝܢ̈ܐ ܕܚܙܐ ܠܗܘܢ، ܐܢܐ ܬܫܥܐ ܩܛܥܝܬ̈ܐ ܡܫܘܪܪܐ ܠܗܘܢ ܘܫܡܝܥ ܠܘܟ ܒܡܙܒܛܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܕܥܪܚ ܠܟܬܒܐ ܩܕܝܫܐ. ܒܕܒܩܐ ܝܢܐ ܐܢ ܡܢܕܝܢ̈ܐ ܕܩܪܝܐ ܝܘܚ ܒܘܬ ܓܘܢܓܪܐ ܕܡܪܢ، ܡܢ ܕܐܢܐ ܡܢܕܝܢ̈ܐ ܕܚܙܐ ܠܗܘܢ ܐܢܐ علماء؟ ܠܘܩܛܐ ܡܢ ܟܬܒܐ ܩܕܝܫܐ ܕܐܝܬ ܠܗܘܢ ܐܣܘܪܐ ܒܢܝܫܢܩܐ ܕܦܝܫܐ ܝܢܐ ܚܙܝܐ ܥܠ ܕܐܗܐ ܟܘܪܟ، ܥܠ ܕܐܗܐ ܩܛܥܐ ܕܟܬܢ. ܓܘ ܡܬܝ ܩܦܠܐܘܢ 27 ܓܪܓܐ ܕ26، ܗܝܓܗ ܦܝܠܛܘܣ ܫܪܐ ܠܗ ܐܠܝܗܝ ܠܒܪܐܒܐ ܘܡܘܡܚܐ ܠܗ ܠܝܫܘܥ ܒܩܡܟܝܐ ܘܣܘܦܐ ܠܗ ܕܦܐܫ ܙܩܝܦܐ. ܐܡܝܪܗ ܚܘܫܘܢ ܓܢܓܪܘ ܡܚܝܡܘܢ، ܩܡ ܣܦܝ ܠܗ ܩܐ ܕܐܢܝ ܝܗܘܕܝ̈ܐ ܩܕ ܓܢܓܪܝ ܗܘܘ ܠܗ. ܓܘ ܝܘܚܢܢ 19 ܓܪܓܐ 2 ܠ3، ܘܓܕܠ ܠܗܘܢ ܣܪ̈ܒܙܐ ܟܠܝܠܐ ܡܢ ܟܬܘ̈ܐ ܘܡܘܬܒ ܠܗܘܢ ܥܠ ܪܫܗ، ܬܘܪܨ ܠܗܘܢ ܬܓܐ ܡܢ ܟܬܘ̈ܐ. ܘܐܡܪܝ ܗܘܘ ܫܠܡܐ ܠܘܟ ܝܐ ܡܠܟܐ ܕܝܗܘܕܝ̈ܐ، ܟܠܘܟܘܢ ܩܪܝܐ ܝܬܘܢ. ܘܡܚܝ ܗܘܘ ܠܗ ܥܠ ܦܬܗ. ܓܘ ܡܪܩܘܣ 15، 19، ܓܪܓܐ ܕ19، ܡܚܝ ܗܘܘ ܠܗ ܒܙܠܐ ܥܠ ܪܫܗ. ܠܘܩܐ 22:64، ܡܟܣܝ ܗܘܘ ܠܗ ܥܝܢ̈ܗ ܘܡܚܝ ܗܘܘ ܠܗ ܥܠ ܦܬܗ، ܡܚܙܘܝܐ ܝܢܐ ܟܡܐ ܓܢܓܘܪܐ ܝܗܘܐ. ܝܘܚܢܢ 19:34، ܐܝܢܐ ܚܕ ܡܢ ܣܪ̈ܒܙܐ ܡܚܐ ܠܗ ܒܪܘܡܚܐ ܠܕܦܢܗ. ܒܗܝ ܥܕܢܐ ܦܠܝܛ ܠܗܘܢ ܕܡܐ ܘܡܝܐ. ܐܗܐ ܟܠܘܟܘܢ ܩܪܝܐ ܝܬܘܢ، ܩܫܐ ܡܟܪܙܝ ܠܗ. ܚܕ ܡܢ ܣܪ̈ܒܙܐ ܡܚܐ ܠܗ ܪܘܡܚܐ ܠܕܦܢܗ، ܦܠܝܛ ܠܗܘܢ ܕܡܐ ܘܡܝܐ. ܡܪܩܘܣ ܩܦܠܐܘܢ 15 ܓܪܓܐ ܕ43، ܐܬܐ ܠܗ ܝܘܣܦ ܡܢ ܪܡܬܐ، ܥܒܝܪܗ ܠܟܣ ܦܝܠܛܘܣ، ܛܠܒ ܠܗ ܦܓܪܐ ܕܝܫܘܥ. ܐܡܝܪܗ ܦܪܩ ܠܗ ܗܘ ܦܪܨܘܦܐ، ܣܘܦܝܐ ܠܗ ܓܢܗ. ܦܝܠܛܘܣ ܐܡܝܪܗ ܗܕܟܐ ܓܠܕܐ؟ ܐܡܝܪܗ ܗܐ. ܐܡܝܪܗ ܗܠܝ ܦܣܣܐ. ܐܘ ܦܝܠܛܘܣ ܝܥܢܝ ܐܝܬ ܗܘܐ ܠܗ، ܫܩܠ ܗܘܐ ܥܒܝܕܐ ܗܘܐ ܓܢܗ ܕܘܣܬܢ ܦܝܠܛܘܣ ܒܚܕ ܐܘܪܚܐ، ܐܝܢܐ ܝܗܘܐ ܗܡܢܢܐ ܒܡܫܝܚܐ. ܩܐ ܗܕܐ ܡܨܝ ܠܗ ܕܥܒܪ ܟܣ ܦܝܠܛܘܣ، ܐܡܝܪܗ ܣܘܦܝܐ ܠܗ ܓܢܗ ܗܠ ܡܣܣܐ ܕܐܙܠܚ ܟܘܪܚ ܥܒܕܚ ܠܗ ܣܒܒ ܩܘܪܒܢܐ ܫܒܬܐ. ܡܬܝ 27، ܓܪܓܪ ܕ58 ܗܠ 60. ܦܝܠܛܘܣ ܦܩܕ ܠܗ ܕܦܐܫ ܝܗܒܐ ܐܠܗ، ܐܡܝܪܗ ܚܘܫ ܫܩܘܠ ܠܗ ܦܓܪܐ ܕܐܘܐ ܦܪܨܘܦܐ. ܫܩܠ ܠܗ ܝܘܣܦ ܠܦܓܪܐ ܕܡܪܢ ܘܟܘܪܚ ܠܗ ܒܩܛܥܐ ܕܟܬܢ ܕܟܝܐ، ܡܘܬܒ ܠܗ ܓܘ ܒܝܬ ܩܒܘܪܐ ܚܕܬܐ ܕܓܢܗ. ܐܗܐ ܟܠܗ ܝܕܥܚ ܠܗ. ܡܘܝ ܠܗ ܩܛܥܐ ܕܦܪܟܐ ܟܬܢ، ܚܘܪܕܝ ܠܗ ܠܦܓܪܐ ܕܡܪܢ ܘܩܡ ܡܬܝ ܠܗ ܓܘ ܩܒܪܐ. ܗܠܒܬ ܐܟܐ ܨܘܪܬܐ ܝܠܗ ܡܚܙܘܝܐ ܝܠܗ ܕܐܟܝ ܡܘܬܒ ܠܗ. ܐܕܝܐ ܩܕܡ ܕܐܝܐ ܝܗܘܐ ܡܪܐ ܝܘܡܐ ܕܗܕܪܬܐ ܘܫܒܬܐ ܘܕܐ ܠܐ ܦܠܚܝ ܗܘܘ. ܐܢ ܚܙܚ ܓܘ ܝܘܚܢܢ 19، ܩܦܠܐܘܢ 19، 31 ܗܠ 37. ܡܪܐ ܝܘܡܐ ܕܗܕܪܬܐ ܝܗܘܐ ܩܐ ܦܨܚܐ، ܝܘܡܐ ܐܚܪܢܐ ܫܒܬܐ ܓܘܪܬܐ ܝܗܘܐ، ܝܗܘܕܝ̈ܐ ܠܐ ܒܥܐ ܠܗܘܢ ܫܠܕ̈ܐ ܦܝܫܝ ܗܘܘ ܥܠ ܙܩܝܦܐ ܒܝܘܡܐ ܕܫܒܬܐ، ܒܘܬ ܕܐܗܐ ܛܠܒ ܠܗܘܢ ܡܢ ܦܝܠܛܘܣ ܕܦܝܫܝ ܫܡܝܛܐ ܫܩܢܝܗܝ، ܩܕ ܓܠܕܐ ܡܝܬܝ، ܕܠܐ ܥܪܩܠܗ ܫܒܬܐ، ܠܐ ܗܘܝܐ ܕܦܠܚܝ. ܘܫܠܕ̈ܐ ܡܘܨܠܝܐ ܠܗ ܡܢ ܥܠ ܙܩܝܦܐ. ܐܡܝܪܗ ܕܘܢܐ ܓܢܓܘܪܐ، ܐܝܬ ܗܘܐ ܠܗ ܚܕܟܡܐ ܪ̈ܚܡܐ ܓܘ ܓܢܗ، ܡܚܙܝ ܗܘܘ ܡܢ ܕܚܕ ܡܚܝ ܗܘܐ ܠܗ ܙܩܝܦܐ، ܐܡܪܝ ܩܕ ܠܐ ܓܢܓܪ ܦܪܩ ܓܠܕܐ، ܐܝ ܫܡܛܝ ܗܘܘ ܠܗ ܫܚܬ ܕܐܩܠܗ، ܩܕ ܓܠܕܐ ܣܦܝ ܗܘܘ ܠܗ ܓܢܗ. ܐܬܐ ܠܗܘܢ ܠܕܗܘ ܓܠܠܝ ܩܕܡܝܐ ܫܡܛ ܠܗܘܢ ܫܚܬ ܕܐܩܠܗ، ܘܠܕܗܘ ܐܚܪܢܐ ܐܬܐ ܠܗܘܢ ܩܕ ܫܡܛܝ ܗܘܘ ܐܩܠܗ ܕܡܪܢ، ܐܝܢܐ ܚܙܐ ܠܗܘܢ ܣܘܦܝܐ ܠܗ ܓܢܗ. ܠܩܕܡ ܫܡܛܝ ܗܘܘ ܠܗ ܐܩܠܗ. ܐܕܝܐ ܚܙܚ ܐܗܐ ܓܘ ܢܒܝܘܬܐ ܡܘ ܐܝܬ ܠܗ ܫܘܦܐ. ܡܪܐ ܐܬܐ ܠܗܘܢ ܐܢܝ ܢܛܘܪ̈ܐ ܘܫܡܛ ܠܗܘܢ ܫܩܢ̈ܐ ܕܗܘ ܩܕܡܝܐ ܘܐܘܦ ܕܗܘ ܐܚܪܢܐ ܙܩܝܦܐ ܘܥܡ ܝܫܘܥ. ܐܝܡܢ ܐܬܐ ܠܗܘܢ ܠܘܬ ܝܫܘܥ ܚܙܐ ܠܗܘܢ ܕܡܝܬܐ ܝܗܘܐ، ܣܘܦܝܐ ܗܘܐ ܓܢܗ، ܡܢ ܩܕܡ ܥܕܢܐ ܠܐ ܫܡܝܛܐ ܠܗܘܢ ܫܩܢ̈ܗ. ܐܝܢܐ ܚܕ ܡܢ ܕܐܢܝ ܡܚܐ ܠܗ ܒܪܘܡܚܐ ܠܕܦܢܗ، ܒܗܝ ܥܕܢܐ ܦܠܛ ܠܗܘܢ ܕܡܐ ܘܡܝܐ. ܐܗܐ ܓܘ ܝܘܚܢܢ ܒܚܙܚ ܠܗ. ܗܘ ܕܚܙܐ ܠܗ ܐܢܐ ܡܢܕܝܢ̈ܐ ܒܝܗܒܐ ܝܠܗ ܣܗܕܘܬܐ ܘܣܗܕܘܬܗ ܫܪܝܪܬܐ ܝܠܗ، ܘܗܘ ܒܝܕܥܝܐ ܝܠܗ ܕܫܪܪܐ ܗܡܙܘܡܐ ܝܠܗ ܩܕ ܐܚܬܘܢ ܗܡܢܝܬܘܢ. ܐܢܐ ܗܘܐ ܠܗܘܢ ܕܦܐܫ ܬܘܡܡܐ ܟܬܒܐ، ܐܘܦ ܚܕ ܡܢ ܓܪ̈ܡܗ ܠܐ ܦܐܫ ܫܡܝܛܐ. ܢܒܝܘܬܐ ܝܠܗ ܐܝܐ. ܐܢ ܫܡܛܝ ܗܘܘ ܠܗ ܐܩܠ ܕܡܪܢ، ܒܣ ܫܡܛ ܠܗ ܓܪܡܐ، ܠܐ ܬܘܡܡ ܠܗ ܢܒܝܘܬܐ. ܗܠܒܬ ܐܢܝ ܠܐ ܫܡܝܛܐ ܠܗܘܢ ܣܒܒ ܣܘܦܝܐ ܗܘܐ ܓܢܗ، ܠܐ ܝܗܘܐ ܩܕ ܢܛܪܝ ܗܘܘ ܢܒܝܘܬܐ. ܢܒܝܘܬܐ ܩܐ ܓܢܗ ܥܒܕܐ ܫܘܠܐ ܘܐܢܝ ܩܐ ܓܢܗ. لا يكسر منه عظم. ܓܪܡܐ ܠܐ ܦܐܫ ܫܡܝܛܐ ܒܝܗ، ܐܝܐ ܝܠܗ ܓܘ ܢܒܝܘܬܐ. ܒܘܬ ܗܕܐ ܫܒܘܩ ܠܗܘܢ. ܡܢܕܪܫ ܟܬܒܐ ܐܡܝܪܗ ܒܚܕܐ ܕܘܟܬܐ ܐܚܪܬܐ، ܒܬ ܚܝܪܝ ܒܗܘ ܕܡܚܐ ܠܗܘܢ ܒܪܘܡܚܐ. ܨܦܝܝ. ܐܝܐ ܝܠܗ ܓܘܢ ܓܟܣܘܢ، ܕܐܡܝܪܢ ܕܝܗܘܐ ܚܕ ܡܢ 40 ܓܢܬ̈ܐ ܘ76 ܨܘܚܨܝ̈ܐ ܘܐܝܐ ܒܟܬܐ ܪܒܝܟܐ. ܐܝܬ ܠܗܘܢ ܚܕ ܫܘܬܐܣܐ ܪܒܐ ܣܦܝܩܐ ܩܐ ܡܙܒܛܬܐ ܩܕ ܐܗܐ ܝܠܗ ܢܝܫܢܩܐ، ܪܡܙܐ ܕܡܫܝܚܝܘܬܐ ܓܘ ܟܘܠܘܪܕܘ. ܐܘܐ ܝܗܘܐ ܚܕ ܡܢ ܕܐܢܝ 40 ܓܢܬ̈ܐ. ܘܚܕ ܡܢ ܕܐܢܝ 40 ܓܢܬ̈ܐ، ܐܘܐ ܝܠܗ ܫܟܠܐ ܚܕܬܐ ܕܓܘܢ ܓܟܣܘܢ. ܐܘܐ ܝܠܗ ܪܘܒܪܬ ܒܟܠܢܕ، ܝܗܘܐ ܚܕ ܡܢ ܕܐܢܝ 40 ܓܢܬ̈ܐ، ܚܕ عالم أمريكي معروف ܝܗܘܐ، ܢܝܚܐ ܝܠܗ ܦܘ ܩܕܡ ܟܡܐ ܫܢ̈ܐ. ܘܐܬܚ ܠܕܐܗܐ ܐܚܪܢܐ، ܐܘܐ ܗܘ ܝܗܘܕܝܐ ܕܐܡܪܝ ܩܐ ܕܝܘܟܘܢ، ܚܕ ܡܢܗ ܝܗܘܕܝܐ ܝܗܘܐ، ܓܪܫ ܫܟܠܐ مشهور ܝܗܘܐ ܓܘ ܟܠܝܦܘܪܢܝܐ، ܐܡܝܪܗܘܢ ܬܐ ܡܢܢ ܐܬܝ ܪܒܐ ܨܦܝܝ ܓܪܫܬ ܠܗ ܟܡܪܐ، ܬܐ ܩܕ ܓܪܫ ܫܟܠܐ ܕܗܝ ܕܗܘ ܟܘܪܚܐ. ܐܘܐ ܝܠܗ ܒܪܝ ܫܘܪܬܣ. ܚܫ ܠܗ ܘܚܙܐ ܠܗ ܘܗܘܡܢܐ ܝܠܗ، ܗܕܝܐ ܐܝܬ ܠܗ موقع، website ܐܝܬ ܠܗ، Shroud of Turin، موقع ܕܟܘܪܚܐ ܕܬܘܪܝܢ. ܚܙܝܬܘܢ ܝܠܗ، ܐܗܐ ܝܠܗ، ܗܘܐ ܠܗ www.shroud.com. ܝܢ ܐܡܘܪܘܢ Shroud of Turin، ܟܬܒܘܢ ܒEnglish، Shroud of Turin، ܦܠܛܝ ܠܘܟܘܢ ܥܠ ܐܕܝܘܡ ܡܘܕܝ ܨܚܨܝܬ̈ܐ، ܡܘܕܝ ܡܢܕܝܢ̈ܐ ܡܛܝܐ ܝܢܐ. ܐܢܐ ܩܕܡ ܬܠܬܐ ܝܘܡܢ̈ܐ ܩܪܝܐ ܠܝ ܓܘ website ܕܐܘܐ ܒܪܝ ܫܘܪܬܣ، ܩܕ ܦܦܐ ܝܗܒ ܠܗ ܦܣܣܐ ܩܕ ܒܢܝܣܢ 2010 ܐܗܐ ܟܘܪܚܐ ܒܬ ܡܚܙܐ ܠܗ ܩܐ ܐܢܫ̈ܐ. ܐܗܐ ܒܐܡܪܐ ܝܠܗ. ܐܢܐ ܬܠܬܐ ܡܘܚܙܝܐ ܠܝ، ܓܘܢ ܓܟܣܘܢ ܘܒܟܠܢܕ ܘܐܘܐ، ܗܪ ܡܚܙܝܬܐ ܩܕܡܝܬܐ ܗܘܡܢ ܠܗܘܢ، ܐܡܝܪܗܘܢ ܐܘܐ ܝܠܗ تمام ܗܘ ܟܘܪܚܐ، ܣܒܒ ܒܕܒܩܐ ܝܢܐ ܐܢ ܡܢܕܝܢ̈ܐ ܕܥܠ ܡܫܝܚܐ ܥܒܝܕܐ ܝܢܐ، ܥܠ ܕܐܗܐ ܨܘܪܬܐ ܕܒܚܙܝܐ ܝܘܚ. ܐܦ ܐܢ ܐܚܪ̈ܢܐ ܒܬܪ ܗܕܐ ܗܡܘܢܐ ܝܢܐ. ܐܗܐ ܒܪܝܫ ܗܘܪܬܣ ܐܢܐ ܫܢܬ 2001 ܒܚܫܒܢ، 2001 ܗܘܐ، ܓܘ ܐܡܪܝܟܐ ܝܘܢ. ܐܗܐ ܡܠܘܐܐ، محاضرة ܡܘܚܙܝܐ ܠܝ ܩܐ ܕܝܘܟܘܢ، ܗܝ ܥܕܢܬܐ ܠܐ ܝܗܘܐ ܗܕܟܐ ܡܓܘܫܡܢܬܐ ܒܕܐܢܐ ܣܗܕܘܬ̈ܐ ܪܒܐ. ܡܘܩܪܒܐ ܗܘܐ ܠܝ ܓܘ ܫܝܟܓܘ، ܚܕ ܡܢܝܢܐ ܓܘܪܐ ܕܐܢܫ̈ܐ ܐܬܝܐ ܝܗܘܐ. ܡܢ ܕܐܗܐ ܦܪܡ ܠܝ ܓܘ ܚܕ ܟܬܒܐ ܩܕ ܐܘܐ ܐܝܬ ܠܗ ܚܕܐ ܨܘܪܬܐ ܡܓܘܫܡܢܬܐ ܓܪܝܫܐ ܝܠܗ ܒܟܡܪܐ، ܥܒܝܕܐ ܝܠܗ ܥܠ ܦܪܟܐ، ܝܥܢܝ ܕܐܡܪܚ ܗܪ ܗܘ ܟܘܪܚܐ ܒܓܢܗ ܝܠܗ. ܘܩܐ ܙܒܘܢ̈ܐ ܗܘܐ ܓܘ ܕܗܝ مكتب ܕܝܗ. ܩܡ ܡܚܒܪܢ ܠܗ. ܐܡܝܪܝ ܩܐ ܚܕ ܦܪܨܘܦܐ، ܐܡܝܪܝ ܡܚܒܪ، ܒܥܝܢ ܠܝ ܚܕ ܕܢܐ ܡܢ ܕܗܝ ܨܘܪܬܐ ܕܗܘܝܐ وسيلة إيضاح، ܩܕ ܐܝܡܢ ܕܡܩܪܒܢ ܚܕ محاضرة ܗܘܝܐ ܩܡ ܥܝܢܐ ܕܐܢܫ̈ܐ. ܐܡܝܪܗ ܩܐ ܡܢܝ ܝܠܗ؟ ܐܡܝܪܗ ܐܝܬܠܢ ܚܕ ܡܛܪܢ ܡܢ ܒܓܕܕ ܝܠܗ، ܒܥܝ ܠܗ ܣܒܒ ܟܐ ܗܡܙܡ ܒܘܬ ܕܐܗܐ ܡܢܕܝ. ܐܡܝܪܗ ܡܨܐ ܗܡܙܡܢ ܡܢܗ؟ ܐܗܐ ܒܪܝܫ ܗܘܪܬܣ ܓܘ ܠܘܣ ܐܢܓܠܣ. ܗܘܡܙܡ ܠܝ ܡܢܗ. ܐܡܝܪܗ ܐܢܐ ܩܐ ܕܝܝ ܚܕ ܡܢܕܝ ܡܚܕܝܢܐ ܘܥܓܒܢܐ ܝܠܗ ܩܕ ܗܡܙܘܡܐ ܝܘܢ ܡܢ ܚܕ ܡܛܪܢ، ܡܢ ܫܘܦܦܐ ܕܐܩܠܐ ܕܡܪܢ ܐܬܝܐ ܝܠܗ ܐܗܐ ܟܘܪܚܐ. ܗܘܡܙܡ ܠܢ ܚܕ ܕܪܝܐ ܡܘܕܠܐ ܘܫܘܕܪܗ ܗܘ ܦܪܟܐ ܩܐ ܕܝܝ. ܐܕܝܐ ܫܩܠܚ ܝܗܒܚ ܡܘܕܠܐ ܪܒܐ. ܒܪܝܫ ܗܘܪܬܣ، ܘܫܢܬ 2006 ܐܝܡܢ ܕܚܫ ܗܘܐ ܩܐ ܠܘܣ ܐܢܓܠܣ ܥܒܕܢ ܗܘܐ ܪܙܐ، ܫܡܥ ܠܗ ܐܢܐ ܬܡܐ ܝܘܢ، ܐܬܐ ܠܗ، ܬܦܩ ܠܢ ܡܘܕܠܐ، ܕܘܠܗ ܗܘ ܟܬܒܐ ܕܝܗ ܩܐ ܕܝܝ ܫܢܬ 2001، ܒܟܬܒܐ ܝܠܗ ܩܐ ܕܝܝ عجوبة، ܒܐܡܪܐ، ܓܘ ܕܐܗܐ ܟܬܒܐ ܒEnglish ܒܐܡܪܐ ܝܠܗ ܩܐ ܕܝܝ، ܪܒܐ ܡܢ ܐܡܪܝܟܝ̈ܐ ܘܚܕ ܡܢܝܗܝ ܐܢܐ، ܠܐ ܚܫܒܚ ܩܕ ܓܘ ܥܝܪܩ ܐܝܬܢ ܡܫܝܚܝ̈ܐ. ܕܘܠܗ ܟܬܒܐ ܕܝܗ ܝܠܗ. Yeah. ܒܐܡܪܐ، I believe many Americans are completely unaware، ܠܝܬ ܠܗܘܢ ܝܕܥܬܐ، ܝܥܢܝ، that the church is active in Iraq، ܩܕ ܐܝܬܢ ܥܕܬܐ، ܝܥܢܝ ܐܝܟ ܡܫܝܚܝ̈ܐ ܓܘ ܥܝܪܩ. ܗܡܢ ܪܒܐ ܡܢ ܕܐܢܝ ܐܡܪܝܟܝ̈ܐ ܐܬܐ ܠܗܘܢ ܠܒܓܕܕ، ܐܘܪ̈ܚܬܐ ܦܪ̈ܝܫܐ ܬܦܩ ܠܢ ܒܝܗܝ ܒܫܪܝܬܐ، ܗܝܓܗ ܠܐ ܝܗܘܐ ܕܚܕܟܬܘܢ، ܐܡܝܪܗܘܢ ܩܐ ܕܝܝ، ܠܐ ܝܘܚ ܗܡܘܢܐ ܩܕ ܐܝܬ ܗܘܐ ܥܘܡܪ̈ܢܐ ܡܫܝܚܝ̈ܐ. ܐܝܡܢ ܕܩܡ ܡܚܙܢ ܠܗܘܢ ܚܕܟܡܐ ܡܢ ܟܬܒ̈ܐ، مخطوطات ܕܝܢ، ܗܪ ܥܓܒ ܠܗܘܢ. ܐܝܟ ܕܐܡܝܪܝ ܫܢܬ 2006 ܬܦܩ ܠܢ ܡܘܕܠܐ ܓܘ ܠܘܣ ܐܢܓܠܣ، ܐܘ ܐܝܬ ܠܗ website ܓܘܪܐ، ܘܐܝܬ ܠܗ ܚܕ ܫܘܦܐ ܪܒܐ ܨܦܝܝ ܟܣ علماء. ܐܘ ܝܗܘܕܝܐ ܝܠܗ ܗܘܡܢܐ ܝܠܗ. ܐܝܟ ܕܡܪܢ ܐܡܝܪܗ ܬܐܘܡܐ، ܬܐ ܡܬܘ ܐܝܕܘܟ ܫܘܦܐ ܕܒܣܡܪ̈ܐ، ܕܠܐ ܗܘܬ ܠܐ ܡܗܘܡܢܐ ܝܢܐ ܡܗܘܡܢܐ. ܚܫ ܠܗ ܚܙܐ ܠܗ ܟܘܪܚܐ ܕܡܪܢ ܗܘܡܢܐ. ܨܦܝܝ. ܐܢܐ ܟܠܗ ܚܙܝܐ ܠܢ. ܐܢܐ ܫܚܨܝܬ̈ܐ ܘܐܢܐ ܢܝܫܢܩ̈ܐ. ܐܕܝܐ ܡܨܚ ܐܡܪܚ، ܡܢ ܠܘܩܛ̈ܐ ܡܘܕܟܪܗ ܡܢ ܟܬܒܐ ܩܕܝܫܐ، ܡܢ ܠܘܩܛ̈ܐ ܕܦܝܫ ܠܗܘܢ ܡܘܕܟܪܐ ܠܬܫܥܝܬܐ ܕܐܗܐ ܦܪܟܐ، ܡܢ ܝܘܡܐ ܕܡܛܝܬܐ ܕܡܪܝ ܐܕܝ ܫܠܝܚܐ ܘܡܬܠܡܕܢ̈ܐ ܕܡܕܢܚܐ ܠܡܕܝܢܬܐ ܕܐܘܪܗܝ. ܚܡܝܢܐ ܕܐܗܐ ܢܝܫܢܩܐ، ܒܫܘܪܝܐ ܡܢ ܡܕܝܢܬܐ ܕܐܘܪܗܝ ܓܘ ܒܝܬ ܢܗܪܝܢ، ܗܠ ܫܢܬܐ ܕ944 ܐܝܟ ܕܐܡܝܪܢ، ܓܘ ܩܘܣܛܢܛܝܢܘܦܘܠܝܣ ܬܘܪܟܝܐ، ܗܠ ܫܢܬܐ ܕ1304 ܐܝܟ ܕܐܡܝܪܢ، ܘܡܢ ܒܬܪ ܗܕܐ ܓܘ ܝܘܪܘܦ، ܓܘ ܡܕܝܢܬܐ ܕܬܘܪܝܢ ܒܐܝܛܠܝܐ، ܗܠ ܫܢܬܐ ܕ1898، ܐܝܟ ܕܐܡܝܪܢ ܗܘ ܫܟܠܐ ܩܕܡܝܐ ܦܝܫ ܠܗ ܫܩܝܠܐ ܒܟܡܝܪܐ، ܐܝܟ ܡܣܦܝܢܘܬܐ، ܗܠ ܕܐܘܐ ܣܝܩܘܡܐ، ܐܝܟ ܡܣܦܝܢܘܬܐ ܘܗܝܡܢܘܬܐ ܘܒܚܙܝܬܐ، ܟܐ ܗܡܢܝ ܗܘܘ ܕܝܠܗ ܨܠܒܐ ܕܡܫܝܚܐ. ܟܐ ܗܡܢܝ ܗܘܘ. ܗܕܟܐ ܐܗܐ ܩܛܥܐ ܕܟܬܢ، ܐܢܝ ܐܡܝܪܗܘܢ ܩܕ ܐܗܐ ܩܛܥܐ ܕܟܬܢ ܝܠܗ ܗܘ ܕܝܘܣܦ ܡܢ ܪܡܬܐ ܙܒܢܗ، ܡܘܠܒܫ ܠܗ ܥܠ ܦܓܪܐ ܕܡܪܢ، ܟܘܪܚ ܠܗ ܦܓܪܐ ܕܡܪܢ، ܘܕܒܝ ܠܗ ܟܘܪܚܐ. ܡܢ ܣܝܩܘܡܐ ܕܡܛܝܐ ܝܠܗ ܡܕܝܢܬܐ ܕܬܘܪܝܢ ܒܐܝܛܠܝܐ، ܦܝܫܐ ܝܠܗ ܩܪܝܐ ܟܘܪܚܐ ܕܬܘܪܝܢ، the Shroud of Turin، كفن تورينو. ܐܝܢܐ ܩܪܝ ܗܘܐ ܠܗ ܨܠܡܐ ܕܐܘܪܗܝ، ܝܘܩܢܐ ܕܐܘܪܗܝ. ܐܝܢܐ ܦܪܩܬܐ ܕܕܪܐ ܕ20، ܐܗܐ ܡܣܦܝܢܘܬܐ، ܐܗܐ ܗܝܡܢܘܬܐ، ܦܝܫ ܠܗ ܡܫܘܪܪܬܐ ܝܢ ܡܓܘܫܡܢܬܐ ܒܝܘܠܦܢܐ ܘܬܟܢܘܠܘܓܝܐ ܕܩܢܝܐ ܠܗ ܒܪܢܫܐ. ܗܕܟܐ ܡܢ ܦܠܛܐ ܕܫܚܨܝܬ̈ܐ ܕܕܣܬܐ ܕ40 علماء ܚܙܝܐ ܠܢ ܒܫܢܬܐ ܕ1978، ܘܕܐܢܝ ܡܢ ܩܕܡ ܡܢܝܗܝ ܘܡܢ ܒܬܪ ܡܢܝܗܝ، ܒܣ ܗܕܐ ܝܢܐ ܕܐܗܐ ܦܪܟܐ ܝܠܗ ܟܘܪܚܐ ܕܡܫܝܚܐ. ܐܝܟ ܚܕ ܡܢ ܡܗܘܡܢ̈ܐ ܒܐܗܐ ܟܘܪܚܐ ܒܐܡܪܐ ܝܠܗ، ܕܐܠܗܐ ܫܒܝܩ ܠܗ ܠܒܪܢܫܐ ܕܡܛܐ ܠܗܕܟܐ ܕܪܓܐ ܥܠܝܐ ܕܝܘܠܦܢܐ ܡܬܛܘܪܢܘܬܐ ܕܗܘܢܐ، ܩܕ ܠܐ ܗܘܝ ܠܗ ܫܟܘܬܐ ܝܢ ܡܗܢܐ ܕܐܗܐ ܢܝܫܢܩܐ ܚܝܐ ܠܐ ܝܠܗ ܡܢ ܐܝܕܐ ܕܒܪܢܫܐ ܘܕܝܠܗ ܟܘܪܚܐ ܕܡܫܝܚܐ ܐܝܟ ܫܘܬܐ. ܐܚܢܢ ܗܠܐ ܡܫܡܘܥܐ ܝܘܚ ܚܙܚ ܕܐܟܝ ܝܢܐ ܒܚܫܒܐ ܩܕ ܬܘܪܟܐ ܕܡܫܝܚܐ ܝܠܗ. ܐܚܢܢ ܕܘܟܬܐ ܝܘܚ ܡܫܡܘܥܐ ܐܢܝ ܓܘ ܕܐܢܐ ܕܘܪܫܐ. ܐܚܢܢ ܗܘܡܢܐ ܝܘܚ. ܐܗܐ ܬܘܪܟܐ ܗܘܐ ܠܐ ܗܘܐ، ܐܚܢܢ ܗܘܡܢܐ ܝܘܚ ܒܡܫܝܚܐ ܕܠܐ ܚܙܝܐ. ܐܚܟܝ ܚܙܚ ܕܘܠܗ ܐܗܐ ܡܢܕܝ ܒܓܪܫܐ، ܝܥܢܝ ܚܕ ܡܢܕܝ ܫܘܬܐ ܝܠܗ ܩܕ ܩܪܒܢ ܠܝ ܡܫܝܚܝܘܬܐ. ܨܦܝܝ. ܐܝܐ ܚܙܝܬ علماء ܘܫܚܨܝܬ̈ܐ. ܕܥܪܚ ܠܣܗܕܘܬ̈ܐ ܥܠ ܫܪܪܐ ܕܨܠܡܐ ܒܙܒܢ̈ܐ ܦܪ̈ܝܫܐ ܕܬܫܥܝܬܐ. ܚܙܚ ܟܬܒ̈ܐ ܘܟܬܒ̈ܐ ܡܘ ܐܡܝܪܐ ܝܢܐ. ܒܗܝܒܝ ܝܘܢ ܩܕ ܠܐ ܣܩܕ ܠܘܟܘܢ. ܕܥܪܚ ܠܕܐܗܐ. ܣܗܕܘܬܐ ܥܠ ܫܪܪܐ ܕܨܠܡܐ ܒܙܒܢ̈ܐ ܦܪ̈ܝܫܐ ܕܬܫܥܝܬܐ. البراهين عبر التاريخ. ܡܢ ܣܘܓܝܬܐ ܕܦܪܟܣܝܣ ܕܩܕܝܫܐ ܬܐܘܡܐ، ܕܚܕ ܟܬܒܐ، The Acts of Saint Thomas، ܡܢ ܕܪܐ 3 ܝܢ 2 ܒܐܡܪܐ ܝܢܐ، ܐܝܬ ܚܕܟܡܐ ܓܪ̈ܓܐ ܕܒܪܡܙܐ ܝܢܐ ܐܝܟ ܕܐܢ ܡܫܝܚܐ ܒܚܙܝܐ ܠܨܠܡܗ ܥܠ ܬܘܪܟܗ ܒܐܡܪܐ ܝܠܗ. ܐܝ ܡܢ ܦܘܡܐ ܕܦܪܟܣܝܣ ܬܐܘܡܐ، ܠܐ ܝܠܗ ܡܫܝܚܐ ܒܐܡܪܗ، ܨܠܡܘܢܐ ܝܠܗ ܩܕ ܡܫܝܚܐ ܒܚܙܝܐ ܝܠܗ ܬܘܪܟܗ، ܒܐܡܪܐ ܝܠܗ ܚܙܐ ܠܝ ܠܨܠܡܝ ܥܠ ܬܘܪܟܝ، ܐܝܟ ܕܓܢܝ ܚܙܢܗ ܓܘ ܢܘܪܐ، ܒܚܙܝܐ ܝܘܢ ܓܢܝ ܡܢ ܬܪܘܝ ܦܬܘܬ̈ܐ، ܐܝܟ ܕܐܢ ܦܘܠܝܐ ܝܢܐ ܠܬܪܝ ܨܠܡ̈ܐ ܒܚܕܐ ܕܡܘܬܐ ܕܡܠܟܐ ܕܡܠܟ̈ܐ. ܚܕܐ ܣܗܕܘܬܐ ܐܚܪܬܐ ܡܢ ܐܓܪܬܐ ܕܡܪܝ ܝܫܘܥܝܗܒ، ܐܝܐ ܦܘܠܛܐ ܠܝ ܓܘ ܚܕ ܡܚܛܘܛܐ ܕܐܝܬܠܢ ܓܘ ܒܝܬ ܐܪ̈ܟܐ. ܕܗܘܐ ܠܗ ܫܢܬܐ 658 ܥܠ ܟܘܪܣܝܐ ܘܗܠ ܫܢܬܐ 620. ܒܐܡܪܐ ܝܠܗ ܓܘ ܚܕ ܦܣܘܩܐ ܡܢ ܕܐܗܐ ܟܬܒܐ. ܒܐܡܪܐ ܒܡܕܝܢܬܐ ܕܡܪܝܐ ܚܠܬܢܐ، ܒܡܕܝܢܬܐ ܕܐܠܗܢ، ܝܗܒܠܢ ܫܘܡܗܐ ܦܫܝܩܐ ܕܐܟܣܘܪܝܐ ܡܝܩܪܬܐ، ܗܢܐ ܘܕܝܢ ܒܐܬܪܐ ܩܕܝܫܐ ܕܠܐ ܡܢ ܟܠ ܣܘܦܐ ܕܬܒܝܠ، ܦܪܫ ܡܪܝܐ ܐܚ ܕܟܠ، ܡܥܒܕ ܬܪܘܢܘܣ ܩܕܝܫܐ ܕܨܠܡ ܦܪܨܘܦܐ ܣܓܝܕܐ ܡܬܚܙܝܢܘܬܐ ܡܫܒܚܬܐ. يعني إنه في البلد الذي اختاره الرب، الرب الكلي القدرة، من بين جميع أقاصي المعمورة، ليكون العرش الطاهر لصورة شخصية المسجود له ولتجسده الممجد. ܝܥܢܝ ܐܘܪܗܝ ܦܪܝܫܐ ܠܗ ܩܕ ܬܡܐ ܐܗܐ ܨܘܪܬܐ ܡܥܓܒܢܬܐ ܦܝܫܐ ܗܘܐ ܢܛܪܬܐ. ܐܙܠܚ ܠܚܕ ܟܪܘܙܘܬܐ ܕܦܦܐ ܣܬܝܦܢ ܬܠܝܬܝܐ ܡܢ ܕܪܐ ܕܬܡܢܝܐ. ܦܘܠܛܘܢܐ ܘܬܘܪܓܡܘܢ ܠEnglish، ܡܚܛܘܛܐ ܗܠܒܬ. ܒܐܡܪܐ ܝܠܗ ܐܗܐ ܝܠܗ ܡܨܥܝܐ ܒܝܠ ܐܠܗܐ ܘܒܪܢܫܐ، ܐܗܐ ܦܦܐ ܕܪܘܡܐ ܒܐܡܪܐ ܝܠܗ، ܡܢ ܕܪܐ ܕܬܡܢܝܐ، ܦܦܐ ܣܬܝܦܢ ܬܠܝܬܝܐ. ܐܗܐ ܡܨܥܝܐ ܒܐܡܪܐ، the study، ܝܥܢܝ دراسة، dismisses the results of the 1988 carbon 14 dating. ܝܥܢܝ ܣܚܣܝܬܐ، ܗܓܝܬܐ ܒܕܩܝܩ ܚܙܐ ܠܗܘܢ، ܐܡܝܪܗܘܢ ܩܕ مختبرات ܠܐ ܝܗܘܐ ܕܘܙ، ܣܒܒ ܦܪܟܐ ܠܐ ܝܗܘܐ أصلي. ܫܘܪܐ ܠܗܘܢ ܒܟܬܒܐ، مجلات ܘܐܚܪܢܐ ܘܐܚܪܢܐ، ܝܗܒܠܗ ܩܕ ܕܘܙ ܝܠܗ، ܐܗܐ ܡܢܕܝ ܓܠܛܐ ܝܗܘܐ، ܦܪܟܐ ܠܐ ܝܠܗ ܗܘ ܫܘܦܐ ܕܝܗܘܐ ܐܨܠܝܐ. ܐܕܝܐ ܦܪܩܬܐ ܝܠܗ. ܐܕܝܐ علماء ܝܢܐ ܫܘܪܝܐ ܒܬܪ ܕܦܪܩ ܠܗ. ܐܗܐ ܠܐ ܝܠܗ ܒܐܝܕ ܒܪܢܫܐ، ܝܠܗ ܡܢ ܕܪܐ ܩܕܡܝܐ، ܘܒܕܒܩܐ ܝܠܗ ܐܢܐ ܡܢܕܝܢ̈ܐ ܕܝܢܐ ܥܠ ܨܘܪܬܐ ܡܢ ܟܬܒܐ ܩܕܝܫܐ. ܒܐܡܪܐ ܝܢܐ ܚܙܚ ܐܗܐ ܨܘܪܬܐ ܕܐܟܝ ܝܠܗ ܛܒܥܬܐ ܠܕܐܗܐ ܦܪܟܐ. ܫܘܪܝܐ ܝܢܐ ܕܝ ܬܚܡܘܢܐ، ܟܠ ܚܕ ܝܗܒܠܗ ܝܠܗ ܬܚܡܢܬܐ ܕܓܢܗ، ܚܘܫ ܕܦܫܝ ܒܕܐܝܐ. ܚܕ ܒܐܡܪܐ ܝܠܗ لقد تكونت الصورة، ܐܝܟ ܒܚܙܝܐ ܝܘܚ ܠܐܟܐ، ܚܕ عالم، لقد تكونت الصورة نتيجة الموجة القصيرة الكهرومغناطيسية للأشعة فوق البنفسجية. ܒܐܡܪܐ ܡܢܝ ܚܘܫ ܐܢܝ ܦܫܩܝ ܡܢܕܝܢ̈ܐ. ܐܝܢܐ ܐܝܬ ܚܕ ܘܠܕܣ ܗܕܝܐ ܒܚܙܚ ܠܗ، ܒܐܡܪܐ ܝܠܗ ܐܘܦܢ ܗܘܐ ܐܘܐ ܩܛܥܐ ܡܢ ܟܘܪܟܐ، ܒܥܕܢܐ ܚܫܒܝ ܩܕ ܩܛܥܐ ܕܟܘܪܟܐ ܠܐ ܝܠܗ ܗܘ ܢܘܟܪܝܐ ܕܐܪܝܬܐ. ܐܡܝܪܗ ܐܝܢܐ بكتيريا ܒܥܒܪܬܐ ܕܥܕܢܐ ܥܒܝܕܬܐ ܝܠܗ ܚܕ طبقة بلاستيكية ܥܠܗ. ܐܢ ܚܡܛܬܐ ܕܗܝ مختبر ܠܐ ܝܢܐ ܡܛܝܐ ܠܦܪܟܐ ܒܓܢܗ. ܘܒܚܫܒܐ ܝܠܗ ܩܕ، ܝܥܢܝ، ܐܝܟ ܕܐܡܪܝ مادة من تتحول من حالة إلى أخرى تنتج طاقة. ܦܓܪܐ ܕܡܪܢ ܗܘܐ ܠܗ ܡܢ ܦܓܪܐ ܐܢܫܝܐ ܠܪܘܚܢܝܐ تحولت ܐܝܟ ܕܐܢܝ ܒܚܙܝܐ ܝܢܐ، ܗܝ طاقة تبعد الصورة، ܗܕܟܐ علماء ܒܚܙܝܐ ܝܢܐ. ܦܐ ܐܘܐ ܕܒܐܡܪܐ ܝܠܗ ܐܡܪܐ ܗܝ تحويل ܩܕ بكتيريا، ܐܢ ܫܘܦܦ̈ܐ ܕܩܬܠܐ ܒܦܓܪܐ ܝܗܒܠܗܘܢ ܫܚܝܢܘܬܐ، بكتيريا ܬܡܐ ܓܡܥ ܠܗ، ܦܠܛ ܠܗ ܐܗܐ ܨܘܪܬܐ ܐܢܐ ܫܘܦܦ̈ܐ. ܐܘܐ ܘܠܕܣ ܒܐܡܪܐ ܝܠܗ ܘܟܬܒ ܠܗ ܟܬܒܐ ܘܠܘܒܠ ܠܗ ܐܗܐ ܨܚܬܐ ܩܕܡܝܬܐ ܝܗܒܐ ܠܗ هدية ܩܐ ܦܦܐ ܡܪܝ ܝܘܚܢܢ ܬܪܝܢܐ، ܗܕܝܐ ܒܚܙܚ ܠܗ. ܐܡܪܐ ܝܠܗ قد تركت البكتيريا طبقة بيوبلاستيكية على المناطق التي لمست واحتكت بالجسم وأظهرت الصورة، أي حسب ܬܚܡܢܬܐ ܕعلماء. ܐܝܢܐ ܟܣ ܐܠܗܐ ܡܢܕܝ ܠܐ ܐܣܝ. ܗܐ ܟܬܢܐ ܕܩܘܪܬܐ، ܣܝܡܢ ܗܪܟܐ ܕܢܝܗܘܢ ܣܗܕܐ ܕܩܝܡܬܐ ܠܥܡܐ ܘܥܡܗ. ܨܦܝܝ. ܕܘܠܗ. ܐܗܐ عالم ܘܠܕܣ، ܐܝܐ ܒܟܬܗ ܝܠܗ، ܟܬܒܐ ܕܡܕܟܘܪܐ ܝܠܗ ܕܐܟܝ بكتيريا ܥܒܕ ܠܗ. ܐܢ ܚܙܝܬܘܢ ܠܕܐܝܐ ܗܡܙܡܬܐ ܕܐܗܐ، ܐܢ ܕܝܢܐ ܚܙܝ ܟܬܒ̈ܐ ܥܬܝܩ̈ܐ مخطوطات، ܕܝܠܗ ܦܬܐ ܕܓܠܕܐ ܪܡܬܐ ܐܚܟܝ ܘܪܩܐ ܩܕܡܝܐ، ܚܙܝܬܘܢ ܩܕܡܝܐ ܗܘܝ ܡܒܪܩܢ̈ܐ. ܐܒܘܢܐ ܒܠܟܐ ܝܬܘܢ ܚܙܝ. ܐܢ ܦܬܘܬ ܒܬܪ ܗܕܐ ܠܐ ܗܘܝ ܡܒܪܩܢ̈ܐ. ܣܒܒ بكتيريا تلعب دورها، ܝܥܢܝ تسوي فد طبقة بيوبلاستيكية ܡܒܪܩܢܬܐ. ܘܐܢܐ علماء ܝܢܐ. ܐܗܐ ܘܠܕܣ ܚܕ ܡܢܕܝ ܐܚܪܢܐ ܚܙܐ ܠܗ ܡܥܓܒܢܐ، ܚܕ ܣܗܕܘܬܐ ܐܚܪܬܐ. ܐܡܪܐ ܝܠܗ ܗܘ ܕܡܐ، ܐܡܪܝܬܘܢ ܛܦܝܬܐ ܕܕܡܐ، ܣܢܝܐ ܝܠܗ ܚܙܝ ܡܘܕܝ صنف ܝܠܗ دم، ܚܙܐ ܠܗ ܩܕ صنف الدم ܝܠܗ AB. ܐܡܪܐ ܩܕ ܐܘܐ نادر ܝܠܗ، ܐܝܢܐ ܐܘܐ ܕܦܝܫܐ ܗܘܐ ܚܙܝܐ ܐܗܐ صنف الدم ܪܒܐ شائع ܝܗܘܐ ܓܘ ܝܗܘܕܝ̈ܐ ܒܒܠܝ̈ܐ، ܐܘܐ ܐܡܪܗ ܝܠܗ. But it's more common in Babylonian Jews and Jews from the northern Palestine. ܘܡܢ ܝܗܘܕܝ̈ܐ ܕܓܪܒܝܐ ܕܦܠܣܛܝܢܐ. ܝܕܥܝܬܘܢ ܓܪܒܝܐ ܕܦܠܣܛܝܢܐ ܝܗܘܐ ܐܢܝ ܒܝܬ ܢܗܪ̈ܝܢܐ ܕܡܠܟ̈ܐ ܡܚܝ ܠܗܘܢ ܫܒܛ ܝܣܪܝܠ، ܡܘܝܐ ܠܗܘܢ ܓܘ ܒܝܬ ܢܗܪܝܢ، ܡܫܘܦܐ ܠܗܘܢ ܘܒܠܗܘܢ ܒܝܬ ܢܗܪ̈ܝܢܐ ܘܦܝܫ ܠܗܘܢ. ܥܒܪܬܐ ܕܫܢ̈ܐ ܗܘܐ ܠܗܘܢ ܬܘܕܝܬܐ ܝܗܘܕܝܬܐ، ܐܝܢܐ ܝܗܘܕܝ̈ܐ ܕܝܗܘܕ ܕܬܝܡܢܐ، جنوب، ܟܐ ܣܩܕܝ ܗܘܘ ܡܢܝܗܝ. ܩܐ ܗܕܟ ܚܙܚ ܓܘ ܟܬܒܐ ܩܕܝܫܐ، ܡܢ ܬܡܐ ܒܩܝܡ ܠܢ ܡܠܟܐ ܘܫܪܟܐ. ܐܝ ܠܐ ܥܒܪܚ ܐܘܐ ܚܕ موضوع ܐܚܪܢܐ. ܐܝܢܐ ܐܡܝܪܗ صنف الدم ܝܠܗ AB. ܗܠܒܬ ܥܕܢܐ ܕܝܗܒܢ ܗܘܐ ܠܗ محاضرة ܪܒܐ ܐܢܫ̈ܐ ܐܡܪܝ ܗܘܘ ܥܒܕ ܠܗ ܒܟܬܒܬܐ ܒܘܫ ܩܘܪܒܐ ܒܗܘܝܐ ܩܪܝܬܐ. ܐܗܐ ܟܬܒܐ ܡܢ ܕܐܢܝ ܡܘܕܥܢ̈ܐ ܓܡܥ ܠܝ ܒܥܪܒܝ ܘܕܐ ܠܝ ܒܚܕ ܦܨܠܐ ܦܫܝܛܐ ܩܕ ܟܠ ܚܕ ܩܪܝ ܠܗ. ܐܕܝܐ، ܐܢܐ ܝܢܐ ܟܬܒ̈ܐ ܕمصادر ܕܩܪܝܐ ܝܘܢ ܗܠ ܐܕܝܐ ܒܕܐܗܐ ܟܘܪܚܐ ܘܐܚܪ̈ܢܐ ܕܝܢ ܡܘܕܟܪܐ ܡܢ ܫܟܠ̈ܐ ܘܘܪܩ̈ܐ ܐܚܪ̈ܢܐ ܘمحاضرات ܐܚܪ̈ܢܐ. ܚܘܬܡܐ ܒܥܝܢ ܐܡܪܢ، ܗܕܟܐ ܫܠܝܚ̈ܐ ܕܡܪܢ ܩܘܒܠ ܠܗܘܢ ܪܘܚܐ ܕܩܘܕܫܐ ܡܗܕܝܢܐ ܓܘ ܡܕܝܢܬܐ ܕܐܘܪܫܠܡ ܒܝܘܡ ܦܢܛܩܘܣܛܐ. ܛܥܢ ܠܗܘܢ ܝܘܩܢܐ ܕܐܢܫܘܬܐ ܕܡܫܝܚܐ ܘܡܘܬܒ ܠܗܘܢ ܩܐ ܡܠܟܐ ܐܒܓܪ ܐܘܪܗܝܐ ܕܗܘܡܢ ܠܗ ܒܡܪܢ ܘܩܘܒܠ ܠܗ ܡܢܗ ܛܘܒܐ، ܘܦܝܫ ܠܗ ܡܒܘܣܡܐ ܡܢ ܡܪܥܐ، ܩܘܒܠ ܠܗ ܡܥܡܘܕܝܬܐ ܩܕܝܫܬܐ، ܘܐܢܝ ܫܠܝܚ̈ܐ ܩܕܝܫ̈ܐ، ܡܪܝ ܬܐܘܡܐ ܘܡܪܝ ܐܕܝ ܘܡܪܝ ܡܪܝ، ܛܘܒܢ̈ܐ ܡܬܠܡܕܢ̈ܐ ܕܡܕܢܚܐ، ܕܗܘܐ ܠܗܘܢ ܒܐܘܪܗܝ ܟܐܦܐ ܕܩܘܪܢܝܬܐ ܕܥܕܬܐ ܕܡܕܢܚܐ، ܘܡܛܟܣܢ̈ܐ ܩܘܕܫ̈ܐ ܕܪ̈ܙܐ، ܕܗܠ ܐܕܝܘܡ ܝܘܡܐ ܟܐ ܡܩܕܫܚ ܪ̈ܙܐ ܒܝܗܝ. ܕܐܟܝ ܬܐܘܡܐ ܫܠܝܚܐ، ܚܕ ܡܢ 12 ܬܠܡܝ̈ܕܐ، ܠܐ ܗܘܡܢ ܠܗ ܐܝܡܢ ܬܠܡܝ̈ܕܐ ܐܡܝܪܗܘܢ ܕܐܢܝ ܚܙܐ ܠܗܘܢ ܠܡܪܢ ܡܢ ܒܬܪ ܩܝܡܬܗ ܘܐܬܐ ܠܗ ܠܟܣܠܝܗܝ ܓܘ ܥܠܝܬܐ. ܐܡܝܪܗ ܬܐܘܡܐ: ܐܢ ܠܐ ܚܙܢ ܒܓܢܝ ܘܕܪܢ ܨܒܥܬܝ ܒܫܘܦܐ ܕܒܣܡܪ̈ܐ ܠܐ ܗܡܢܢ. ܘܐܝܡܢ ܕܚܙܐ ܠܗ ܠܡܪܢ ܓܘ ܥܠܝܬܐ، ܚܕܒܫܒܐ ܐܚܪܢܐ ܕܒܬܪ ܡܢܗ ܚܙܐ ܠܗ ܘܗܘܡܢ ܠܗ. ܗܕܟܐ ܐܗܐ ܟܘܪܚܐ ܩܕܝܫܐ ܝܠܗ ܢܝܫܢܩܐ ܕܫܘܦܦܐ ܕܒܣܡܪ̈ܐ ܩܐ ܕܐܢܝ ܠܐ ܗܡܢܢ̈ܐ. ܐܚܢܢ ܗܘܡܢܐ ܝܘܚ. ܗܘܐ ܟܘܪܚܐ ܠܐ ܗܘܐ، ܚܙܚ ܢܝܫܢܩܐ، ܦܪܩܬܐ ܝܠܗ. ܐܚܟܝ ܝܘܚ ܥܓܘܒܐ ܕܐܢܐ ܐܢܫ̈ܐ ܗܕܟܐ ܘܝܢܐ ܡܥܒܘܪܐ ܥܕܢܐ ܒܚܕ ܡܢܕܝ ܡܥܓܒܢܐ، ܚܘܫ ܚܙܝ. ܘܐܚܢܢ ܒܢܘܢ̈ܐ ܕܡܠܟ̈ܐ ܢܝܢܘܝ̈ܐ، ܗܘ ܕܐܠܗܐ ܫܡܝܥ ܠܗ ܒܥܘܬܝܗܝ ܓܘ ܢܝܢܘܐ ܡܕܝܢܬܐ، ܘܒܢܘܢ̈ܐ ܕܥܕܬܐ ܕܡܕܢܚܐ ܕܗܘܡܢ ܠܗܘܢ ܒܡܫܝܚܐ، ܘܐܚܢܢ ܠܐ ܚܙܝܘ. ܐܚܢܢ ܐܬܝܐ ܝܘܚ ܠܐܟܐ ܟܠ ܡܫܝܚܝ̈ܐ، ܠܐ ܚܙܝ ܠܡܫܝܚܐ ܐܝܢܐ ܗܘܡܢܐ ܝܘܚ ܒܝܗ. ܘܗܝܡܢܘܬܢ ܚܝܠܢܬܐ ܝܠܗ. ܒܐܡܪܐ ܝܘܚ ܕܐܢ ܐܗܐ ܢܝܫܢܩܐ ܫܪܝܪܐܝܬ ܝܠܗ ܟܘܪܚܐ ܕܡܪܢ، ܒܬ ܚܕܚ ܗܘܐ ܣܗܕܘܬܐ ܩܐ ܠܐ ܗܡܢܢ̈ܐ. ܘܐܢ ܐܗܐ ܠܐ ܝܠܗ ܟܘܪܚܐ ܕܡܪܢ، ܗܝܡܢܘܬܢ ܗܝܟ ܠܐ ܒܨܪܐ. ܣܒܒ ܐܢ ܐܗܐ ܠܐ ܝܠܗ، ܚܕ ܐܚܪܢܐ ܗܪ ܝܠܗ. إن هذا الكفن العجيب، الكفن المقدس لربنا، سيظل علامة حية يذكرنا بآلام المسيح وبمثابة آثار المسامير التي رآها توما فآمن، لأولئك الذين يساورهم الشك ليؤمنوا بأن يسوع المسيح قد تألم ومات وقام وهو حي إلى أبد الآبدين. ونحن أبناء قوم الذين استجاب الرب لصلواتهم وتضرعاتهم قبل أكثر من 27 قرنا في مدينة نينوى، الذين آمنوا بالمسيح دون أن يروه. نقول: إن كان هذا الثوب هو كفن المسيح حقا، فهذا مبعث فرح عظيم لنا، لأنه شاهدنا حي على قيامة المسيح. وإن لم يكن هذا الكفن الحقيقي المسيح، فإن ذلك لا يقلل أبدا من إيماننا، لأنه إن لم يكن هذا هو كفن يسوع الحقيقي، فلا بد أن يكون هناك آخر. ܐܝܟ ܟܬܒܐ ܩܕܝܫܐ ܒܐܡܪܐ ܝܠܗ، ܐܢܝ ܢܝܫܢܩ̈ܐ ܦܝܫܐ ܝܢܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܒܗܝܒܝ ܩܕ ܡܘܪܢ ܚܕܐ ܥܕܢܐ ܪܘܚܢܝܬܐ ܒܣܝܡܬܐ، ܘܗܝܡܢܘܬܢ ܐܝܐ ܝܠܗ، ܗܝܟ ܠܐ ܫܚܠܦܐ. ܡܠܘܢ ܒܪܩܐ، ܒܣܝܡܐ ܪܒܐ. ܗܘ ܕܐܝܬ ܠܗ ܒܘܩܪܐ ܡܨܐ ܒܩܪ ܒܘܬ ܕܐܗܐ ܡܠܘܐܐ. ܒܣܝܡܐ. ܠܐ، ܡܢܝ ܝܠܗ ܫܩܝܠܐ، ܝܐܡܪܝ ܩܕ ܡܪܝ ܥܕܝ، ܐܝܢܐ ܠܝܬ ܡܙܒܛ. ܐܝܢܐ ܦܝܫܐ ܝܘܚ ܚܙܝܐ ܩܐ ܗܠ ܫܢܬܐ 944. ܒܗܝܒܝ ܝܘܚ ܩܕ ܐܢ ܗܘܝ ܠܝ ܥܕܢܐ ܐܝܬ ܠܝ ܡܠܘܐܐ ܐܚܪܢܐ ܒܚܝܠܐ ܕܐܠܗܐ. ܐܝܟ ܡܫܝܚܝ̈ܐ ܡܕܢܚܝ̈ܐ، ܘܐܝܟ ܚܝܢ̈ܐ ܕܐܗܐ ܐܬܪܐ ܕܐܝܬܠܢ ܚܕ ܘܪܝܕܐ ܥܡܘܩܐ. ܐܝܬ ܡܢܕܝܢ̈ܐ ܐܚܪ̈ܢܐ ܩܕ ܦܪܝܫܐܝܬ ܩܐ ܕܐܢܝ ܕܓܪܘܣܐ ܝܢܐ جيل ܚܕܬܐ، ܩܕ ܝܕܥܝ ܫܒܘܩ ܡܢ ܗܝܡܢܘܬܐ ܐܚܢܢ ܡܢܝ ܝܘܚ، ܟܡܐ ܨܘܪܐ ܐܝܬܠܢ. ܣܒܒ ܚܕ ܐܢܫܐ ܐܢ ܕܥܒܪ ܕܝܗ ܠܐ ܝܕܥܝ ܠܗ، ܩܐܡ ܕܝܗ ܙܒܘܢ ܒܗܘܐ، ܕܥܬܝܕ ܕܝܗ ܪܒܐ ܙܒܘܢ ܒܗܘܐ. ܦܗܘܝ ܠܝ ܦܪܣܬܐ ܐܚܪܢܐ ܦܪܝܫܐܝܬ ܩܐ ܥܠܝܡ̈ܐ ܘܥܠܝܡܬ̈ܐ. ܣܒܒ ܐܝܡܢ ܕܒܕܪ ܡܚܙܘܝܢܐ ܐܢܐ ܘܐܝܬ ܠܝ ܡܠܘܐܐ ܐܚܪܢܐ ܒܘܬ ܥܘܡܪ̈ܢܐ ܥܬܝܩ̈ܐ، ܒܘܬ ܥܠܢ̈ܐ ܥܬܝܩ̈ܐ، ܪܕܘܦܝܐ ܕܐܗܐ ܡܠܬ ܚܙܝܬܐ ܝܠܗ، ܪܒܐ ܟܪܝ ܥܒܕܐ ܥܠ ܓܢܩܐ ܕܓܪܘܣܐ ܝܗܘܐ ܬܡܐ. ܒܚܝܠܐ ܕܐܠܗܐ ܗܘܝ ܠܢ ܦܪܣܬܐ ܡܚܙܚ ܠܘܟܘܢ ܡܢܕܝܢ̈ܐ ܐܚܪ̈ܢܐ. ܘܒܗܝܒܝ ܝܘܚ ܩܕ ܗܘܝ ܠܢ ܐܝܟ ܕܥܘܡܪ̈ܢܐ ܚܙܝܐ ܠܢ، ܕܘܟܢ̈ܐ ܐܚܪ̈ܢܐ ܗܘܝ ܠܢ ܚܕ ܫܘܬܐܣܐ ܥܠܝܡ̈ܐ ܘܥܠܝܡܬ̈ܐ، ܬܪܩܝ ܒܐܘܕܠܐ، ܗܝܓܗ ܟܬܒܐ ܩܕܝܫܐ، ܚܘܬ ܡܗܕܝܢܘܬܐ ܕܟܗܢܐ. ܟܠ ܡܢܕܝ ܕܗܘܐ ܥܠܢ ܪܕܘܦܝܐ ܕܝܢܐ ܒܗܘܝܐ ܓܘ ܐܬܪܐ، ܐܚܢܢ ܚܘܫ ܚܝܚ ܪܘܚܢܐܝܬ ܡܫܝܚܐ ܗܘ ܝܠܗ ܛܥܝܢܢ ܥܠ ܐܝܕܗ. ܐܝܟ ܕܒܕܪ ܒܐܡܪܐ ܝܢܐ ܕܐܟܝ ܝܬܘܢ ܒܚܝܐ؟ ܓܘ ܕܐܢܝ ܡܦܩܝܬ̈ܐ، ܓܘ ܕܐܢܝ ܩܛܠ̈ܐ، ܐܢܐ ܝܐܡܪܢ ܐܝܕܐ ܕܐܠܗܐ ܕܫܝܬܐ ܐܝܢ ܒܛܥܢܢ ܝܠܗ. ܫܒܩܐ ܝܠܗ ܩܕ ܚܝܚ ܘܗܘܚ ܥܡ ܐܗܘܠ، نتكيف مع هذا الجو. ܗܝܡܢܘܬܢ ܘܗܝܡܢܘܬܢ ܘܡܣܒܪܢܘܬܢ ܗܝ ܓܘܪܢ ܝܠܗ. ܐܠܗܐ ܦܪܩ ܠܢ ܟܠܗ ܚܘܙܕܓܐ ܒܚܝܠܐ ܕܐܠܗܐ. ܐܝܬ ܒܘܩܪ̈ܐ؟ ܟܠ ܕܐܝܬ ܠܗ ܒܘܩܪܐ ܡܪܡ ܐܝܕܗ. ܦܩܕ. ܡܨ ܡܝܬ ܠܗ ميكروفون. ܦܚܠܬܐ ܡܢ ܫܪܝܬܐ ܕܚܕܟܡܐ ܚܪܩܠܬܐ ܗܘܝ ܠܗ. ܒܣܝܡܐ ܪܒܐ. ܡܚܠܛܐ، ܐܢܐ ܐܡܪܢ ܡܒܝܘܢܐ ܐܘ ܟܘܪܐ ܚܕ ܗܪܕܪܝܐ ܝܢܐ ܕܝܗ ܒܫ ܡܫܝܚܐ. ܠܐ ܝܠܗ ܚܪܕܝܬܐ ܒܬܒܝܪ. ܚܪܕܝܬܐ ܚܕ ܡܢܕܝ ܝܠܗ ܡܒܝܘܢܐ ܗܕܟܐ ܐܝܬ ܠܗ ܒܘܫ مجسم ܝܠܗ ܒܘܫ ܐܝܟ ܡܒܝܘܢܐ. ܐܚܢܢ ܠܝܬܠܢ ܚܕ ܡܙܒܛܬܐ ܩܕ ܚܘܪܕܝܐ ܝܢܐ. ܟܬܒܐ ܡܙܒܛܬܐ ܝܠܗ ܒܐܡܪܐ ܝܘܣܦ ܡܢ ܪܡܬܐ ܫܩܠ ܠܗ ܘܚܘܪܕܝ ܠܗ ܦܓܪܐ ܕܡܪܢ. ܝܥܢܝ ܟܘܪܚܐ ܙܒܢ ܠܗ ܦܪܟܐ. ܠܐ ܐܡܝܪܗ ܡܘܩܪܛ ܠܗ ܥܒܕ ܠܗ ܐܝܟ ܚܪܕܝ ܠܗ ܦܓܪܐ. ܘܐܗܐ ܢܝܫܢܩܐ ܕܘܠܗ ܡܚܙܘܝܐ ܝܠܗ، ܡܢܕܪܫ ܐܢܐ ܒܕܝܪܢ ܠܐ ܐܡܪܚ ܩܕ ܗܐ ܐܗܐ ܝܠܗ. ܐܢܐ ܕܘܢܐ ܒܠܝܓܐ ܘܐܢܐ ܚܙܝܐ ܚܕ ܢܝܫܢܩܐ ܡܥܓܒܢܐ ܒܕܒܩܐ ܡܢ ܟܬܒܐ ܩܕܝܫܐ. ܐܝܢܐ ܐܝܟ ܕܡܚܙܘܝܐ ܝܠܗ ܒܐܡܪܐ ܙܒܢ ܠܗ ܩܛܥ ܕܟܬܢ ܘܟܘܪܚ ܠܗ ܠܡܪܢ. ܟܘܪܚܐ ܕܐܟܝ ܗܘܐ؟ ܦܪܟܐ ܝܠܗ ܚܪܕܝ ܠܗ. ܒܘܩܪ̈ܐ ܐܚܪ̈ܢܐ؟ ܒܝܢܐ. ܩܕ ܫܡܥܝ ܠܗ ܒܘܩܪܘܟ. ܐܚܢܢ ܫܡܝܥܐ ܝܘܚ سيدنا ܓܘܪܘܬܢ ܐܡܪܝ ܗܘܐ ܠܢ ܡܫܝܚܐ ܛܥܝܢܐ ܙܩܝܦܐ، ܝܥܢܝ ܙܩܝܦܐ ܕܝܗ ܡܝܣܩܐ ܠܕܓܠܬܐ. ܩܕܝܫܬܐ ܘܪܝܢܐ ܟܡ ܝܗܒܐ ܠܗ ܟܦܪܝܐ ܡܫܝܚܐ ܦܬܚ ܘܛܒܥ ܠܗ. ܗܝ ܡܝ ܝܠܗ صحة ܕܝܗ؟ ܐܝܬܢ ܫܒܘܩ ܡܢ ܕܐܢܝ. ܐܢܐ ܒܬ ܐܡܪܢܘܟ ܡܪܐ ܚܢܢ ܐܝܡܢ ܡܠܟܐ ܒܓܪ ܫܘܕܪܗ ܓܪܓ ܫܟܠܐ ܝܗܘܐ. ܐܡܪܐ ܒܐܝܘ ܓܗܐ ܐܝܡܢ ܕܚܙܐ ܠܗ ܩܐ ܡܫܝܚܐ ܓܘ ܒܝܬ ܓܡܠܝܐܝܠ، ܒܥܐ ܠܗ ܓܪܫ ܗܘܐ ܠܗ ܫܟܠܗ، ܡܪܢ ܝܕܥ ܠܗ، ܫܩܠ ܠܗ ܝܠܟܬܐ ܡܢ ܚܝܠ ܦܬܗ ܐܡܝܪܗ ܫܩܘܠ. ܫܒܘܩ ܡܢ ܕܗܘ ܕܐܡܝܪܘܟ، ܕܐܝܢ ܕܗܘ ܢܝܫܢܩܐ ܐܚܪܢܐ. ܐܝܬ ܚܕ ܩܛܥܐ ܕܦܪܟܐ ܕܝܗܘܐ ܚܘܬ ܝܠ ܦܬܐ ܕܡܪܢ، ܐܦ ܐܘܢ ܕܘܢܐ ܚܙܝܐ، ܝܠܗ ܓܘ ܡܘܕ ܐܬܪܐ ܚܙܝܐ ܝܢܐ، ܐܘܦ ܐܘܢ ܕܘܢܐ ܚܙܝܐ ܐܢܐ ܢܝܫܢܩ̈ܐ ܕܘܢܐ ܦܠܝܛܐ ܝܠܗ. ܐܝܢܐ ܐܚܢܢ ܕܘ ܒܚܙܝܐ ܐܗܐ ܦܪܟܐ ܕܘܠܗ ܓܘ ܬܘܪܝܢ، ܠܐ ܝܠܗ ܐܘ ܕܐܚܟܝ ܝܠܗ ܦܬܐ ܓܪܝܫܐ، ܗܘ ܠܗ ܒܚܙܝܐ ܟܠܗ ܩܘܡܬܐ. ܦܐ ܐܢܐ ܒܬ ܐܡܪܢ ܘܪܒܐ ܒܐܡܪܐ ܝܢܐ ܐܘܢ ܐܝܬ ܐܘܦ ܐܘܝܬ. ܐܝܢܐ ܗܘ ܕܘ ܒܚܙܝܐ ܩܡܝܢ ܗܘܐ ܠܗ ܓܘ ܬܘܪܝܢ، ܦܦܐ ܗܘ ܠܗ ܐܡܪܐ ܡܚܙܘ ܠܗ ܩܐ ܐܢܫ̈ܐ، ܟܠܗ ܩܘܡܬܐ ܝܠܗ. ܠܐ ܝܠܗ ܐܚܟܝ ܐܝ ܝܠܟܬܐ. ܗܐ، ܗܐ، ܦܬܐ. ܝܐ ܒܝܕܥܝܐ ܐܚܪܢܐ ܐܝܬ ܦܬܐ ܘܐܚܟܝ. ܐܝܢܐ ܐܝ ܝܠܗ ܟܠܗ، ܗܐ. ܠܐ ܚܫܒܝ، ܐܢܐ ܒܬ ܐܬܢ ܡܢ ܡܩܪܐ ܣܥܝܕ ܫܡܥܝܐ، ܩܡܘܕܝ ܡܩܡܬܐ ܚܫܒܝ ܗܘܐ ܠܗ ܝܠܟܬܐ ܝܠܗ ܐܘ ܕܡܪܢ ܡܚܘܝ ܠܦܬܗ؟ ܣܒܒ ܐܝܡܢ ܛܝܦܝ ܗܘܐ ܠܗ ܐܚܟܝ ܦܬܐ ܡܒܝܢܐ ܗܘܐ. ܩܕ ܚܫܒܝ ܐܝ ܝܠܟܬܐ ܝܠܗ ܐܚܟܝ ܐܘܢ ܝܠܗ. ܫܩܠ ܠܗ ܡܪܢ ܡܘܬܒ ܠܗ ܦܬܗ. ܐܝܢܐ ܒܬܪ ܕܝܠܗ ܒܐܬܝܐ ܠܬܘܪܝܢ، ܦܬܚܐ ܝܢܐ ܟܠܗ ܒܚܙܝܐ ܝܢܐ ܗܘܐ ܠܗ ܩܘܡܬܐ ܡܢ ܒܬܪ ܚܨܐ ܡܢ ܦܬܐ. ܘܐ ܫܟܠܐ ܝܢܐ ܓܪܝܫܐ ܒܐܝܕܐ. علماء ܐܡܪܘܢ. ܒܘܩܪ̈ܐ ܐܚܪ̈ܢܐ؟ ܒܝܢܐ. ܦܩܕ، ܫܕܪܟ. ܟܣܝܐ ܒܣܝܡܐ ܩܐ ܕܐܗܐ ܡܢܒܥ، ܝܥܢܝ، ܓܘ ܙܥܘܪܬܐ ܒܬ ܐܢܝ ܫܢ̈ܐ ܓܘܪܐ. ܒܣܝܡܐ ܩܬܘܟ. ܡܢ ܥܘܡܪܢ، ܝܥܢܝ، ܡܨܚ ܐܡܪܚ ܩܕ ܒܕܘ ܫܡܝܥ ܠܢ ܘܚܙܐ ܠܢ، ܝܥܢܝ، حقيقة ܚܕ ܡܢܕܝ ܚܕܬܐ، ܝܥܢܝ، طبعا ܐܢ ܡܬܝܘܚ معلومات ܕܝܢ ܐܝܬܠܢ، ܝܥܢܝ، ܗܘܝܬ ܒܣܝܡܐ ܪܒܐ ܪܒܐ. ܒܣ ܒܥܝܢ ܒܩܪܢ، ܟܣܝ، ܗܠ ܦܦܐ ܘܐܢܫ̈ܐ ܚܘܪܕܩܢ̈ܐ ܘܡܛܪܢ̈ܐ، ܝܢ ܐܢܫ̈ܐ ܕܥܕܬܐ، ܝܥܢܝ، ܗܠ ܐܝܬܠܗܘܢ قناعة ܒܕܐܗܐ ܡܢܕܝ؟ لأن ܗܕܟܐ ܒܩܪܝܐ ܝܘܚ ܐܕܝܐ ܩܕ ܡܠܐ ܐܢ ܐܗܐ ܠܐ ܝܠܗ shroud، ܝܥܢܝ، ܐܗܐ كفن، ܐܝܢܐ ܐܝܬ ܐܚܪܢܐ ܕܝܗ، ܝܥܢܝ. ܐܗܐ مستوعبيها، ܝܥܢܝ، ܐܢܝ ܐܢܫ̈ܐ ܓܘܪ̈ܐ، ܝܢ ܡܛܪܢ̈ܐ، ܝܢ ܦܦܐ، مستوعبين ܩܕ إنه ܐܗܐ ܡܢܕܝ ܝܠܗ فعلا، ܝܥܢܝ، قريب إلى الحقيقة، ܝܥܢܝ، ܐܝܐ ܚܕ ܪܒܝ. ܐܘ ܡܚܠܝܬܐ، ܐܘ ܒܘܩܪܐ ܝܠܗ. ܐܘ ܒܘܩܪܐ ܝܠܗ. Okay، ܓܘܘܒܢ ܩܐ ܕܐܗܐ. ܫܡܥ ܠܘܟܘܢ ܦܦܐ ܝܘܚܢܢ ܬܪܝܢܐ ܡܘ ܐܡܝܪܗ؟ ܘܕܬܪܝ ܦܦܐ ܕܐܕܝܐ ܐܡܪܐ ܝܠܗ ܡܚܙܚ ܠܗ ܩܐ ܐܢܫ̈ܐ. ܐܢ ܝܗܘܐ ܚܕ ܡܢܕܝ ܩܕ ܠܝܬ ܠܗܘܢ ܗܝ قناعة ܕܐܡܪܐ ܝܘܬ، ܩܕ علمية ثبت ܠܗ، ܕܐܡܪ ܠܗ ܠܐ ܩܡ ܝܬܘܢ ܡܚܙܝܐ، ܗܠܐ ܡܚܙܚ ܡܘܕܝ ܝܠܗ. ܝܥܢܝ ܐܢܐ ܐܡܪܢ ܚܕ ܡܢܕܝ، ܒܠܟܐ ܐܢ ܐܡܪܚ، ܒܠܟܐ ܕܠܐ ܝܢܐ ܗܡܘܢܐ ܩܕ ܐܘܐ ܓܘ ܐܡܐ، ܐܝܢܐ ܕܘܠܗ ܚܕ ܢܝܫܢܩܐ ܡܥܓܒܢܐ ܠܐ ܝܠܗ ܒܐܝܕܐ ܕܒܪܢܫܐ. ܘܐܝܬ ܠܗ ܨܘܪܐ ܒܡܫܝܚܐ. ܝܥܢܝ ܨܦܝܝ، ܡܩܘܝܐ ܝܠܗ ܡܫܝܚܝܘܬܐ. ܐܘܦ ܠܐ ܝܠܗ ܐܘܢ. ܝܥܢܝ ܐܝܬ ܒܘܠܓܢܐ. ܘܠܐ ܝܠܗ ܡܢ ܐܝܕܐ ܕܒܪܢܫܐ. أهم شيء ليس من عمل رسام. ܦܪܩ ܠܗ. ܘܐܢ ܡܢܕܝܢ̈ܐ ܕܚܙܝܐ ܝܢܐ ܐܠܗ ܒܕܒܩܐ ܝܢܐ ܒܟܬܒܐ ܩܕܝܫܐ. ܦܐ ܗܘܝܢ ܥܓܘܒܐ. ܐܡܪܐ ܐܘ ܕܐܟܝ ܝܠܗ. ܦܩܕ ܒܘܩܪܐ. ܟܣܝ ܒܘܩܪܐ ܕܬܪܝ ܝܠܗ، ܝܥܢܝ، إنه هل ܐܝܬ موافقة، ܝܥܢܝ، ܩܐ ܥܘܡܪ̈ܢܐ ܐܚܪ̈ܢܐ، ܝܢ ܐܢܫ̈ܐ ܐܚܪ̈ܢܐ، ܝܢ ܥܕܬܢ̈ܐ ܐܚܪ̈ܢܐ، إنه استنساخ ܥܒܕܝ طبق الأصل، ܐܗܐ ܫܟܠܐ ܡܨܝ ܡܚܙܝ ܠܗ ܩܐ ܐܢܫ̈ܐ ܓܘ ܥܘܡܪ̈ܢܐ، ܠܐ ܐܘ أصلي، ܝܥܢܝ، ܒܣ ܗܠ إنه ܦܐܫ ܐܗܐ shroud ܓܘ ܬܘܪܝܢ. ܝܐ، ܘܐܝܕܢ ܓܪܝܫܐ ܝܢܐ ܒكاميرا، كاميرا ܕܝܗ ܪܒܐ ܨܦܝܝ. ܝܥܢܝ ܚܙܝܬ ܕܐܡܪܬ ܐܘ أصلي ܝܠܗ. ܘܓܘ ܕܐܘܐ website، موقع ܕܐܘܐ Barry Schwartz، ܐܝܬ ܠܗ. ܐܕܝܘܡ ܐܢܐ ܦܠܛܬ، ܝܥܢܝ ܚܙܝܬ ܕܐܡܪܬ ܐܘܐ أصلي ܝܠܗ. ܝܕܥܬ ܗܕܝܐ ܐܢ أجهزة ܗܕܝܐ ܪܒܐ ܣܢܝܐ ܝܢܐ. ܥܒܝܕܐ نسخ ܒܓܪܫܬܐ، ܠܐ ܙܩܘܪܐ ܡܢܕܪܫ ܥܒܕܐ. ܫܟܠܐ ܓܪܫܐ ܝܢܐ، ܛܒܥܐ ܝܢܐ ܠܦܪܟܐ، ܕܐܡܪܬ ܗܪ ܐܘܢ ܝܠܗ. ܐܝܬ، ܐܢܐ ܐܝܬ ܠܝ ܓܘ ܒܓܕܕ. ܪܒܐ ܒܣܝܡܐ ܟܣܝ ܕܐܝ ܝܘܠܦܢܐ. ܒܣܝܡܐ. ܒܣ، ܣܡܚܝܬܘܢ ܠܝ إضافة ܒܘܠܝ. ولو محاضرة ܪܒܐ كبيرة، دراسات أخرى اللي تكفل. الإنسان الشرقي ܕܐܟܝ ܝܠܗ. ܚܙܐ ܠܘܟܘܢ ܒܘܩܐ ܝܪܝܟܐ، ܚܙܐ ܠܘܟܘܢ جبين عريض، خلاص. ܚܙܐ ܠܘܟܘܢ ܕܩܢܐ ܝܪܝܟܐ، ܝܥܢܝ، ܙܢܩܐ. شرقي. ܚܙܐ ܠܘܟܘܢ، شرقي، ܨܘܒܬܐ ܝܪܝܟܐ ضعيف. ܟܠܗ ܝܥܢܝ دراسات ܥܒܝܕܐ ܝܠܗ من الكفن. ܒܚܙܝܬܘܢ رنگ، لون الأسمر. ܟܠܗ ܐܢܝ ܒܬ ܠܗܝ ܡܢ ܕܐܢܝ كفن ܡܢܕܝܢ̈ܐ ܐܚܪ̈ܢܐ. ܒܚܙܝܬܘܢ ܬܟܪܡ ܐܩܠܬܐ، ܡܢ ܪܚܫܐ، ܟܐ ܦܬܝܐ عريض ܦܝܫܝ. ܐܝ طبعا طابع الشرقي الفلسطيني. ܟܠ ܐܢܝ دراسات ܘܚܕܬ كتب ܥܒܝܕܐ ܝܠܗ، ܡܛܝܐ ܝܠܗ القناعة كليا، ܠܐ ܬܚܡܢܬ ܟܣܝ. ܗܡ ܐܝܬ معارضين، طبعا معارضين ܡܢܝ ܝܠܗ؟ ܐܢܝ ܠܐ ܒܝ ܡܗܝܡܢܝ ܓܘ ܡܫܝܚܐ. ܐܢܝ ܓܘܪܒ ܠܗܘܢ ܡܚܕܝ ܗܘܐ ܠܗ. ܒܣ ܒܝܢܘܟ معلومات أخرى، بالستينات الاتحاد السوفيتي، أجهزة علمية، التقاط ܥܒܕ ܠܗ صوت ܩܠܐ ܕܡܫܝܚܐ. ܩܠܐ، ܝܥܢܝ ܩܠܐ ܕܒܬ ܝܠܗ ܙܠܐ ܓܘ ܦܘܚܐ. ܫܡܥܬ، ܪܫ ܓܦܐ ܫܡܥܬ ܩܠܐ ܐܠܗ، فلان، ܗܐ؟ ܩܠܐ، ܒܣ ܫܡܥܬ ܩܠܐ. ܦܐܝܬ ܩܠܐ، التقاط ܥܒܕ ܠܗ أجهزة سوفيتية، ܟܘܕ ܙܠܐ ܓܢܗ ܦܘܠܛܐ حقيقة، ܩܠܐ ܕܡܫܝܚܐ، خاصة تطويبات، ܦܩܡ ܡܢܥܝ ܠܗ ܐܢܝ أجهزة ܬܠܬܐ، ܩܡ ܡܢܥܝ ܠܗ ܐܢܝ علماء، ܩܕ ܓܘ ܕܐܢܝ أجهزة. فطبعا، ܡܩܕ ܐܝܬܢ مؤيدين ܡܗܘܝܡܢ̈ܐ، ܗܡ ܐܝܬܢ معارضين. ܡܩܠܐ، ܠܐ ܫܡܥ معارضين، ܐܝܟ ܒܝܢ ܟܣܝ، ܗܘ ܟܦܢ، ܗܘ ܟܦܢ، ܐܝܟ ܡܗܘܝܡܢ̈ܐ ܝܘܚ. خلاص. ܠܐ، ܐܝܟ ܡܠܚ ܒܕܗܘ ܡܢܕܝ. ܦܐܟܢ ܡܗܘܝܡܢ̈ܐ، ܠܐ ܚܙܐ ܠܗ ܡܗܘܝܡܢ̈ܐ. ܛܘܠ ܐܢܝ ܠܐ ܚܙܐ ܠܗ. ܠܐ ܝܠܗ بحاجة لبراهين علمية. ܝܥܢܝ ܐܒܘܢܐ، ܐܢ ܬܡܐ العلماء ܡܕܪܣ ܠܗ ܠܐ ܐܘܐ ܠܐ ܝܠܗ حقيقة. ܩܕ ܠܝܬ. ܐܝܢܐ ܗܘ ܠܐ ܒܠܝܓܐ. ܐܡܪܐ ܐܟܐ ܢܝܫܢܩܐ ܕܡܫܝܚܝܘܬܐ ܝܠܗ. ܝܥܢܝ ܕܝ ܒܓܪܫܐ ܝܢܐ ܩܐ ܡܫܝܚܝܘܬܐ. ܚܕ نقطة ܥܒܪ ܡܢܝ ܡܚܠܝܬܐ ܐܒܘܢܐ ܒܠܟܐ ܠܝܬ ܦܪܝܩܐ. ܐܝܡܢ ܕܐܡܪܢ ܒܣܡܪܐ ܚܙܐ ܠܗܘܢ علماء ܡܢ ܕܗܝ ܨܘܪܬܐ ܕܗܘ ܠܬܘܪܟ ܠܕܗܘ ܦܪܟܐ. ܒܣܡܪܐ ܠܐ ܠܐܟܐ ܐܝܟ ܕܚܙܝܬܘܢ ܠܓܘ ܪܒܐ ܨܘܪ̈ܝܬܐ. ܠܐܟܐ. ܐܢܐ ܦܫܘܩܐ ܝܢܐ، ܐܡܪܐ ܐܢ ܗܘܐ ܡܚܝܐ ܠܐܟܐ، ܦܓܪܐ ܕܒܪܢܫܐ ܝܩܘܪܐ ܝܠܗ، ܒܣܡܪܐ ܒܨܪܬ ܗܘܐ ܠܗ ܐܘ ܒܣܪܐ ܒܨܠܝ ܗܘܐ ܦܓܪܐ. ܐܝܢܐ ܝܗܘܕܝ̈ܐ ܪ̈ܗܘܡܝܐ ܐܝܡܢ ܕܡܚܝ ܠܗܘܢ ܠܐܟܐ ܠܐ ܝܗܘܐ ܩܐ ܒܕܐܢܝ، ܐܝܢܐ ܩܐ ܒܕܐܢܝ ܝܗܘܐ ܡܚܠܝܬܐ ܩܕ ܦܓܪܐ، ܐܝܢܐ ܠܐܟܐ ܡܚܝ ܠܗܘܢ. ܐܝܢܐ ܐܢ ܡܕܘܩܚ ܠܢ ܟܬܒܐ ܩܕܝܫܐ ܩܕ ܓܪܡܐ ܠܐ ܦܐܫ ܫܡܝܛܐ ܒܝܗ، ܢܒܝܘܬܐ ܝܗܘܐ. ܩܡܘܕܝ ܐܝܡܢ ܕܐܬܐ ܠܗܘܢ ܩܕ ܫܡܛܝ ܗܘܘ ܠܗ ܫܚܬ ܐܩܠܗ، ܐܝܢܐ ܣܘܦܝܐ ܠܗ ܓܢܗ، ܠܐ ܫܡܛ ܠܗ ܓܪܡܐ. ܢܒܝܘܬܐ ܓܪܡܐ ܠܐ ܦܐܫ ܫܡܝܛܐ ܒܝܗ. ܦܐܪܐ ܕܐܠܗܐ ܓܪܡܐ ܠܐ ܦܐܫ ܫܡܝܛܐ ܒܝܗ. ܐܘܦ ܠܐܟܐ، ܐܢ ܗܘܐ ܡܚܝܐ ܒܣܡܪܐ ܠܐܟܐ، ممكن ܩܝܬ ܗܘܐ ܚܕ ܡܢ ܕܐܢܝ ܓܪܡܐ ܫܡܛ ܗܘܐ ܠܗ. ܐܝܢܐ ܠܐܟܐ ܠܐ ܐܝܬܢ ܐܢ علماء ܡܚܙܘܝܐ ܝܢܐ. ܚܙܝܐ ܠܘܟܘܢ ܗܝ ܨܘܪܬܐ. ܐܝܡܢ ܕܠܐܟܐ ܡܚܝ ܐܢܐ أوتوماتيكيا ܒܝܗܒܝ مجال ܩܐ ܒܣܡܪܐ. ܦܠ ܩܝܬ ܠܩܝܣܐ. ܗܠܒܬ ܐܢܝ ܕܥܒܕ ܠܗܘܢ ܠܐ ܝܗܘܐ ܩܐ ܒܘܬ ܚܛܪ ܢܒܝܘܬܐ ܬܡܡܐ ܗܘܐ. ܐܢܝ ܩܕ ܦܓܪܐ ܠܐ ܨܠܝ ܗܘܐ. ܢܒܝܘܬܐ ܩܐ ܓܢܗ ܘܐܢܝ ܩܐ ܓܢܗ. ܩܐ ܗܕܐ ܨܘܪ̈ܝܬܐ ܕܝܢܐ ܒܣܡܪܐ ܠܐܟܐ، ܐܢܝ ܨܠܡܘܢܐ ܝܢܐ ܕܘܙ ܠܐܟܐ ܝܠܗ. ܦܩܕ ܐܚܪܢܐ. ܒܣܝܡܐ ܪܒܐ. ܒܘܩܪ̈ܐ ܐܚܪ̈ܢܐ؟ ܠܐ ܒܠ microphone. ܩܐ ܕܩܝܡܘܣ. ܟܠܝ ܟܠܝ ܚܕܐ ܩܕ ܫܡܥܚ. ܗܐ، ܓܘ ܐܘܪܗܝ. ܗܠ ܫܢܬܐ 944. ܐܚܪܢܐ ܐܡܪܝ ܐܘܐ ܒܘܩܪܐ ܡܥܓܒܢܐ ܝܠܗ، ܕܐܟܝ ܥܒܕ ܠܗ، ܐܝܢܐ ܩܕܡܝܬܐ ܐܡܪܚ ܗܘܐ ܠܗ، ܝܥܢܝ قضاء وقدر ܝܗܘܐ ܩܕ ܠܗ ܒܝܬܐ ܓܘ ܦܪܢܣܐ، ܘܨܠܐ ܠܗ ܢܘܪܐ ܥܠ ܕܗܘ صندوق ܕܣܐܡܐ ܘܨܠܐ ܠܗ ܩܛܣܐ. ܐܝܢܐ ܓܘ كاتدرائية ܕܝܘܚܢܢ ܡܥܡܕܢܐ ܓܘ ܬܘܪܝܢ، ܢܛܝܪܐ ܒܕܗܘ ܦܨܠܐ ܘܢܘܪܐ ܒܐܬܝܐ؟ ܓܘܘܒ ܠܝܬ، ܐܝܢܐ ܐܚܪܢܐ ܟܠ ܚܕ ܨܠܡܢ. ܐܢ ܠܝܬܢ ܒܘܩܪ̈ܐ ܐܚܪ̈ܢܐ ܝܬܘܢ ܒܣܝܡ̈ܐ ܪܒܐ. ܐܝܬ ܠܘܟ ܒܘܩܪܐ؟ ܐܢ ܠܝܬܢ ܒܘܩܪ̈ܐ ܝܬܘܢ ܒܣܝܡ̈ܐ ܩܐ ܐܬܝܬܘܟܘܢ. ܐܟܐ ܦܪܣܬ ܝܘ ܫܒܘܩ ܕܐܗܐ ܡܠܘܐܐ، ܐܝܟ ܕܐܡܝܪܝ ܗܝܡܢܘܬܢ ܦܝܫܐ ܝܠܗ ܗܘܐ ܠܗ ܚܕ ܦܪܣܬ ܝܘ ܥܡ ܚܙܚ ܠܗ ܡܢ ܩܘܪܒܐ، ܩܠܣܝ ܟܗܢ̈ܐ ܘܟܠܘܟܘܢ ܡܗܘܡܢ̈ܐ. ܐܠܗܐ ܝܗܒܠܢ ܦܪܣܬ ܐܚܪܢܐ ܕܚܙܚ ܠܘܟܘܢ. ܝܬܘܢ ܒܣܝܡ̈ܐ ܩܐ ܐܬܝܬܘܟܘܢ.